ܫܠܡܐ ܠܟܠܟܘܢ ܣܘܪ̈ܝܝܐ، ܫܝܢܐ ܐܚܝ ܓܒܪܐ. ܫܠܡܐ ܠܟܠܟܘܢ ܣܘܪ̈ܝܝܐ، ܫܝܢܐ ܐܚܝ ܓܒܪܐ. ܐܡ ܫܝܠܢ̈ܐ ܕܐܡܬܐ ܒܟܠܗ ܐܬܪ̈ܐ ܢܘܟܪ̈ܝܐ. ܐܡ ܫܝܠܢ̈ܐ ܕܐܡܬܐ ܒܟܠܗ ܐܬܪ̈ܐ ܢܘܟܪ̈ܝܐ. ܐܝ ܚܕܝܕܘܬܐ ܕܥܡܐ ܠܬܝܘ ܡܨܝܪܬܐ ܒܐܫܛܐ ܣܝܕܐ ܡܩܐ ܪܒܐ ܢܐ ܐܘ ܡܩܐ ܢܥܝܡܐ ܢܐ. ܠܬܝܘ ܡܨܝܪܬܐ ܕܢܐ. ܒܠܐ ܡܨܝܪܬܐ ܝܘ ܡܩܝܣ ܐܝܩܪܐ ܟܒܐ ܠܐ ܦܪܨܘܦܐ ܕܐ. ܡܩܝܣ ܐܝܩܪܐ ܟܒܐ ܠܐ ܦܪܨܘܦܐ ܕܐ. ܡܘܡܬܠܢܐ ܐܚܢܢ̈ܐ ܐܚܘܬܐ ܟܡܢܟܘ ܒܫܝܢܐ ܒܫܠܡܐ ܘܪܡܫܐ ܒܪܝܟܐ ܠܝ ܬܚܪܣܬܐ ܕܢ ܝܪܬܘܬܐ ܕܥܡܐ ܗܪܟܐ ܡܢ ܐܠܡܢܝܐ ܡܘ ܣܬܘܕܝܘ ܕܟܘܬܣܠܘ، ܟܡܢܟܘ ܒܫܝܢܐ ܒܫܠܡܐ. ܚܕܝܕܘܬܐ ܠܥܡܐ ܕܠܐ ܗܘܐ ܦܘܠܚܢܐ ܠܝܬܐ. ܐܘ ܦܘܠܚܢܐ ܝܘ ܐܘ ܩܠܝܕܐ ܕܟܦܬܚ ܐܬܪܥܐ ܠܡܣܬܩܒܠ ܕܐܘ ܥܡܐ. ܐܚܢܐ ܟܕ ܥܡܐ ܣܘܪܝܝܐ، ܘܠܐ ܠܝܬܠܢ ܐܬܪܐ ܟܬܝܘ ܒܐܝܕܝܢܐ، ܒܣ ܟܬܠܢ ܓܠܒܐ ܙܒܥܘܬܐ ܕܟܠܙܡ ܐܚܢܐ ܕܗܘܝܠܢ ܡܪܐ ܕܡܚܕܝܢܐ ܥܠܝܗ. ܐܚܢܐ ܟܕ ܥܡܐ ܣܘܪܝܝܐ ܟܬܠܢ ܬܘܕܝܬܐ. ܐܚܢܐ ܟܕ ܥܡܐ ܣܘܪܝܝܐ ܟܬܠܢ ܠܫܢܐ، ܟܬܠܢ ܡܪܕܘܬܐ، ܟܬܠܢ ܐܡܬܐ، ܟܬܠܢ ܗܝܘܬܐ ܐܚܢܐ ܕܟܠܙܡ ܡܚܕܝܢܐ ܕܗܘܝܠܢ ܡܪܐ. ܗܬܐ ܟܝܘ ܘܠܝܬܐ ܠܫܢܝܢܐ ܟܕ ܥܡܐ ܣܘܪܝܝܐ ܠܟܠ ܦܪܨܘܦܐ، ܟܠ ܐܚܘܢܐ، ܠܟܠ ܚܘܬܐ ܕܐܘ ܥܡܐ ܕܢ، ܕܐܘ ܥܡܐ ܣܘܪܝܝܐ. ܐܚܢܐ ܠܐ ܟܒܥܝܢܐ ܕܦܫܪܝܢܐ ܒܝܢܐ ܕܥܡܐ ܢܘܟܪܝܐ. ܐܚܢܐ ܟܠܙܡ ܕܗܘܝܢܐ ܠܡܝ ܕܢܐ ܓܠܒܐ ܡܪܐ. ܐܚܢܐ ܠܐ ܟܒܥܝܢܐ ܕܗܘܝܢܐ ܟܕ ܐܘ ܒܪܒܪܝܐ ܐܡܝܪܘܐ ܠܗ ܡܬܠܐ، ܐܡܪ: ܐܝ ܓܡܝܐ ܒܘ ܒܚܪ ܡܦܝܬܐ ܐܙܐ، ܟܡܒܝܚ ܐܘ ܫܘܦ ܒܬܪܣܢܐ. ܠܐ. ܐܚܢܐ ܩܒܝܢܐ ܦܝܫܝܢܐ، ܐܚܢܐ ܩܒܝܢܐ ܡܚܕܝܢܐ ܥܠ ܝܪܬܘܬܐ ܕܢ، ܥܠ ܝܪܬܘ ܣܘܪܝܝܘܬܐ، ܘܢܫܢ ܩܕܪܝܢܐ ܘܡܝܕܢܐ ܡܛܝܢܐ ܠܘ ܢܝܫܐ ܕܢ، ܟܠܙܡ ܦܘܠܚܢܐ. ܬܘܕܝ ܠܡܪܝܐ، ܬܘܕܝ ܠܡܪܝܐ ܕܟܬܠܢ ܦܪܨܘܦܐ ܥܠܝܡܐ ܒܝܢܐ ܕܐܘ ܥܡܐ ܕܢ ܕܟܦܠܚܝ ܠܘ ܡܝܕܢܐ. ܟܬܥܒܝ ܒܠܠܝܐ ܒܝܡܡܐ ܘܟܦܠܚܝ ܠܢܝܫܐ ܕܢ، ܠܝ ܝܪܬܘܬܐ ܕܢ، ܠܝ ܚܕܝܕܘܬܐ ܕܐܘ ܥܡܐ ܣܘܪܝܝܐ. ܘܡܘܚܢܝ ܥܠ ܐܘ ܦܘܠܚܢܢܐ ܐܕܝܘܡ ܡܣܢܐ ܟܡܫܓܠܝܢܐ ܥܡ ܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܟܬܝܘ ܐܝ ܫܡܣܝܐ، ܐܝ ܕܒܪܢܘܬܐ ܕܐܘ ܥܡܐ ܣܘܪܝܝܐ. ܘܟܠ ܥܡܐ ܟܙܡܠܗ ܣܢܐ ܕܒܪܢܐ، ܘܚܘܝܕܐ ܣܢܐ ܟܬܠܗ ܕܒܪܢܐ، ܘܐܕܝܘܡ ܓܕܘ ܥܡܝ ܐܘ ܕܒܪܢܐ ܕܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܐܘ ܡܝܩܪܐ ܓܘܢܝ ܡܣܘ ܟܬܝܘ ܐܕܝܘܡ ܥܡܝܢܐ، ܘܟܡܫܓܠܝܢܐ ܐܕܝܘܡ ܥܡܗ ܥܠ ܐܘ ܦܘܠܚܢܐ ܕܗܘܝ ܒܝ ܫܢܬܐ 2021 ܥܠ ܬܪܡܝܬܐ ܕܩܕܝܪܝ ܡܢܚܬܝ ܠܚܝ̈ܐ، ܘܥܠ ܦܪܘܓܬ ܕܣܡܗ ܘܥܠ ܐܘ ܕܪܒܐ ܘܫܘܠܐ ܕܡܠܚܐ ܥܡܗ. ܘܕܪܒܢܐ ܟܡܢܘ ܒܫܝܢܐ ܒܫܠܡܐ ܓܘܢܝ، ܬܘܕܝ ܕܚܕܪ ܐܕܝܘܡ ܗܝܟܐ ܒܝܢܘܬܝܢܐ ܘܗܘܝܠܘܟ ܙܒܢܐ ܡܫܓܠܝܢܐ ܡܚܕܘܕܐ ܥܠ ܬܪܡܝܬܐ، ܥܠ ܦܪܘܓܬ ܕܣܡܟܘ، ܘܒܫܝܢܐ ܒܫܠܡܐ ܕܐܬܝܬ، ܬܘܕܝ ܓܠܒܐ، ܦܣܚܘܢܐ ܓܠܒܐ. ܬܘܕܝ ܡܝܩܪܐ ܢܡܪܘܕ، ܬܘܕܝ ܠܝ ܙܡܝܢܘܬܐ، ܐܚܢܐ ܣܬ ܦܣܚܝܢܐ ܓܠܒܐ. ܡܝܩܪܐ ܓܘܢܝ، ܟܡܢܘ ܡܩܡ ܥܘܒܪܝܢܐ ܠܐ ܙܒܥܘܬܐ، ܐܚܢܐ ܡܢܩܝܠܢ ܟܡܐ ܢܘܩܙ̈ܐ ܥܠ ܬܪܡܝܬܐ ܕܟܬܟܘ، ܒܣ ܩܘܕܢܐ ܣܬ ܡܫܓܠܝܢܐ ܐܕܝܘܡ ܥܠ ܟܠ ܢܘܩܙܐ، ܥܠ ܟܠ ܙܒܘܬܐ، ܡܣܟܝܢܐ ܒܣ ܣܥܬ ܐܕܝܘܡ. ܡܘܚܢ ܐܚܢܐ ܡܢܩܝܠܢ ܐܫܬܐ ܫܒܥܐ ܢܘܩܙ̈ܐ ܥܠ ܐܢܝ ܟܡܫܓܠܝܢܐ ܠܐ ܙܒܥܘܬܐ، ܥܠ ܬܪܡܝܬܐ ܕܗܘܢ ܒܝ ܫܢܬܐ ܕܦܝܬ، ܒܣ ܡܩܡ ܒܘܕܝܢܐ ܥܘܒܪܝܢܐ ܠܝ ܙܒܘܬܐ ܩܒܢܐ ܐܫܡܥ ܡܘܕܥ ܕܠܘ ܥܡܐ ܕܢ، ܐܝ ܕܪܒܐ ܦܝܬܐ ܐܝ ܫܢܬܐ 2021 ܥܡ ܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ. ܚܘ ܐܫܡܥ ܡܠܬܡܬܠܐ ܓܘܢ ܘܐܝܬ ܐܪܩ ܫܝܕܘܟ ܐܝ ܕܪܒܐ ܗܬ ܥܝܫܬܠܐ. ܚܘܬ. ܬܘܕܝ ܐܚܘܢܐ ܪܚܝܡܘ، ܓܒܘ ܚܕ ܦܪܩܠܢ، ܡܫܘܫܛܠܢ ܪܘܚܝܢܐ ܢܩܐ ܚܪܬܐ ܠܓܘܪܢ ܕܐܢܝ ܫܢ̈ܐ ܕܡܩܡ. ܝܥܢܝ ܟܠ ܫܢܬܐ ܚܕ ܟܚܘܝܪ ܠܚܠܦ ܕܐܡܪ ܡܫܘܫܛܠܝ ܪܘܚܝ، ܡܛܘܪܠܝ ܪܘܚܝ، ܝܥܢܝ ܐܙܘܟ ܠܦܩܕܡܐ، ܐܙܘܟ ܠܚܠܦ. ܕܡܠܬܡܝܢܐ ܐܝ ܫܢܬܐ ܝܪܒܝܢܐ ܘܡܩܕܡܠܢ، ܡܘܪܘܠܢ ܐܘ ܫܘܬܐܣܐ، ܐܫܡܘ. ܘܗܢܐ ܡܕܐ ܡܦܨܚܘܢܐ ܝܘ. ܘܐܝܢܐ ܩܕ ܚܝܪܝܢܐ ܓܘܢܝ ܕܡܝܢܐ ܐܘ ܕܪܘܡ ܕܒܪܝܬܐ ܟܠܗ، ܝܐ ܐܫܪܬܐ ܕܝܕܗ ܐܝ ܕܪܒܐ ܢܐ ܐܕܝܘܡ ܒܣܒܒ ܕܝ ܟܘܪܘܢܐ. ܟܒܝ ܕܡܢܐ ܠܘܟ، ܐܝ ܟܘܪܘܢܐ ܡܟܠܝܠܗ ܓܠܒܐ ܡܘܫܘܫܘܬܐ ܕܢ ܣܬܐ. ܚܦܝܛܘܬܐ ܕܐܒܥܝܢܐ ܕܣܝܡܝܢܐ ܠܢ، ܠܐ ܩܕܪܝܢܐ ܕܣܝܡܝܢܐ ܠܢ. ܘܟܕ ܟܠ ܢܫܐ ܟܘܕܐ ܠܝܒܢ ܣܝܡܝܢܐ ܦܐܫ ܬܘܪܓܘܡܐ ܦܘܬܐ ܒܝ ܦܘܬܐ ܠܙܝܕ ܡ 50 100 ܦܪܨܘܦܐ ܕܡܝܢܐ. ܗܢܘܣܬܐ ܡܟܘܠܐ ܠܢ ܟܕ ܚܝܘܕܐ ܕܛܝܒܠܘܝܐ ܐܗ ܚܝܘܕܐ، ܥܠ ܕܚܕ ܟܘܒܐ ܚܘܙܐ ܚܕܘܕܐ ܦܘܬܐ ܒܦܘܬܐ. ܟܕ ܥܘܕܘ ܚܙܢܐ ܚܕܘܕܐ ܦܘܬܐ ܒܦܘܬܐ ܡܕܐ ܝܘ، ܘܒܘ ܬܠܦܘܢ ܡܕܐ ܚܪܢܐ ܝܘ. ܘܐܝܢܐ ܩܕ ܚܕ ܚܘܙܐ ܐܗܐ ܕܘܡܐ ܕܐ، ܐܢܘܫܐ ܕܠܐ ܕܢܝܫ ܗܐ ܕܘܡܐ، ܒܣ ܕܘܬܢ ܠܐ ܬܘܪܓܘܡܐ، ܚܓܡܘܝ ܕܚܝܠܘ ܡܚܕܘܕܐ. ܘܗܢܘ ܝܘ ܕܡܟܘܠܐ ܠܢ بشكل ܡܕܐ، ܚܓܝܬ ܠܐ ܒܣ ܐܚܢܐ، ܒܪܝܬܐ ܟܠܗ، ܚܕ ܟܘܒܐ ܚܘܙܐ ܐܗܐ ܕܘܡܐ ܕܐ، ܐܡ ܥܕܪܘܢܐ ܕܐ، ܗܘܠܘ ܐܗܐ ܗܠܝܕܐ ܛܒܝ. ܘܗܘܟܐ ܬܡܢܝ ܗܘܟܐ ܟܪܝܘ ܟܐ ܒܝ ܕܡܢܘܟ ܐܫܩܬ. ܬܘܕܝ ܪܒܐ، ܡܐ ܟܝܘܢܘ ܝܘ، ܗܠ ܩܘܕܪ ܚܘܙܐ ܚܕܘܕܐ ܘܡܐ ܚܕ ܕܘܡܐ ܕܣܢܐ ܥܣܘܪܐ ܐܘܟܐ ܐܫܡܘ ܟܡܦܪܘܫܐ ܡܚܕܘܕܐ، ܐܝܢܐ ܩܐ ܒܣ ܡܪܚܘܩܐ 5 ܓܡ ܚܕܘܕܐ. ܝܐ، ܘܐܝܢܐ ܩܕ ܚܕ ܨܘܝܡ ܐܦܠܢܬ، ܟܝܬܘ ܠܐ ܬܕܡܐܟܕܘ، ܝܥܢܝ Unsicherheit ܟܡܝܢܐ ܒܐܠܡܢܝ، ܝܥܢܝ insecurity، ܝܥܢܝ ܥܘܕܘ ܠܝܒܘܟ ܣܝܡܬ ܦܠܢ ܠܝܪܚܐ ܐܘ ܬܪܝ، ܕܡܐ ܕܟܒܥܝܢܐ ܕܙܢܐ ܠܛܘܪ ܥܒܕܝܢ، ܡܬܠܘ délégation 10، 20 ܦܪܨܘܦܐ، ܐܘ ܕܡܐ ܕܟܒܥܝܢܐ ܕܣܝܡܝܢܐ ܛܘܝܘܠܘܟ ܕܣܡܠܢ ܡܩܡ ܠ140 ܦܪܨܘܦܐ ܣܘܪܝܝܐ، ܒܪܝܬܐ ܟܠܗ، ܐܒܕ ܠܛܘܪ ܥܒܕܝܢ، ܐܒܕ ܠܐܘܪܫܠܡ، ܐܒܕ ܠܐܬܪܐ ܚܪܢܐ، ܠܝܒܘܟ ܡܚܕܪܬ ܠܘܡܘܕܐ ܪܒܐ ܕܡܝܢܐ، ܩܘܢܦܪܢܣܝܘ، ܬܪܓܘܡܘܝܘ، ܡܘܕܐ ܠܗ ܝܪܚܘ، ܚܢܓܝ ܠܟܕܬ ܐܫܪܬܐ ܕܐܝ ܕܪܒܘܢܐ، ܟܠܢܐ ܩܐ ܓܡܒܕܠܝ، ܘܝܐ ܐܠܘ ܕܣܘܒܐ ܐܕ ܫܬܘ ܕܡܝܥܕܐ ܠܟܠ ܡܕܐ، ܐܠܘ ܚܣܬܐ ܛܠܒܢܐ ܡܐܠܗܐ ܕܡܢܛܐ ܫܬܐ ܒܪܝܟܬܐ، ܐܢ ܫܐ ܐܠܗ. ܡܠܝܬܐ ܚܘܠܡܢܐ ܘܦܨܝܚܘܬܐ ܘܛܒܘܬܐ ܘܒܪܟܘܬܐ ܕܠܐ ܬܝܘܡܐ ܥܠ ܟܠ ܣܘܪܝܝܐ ܘܟܠ ܣܘܪܝܝܬܐ، ܘܐܠܘ ܕܣܘܒܐ ܐܩ ܩܢܘܢܢܝ ܗܝܕܝ ܗܝܕܝ ܟܕܙܢ، ܘܢܩܐ ܚܪܝܬܐ ܩܘܕܪܝܢܐ ܕܛܥܡܝܢܐ ܐܗ ܚܝܐ ܕܡܩܡ ܐܝ ܟܘܪܘܢܐ ܐܝ ܕܪܒܘܐ. ܠܟܕܘܐ ܥܝܢܝ ܡܕܐ ܟܕ ܡܩܡ ܐܝ ܟܘܪܘܢܐ، ܦܗܡܝܢܐ ܐܝ ܟܘܪܘܢܬܐ ܓܕ ܦܝܫܘ ܥܡܝܢܐ، ܐܠܘ ܒܠܟܐ ܐܩ ܩܢܘܢܐ ܓܕ ܡܫܚܠܦܝ ܐܠܘ ܕܣܘܒܐ ܒܝܪܚܐ ܕܐܘܬܢ، ܘܠܓܘܪܢ ܕܐܝܘ ܚܟܬܠܗ ܐܫܡܘ ܙܬܪ ܚܐܪܘܬܐ ܕܢܩܐ ܚܪܝܬܐ ܚܕ ܟܘܝܙ ܐܦܠܢܐ ܕܝܕܗ، ܕܨܘܝܡ ܚܦܝܬܘܬܐ، ܘܐܘܟܐ ܝܘ. ܦܪܘܓܬ ܚܪ̈ܢܐ. ܬܘܝܠܐ ܡܠܐ ܫܦܝܪܐ ܒܫܘܪܐ ܗܘܟܐ ܝܘ، ܘܐܚܢܢ ܣܢܐ ܟܬܢ ܣܒܪܐ ܟܡܢܘ ܟܠ ܦܪܨܘܦܐ ܟܠ ܥܠܝܡܐ، ܟܠ ܦܪܨܘܦܐ ܡܘܥܡܕܢ ܟܬܠܗ ܣܒܪܐ، ܝܥܢܝ ܬܘܝܡܘ ܟܝܘܢܐ ܘܚܘܠܨܝܢܐ ܒܘ ܢܩܘܣܘ ܐܫܡܘ ܡܘܛܝܢܐ ܠܚܝܐ ܕܟܬܘܠܢ ܡܩܡ ܬܪ، ܒܣ ܢܩܐ ܚܪܝܬܘ، ܐܝܕܐ ܟܬܘ ܟܝܘܢܐ ܣܢܐ ܩܕܪܝܬܘ ܣܡܝܬܘ ܬܪܡܝܘܬܘ ܘܦܘܠܚܝܬܘ، ܘܕܡܝܢܐ ܒܫܬܘ ܕܦܐܬ، ܒܕܝܢܐ ܒܢܘܩܛܐ، ܥܒܪܝܢܐ ܠܙܒܘܬܘ، ܟܬܘ ܚܕܘ ܙܒܘܬܘ، ܟܬܘ ܓܘܒܘܝܘ. ܡܥܢܝ ܕܪܒܐ ܟܠ ܡܐ ܢܩܐ ܚܪܝܬܘ، ܐܠܘ ܚܝܪ، ܐܠܘ ܚܝܪ، ܐܠܦܘ ܢܩܐ ܬܘܕܝܘܬܘ ܕܟܣܡܢܘ ܦܘܠܚܢܢܘ ܘܗܘܐ ܒܪܝܟܘ ܕܗܘܐ ܢܩܐ ܚܪܝܬܘ ܘܕܒܪܘܢܘ ܕܘ ܚܝܘܕܘ ܛܝܒܠܘܝܘ ܒܫܬܘ ܕܦܐܬ ܟܬܘ ܓܘܒܘܝܘ ܕܡܕܢܘ ܘܡܚܣܠܘ ܓܘܒܘܝܢܘ، ܐܝ ܕܪܒܘ ܗܬ ܥܝܫܬ ܘܡܕܢܘ. ܕܡܢܘܟ ܦܬܝܚܘ، ܡܝܩܪܐ ܢܡܪܘ، ܗܢܝ ܐܫܢ̈ܐ ܒܘ ܫܘܓܠܢܢܘ ܘܫܪܦ ܪܒܘܝܘ، ܫܘܒܗܪܐ ܪܒܘܝܘ ܚܕ ܟܝܒܗ ܚܘܕ ܡܘܥܡܕܐ. ܒܣ ܐܢܐ شخص ܢܘܣܬܐ ܟܒܢܘ ܕܚܙܢܘ ܗܘܟܐ ܐܕ ܡܘܚܬܘ، ܟܡܦܨܚܢܘ ܐܝܢܐ ܩܕ ܢܘܫ ܚܪܢܐ ܕܥܒܪ ܠܘ ܚܝܘܕܐ ܛܝܒܠܘܝܐ ܕܐܡܪ ܐܢܐ ܟܒܢܐ ܡܕܢ ܐܝ ܡܫܬܐܠܢܘܬܐ ܡܢܗ، ܐܢܣܬܐ ܗܘܟܐ ܡܩܕܡܘ ܠܝ، ܠܐ ܢܚܢܘܢܐ ܠܐ ܢܚܘܬܐ ܟܠܗ ܕܐ ܚܝܘܕܐ، ܡܡܩܡ ܣܬܐ ܡܠܝ ܕܒܝܘ ܫܦܝܪܐ ܐܝܢܐ ܩܕ ܐܕ ܡܘܚܬܐ ܕܐܘܬܐ ܘܡܫܓܝܘ ܠܝ ܐܢܣܬܐ شخصياً ܥܡ ܟܡܐ شخصات ܡܠܝ ܡܦܨܚܢܘ ܐܝܢܐ ܩܕ ܗܬܘ ܩܘܕܪܝܬܘ ܡܝܕܝܬܘ ܐܝ ܡܫܬܐܠܢܘܬܐ ܠܐܝܕܘ. ܘܒܚܪܝܬܘ، ܝܥܢܝ ܛܠܒܗ ܡܢܝ، لعلي ܩܘܡܝ ܡܪܐ ܒܘܥܘ ܟܒܥܝܢܐ ܢܩܐ ܚܪܝܬܘ ܕܣܝܡܐ ܕܘܪܐ، ܒܚܪܝܬܘ ܡܩܒܠܝ على عيني وعلى ريشي، ܒܣ ܟܒܢܘ ܐܢܐ ܩܐ ܕܡܥܒܪܝܢܐ ܙܬܪ ܢܘܫ̈ܐ ܠܐ ܚܝܘܕܐ ܐܝܕܢ، ܠܘ ܚܝܘܕܐ ܛܝܒܠܘܝܘ، ܥܠ ܕܡܩܕܡܬ، ܝܥܢܝ ܒܠܟܐ ܐܢܣܬܐ ܟܕ ܡܕܒܪܢܐ ܕܦܫܢܐ ܐܫܢ̈ܐ غلبة، ܝܥܢܝ ܠܟܕܢ ܐܝ ܕܪܒܐ ܡܦܗܡܢܐ ܪܘܚܝ، ܒܣ ܐܝܢܐ ܩܕ ܐܘܬܐ ܐܕ ܡܘܚܬܘ، ܐܝ غيرة ܕܟܬܘܠܝ ܡܩܡ 12 ܐܫܢ̈ܐ ܗܫ ܥܝܢܝܘ، ܒܣ بشكل ܚܪܢܐ ܢܘܫܘ ܚܪܢܐ ܕܥܒܪ ܠܘ ܫܘܓܠܘ complète ܡܘܚܬܘ، ܟܬܠܗ ܒܠܟܐ ܚܙܝܬܘܬܘ ܕܐܢܐ ܒܠܟܐ ܠܐ ܬܠܝ ܦܐܫ، ܒܠܟܐ ܗܫ ܐܝ ܚܙܝܬܐ ܐܝܕܝ ܟܕܙܐ ܗܫ ܠܘ ܡܕܐ ܕܐܢܐ ܗܢܝ 10 ܐܫܢ̈ܐ ܟܡܦܬܟܪܢܘ. ܡܘܚܐ ܟܒܢܘ ܘܥܡܘܣܬܐ ܕܡܩܕܡ، ܕܥܒܪ، ܘܕܗܢܣܬܐ ܕܡܥܒܪܝ ܐܗ ܚܙܝܬܘܬܐ، ܐܗ ܡܘܗܒܬܐ ܕܐܠܗܐ ܗܘܠܗ ܠܢ، ܕܡܥܒܪܢܗ ܠܘ ܫܘܬܐܣܐ. ܘܐܝܢܐ ܩܕ ܒܕܐܘ ܠܝ ܒܟܠ ܛܥܢܢܘܬܐ ܘغيرة، ܡܕܠܝ ܐܘ ܫܘܠܐ ܢܩܐ ܚܪܝܬܘ ܠܐܝܕܘ، ܐܫܩܬ ܒܘ ܝܪܚܐ ܕܬܠܬܐ ܥܒܪܢܐ، ܣܡܠܝ ܒܝܕܝܘ ܟܠܝܦܬ، ܬܚܪܣܝܬܐ ܣܬܐ ܣܡܠܝ ܩܪܝܬܘܬܐ غلبة ܠܘ ܥܡܐ، ܡܠܝ ܟܒܢܐ ܕܥܒܪܝܬܘ ܠܣܚܬܐ ܕܘ ܚܝܘܕܐ ܛܝܒܠܘܝܘ، ܐܘ ܕܝ ܥܠܝܡܘܬܐ ܝܘ، ܡܙܢܓܢܘ ܐܗ ܫܘܬܐܣܐ ܐܝܕܢ، ܚܓܝܬ ܘܦܘܠܚܢܐ غلبة ܝܘ، ܘܛܥܢܐ ܝܩܘܪܐ ܝܘ. ܠܝܒܢ ܒܣܚܬܐ ܕܟܬܠܢ، ܒܚܝܘܕܐ ܕܟܬܠܢ، ܒܣܝܥܘܬܐ ܟܠܗ، ܠܝܒܢ ܛܥܢܝܢܐ ܐܚܢܐ ܒܣ ܐܘ ܛܥܢܢܐ. ܟܠܙܡ ܐܘ ܥܡܐ ܟܠܗ ܕܡܫܬܘܬܦ، ܕܚܠܛ ܪܘܚܗ ܘܕܦܠܚ ܐܘ ܛܥܢܐ ܗܘܟܐ ܒܫܟܠ. ܕܡܥܕܪܝ. ܝܥܢܝ ܟܠ ܚܕ ܟܝܒܗ ܡܩܕܡ ܡܕܐ. ܠܝܬ ܚܕ إنسان، ܠܝܬ ܚܕ ܣܘܪܝܝܐ ܐܘ ܣܘܪܝܝܬܐ ܟܝܒܢ ܕܡܝ، ܠܝܒܝ ܣܡܢܡ. ܐܝ ܢܩܐ ܕܡܕ ܠܬܠܝ ܡܘܗܒܬܐ، ܟܝܒܘܟ ܕܡܕ ܒܘ ܢܘܩܙܐ ܟܬܠܝ ܡܘܗܒܬܐ ܠܡܕܐ ܐܚܪܢܐ. ܗܟܐ ܕܡܝܢܐ ܠܩܪܐ ܠܘܟ ܐܠܝ ܦܘܠܝܛܝܩܐ، ܟܝܒܘܟ ܕܝ ܡܪܕܘܬܐ ܕܡܥܘܢܬ. ܗܟܐ ܕܡܕ ܛܡܣܬܐ ܠܝܒܝ، ܟܝܒܘܟ ܕܡܥܘܢܬ ܕܡܚܕܪܬ ܚܦܝܛܘܬܐ، ܝܥܢܝ ܬܣܝܡܬ ܐܘܪܓܢܝܙܪܐ ܕܡܝܢܐ. ܗܟܐ ܛܡܣܬܐ ܠܝܒܘܟ، ܟܝܒܘܟ ܕܘܒܬ ܡܘܪܠ ܠܢܫ̈ܐ، ܠܘ ܐܗܠ، ܠܚܒܪ̈ܢܐ، ܠܢܥܝܡ̈ܐ. ܝܥܢܝ ܟܝܕܘܟ ܓܠܒܐ ܕܪܒܢܐ، ܚܕܪ ܩܘܕܡ ܥܕܪ ܘܚܝܘܕ، ܠܐ ܒܣ ܚܕܪ. ܠܐ. ܠܐ. ܐܝܢ، ܟܡܐ ܟܠܢ ܣܒܬ ܟܣ ܒܝܕܝܘ ܥܠ ܡܝܕܢܐ، ܒܣ ܟܐ ܦܠܚܘ ܗܬܘܣܢܐ ܕܪܒܘ، ܝܥܢܝ ܕܡܩܕܡܝܬܘ ܐܢܫ̈ܐ ܠܘ ܦܘܠܚܢ̈ܐ ܡܢ ܗܬ ܡܠܘܟ، ܝܥܢܝ ܗܬܘܣܢܐ ܟܬܠܘܟ ܝܥܢܝ ܐܘ ܣܒܪܐ ܕܘܬ ܢܫܘܣܢܐ ܒܠܟܐ ܕܒܥܝܢܝ ܫܘܠܐ ܕܗܬ ܟܣܡܕܠܗ، ܡܟܐ ܦܠܚܘ ܕܪܒܘ ܒܘ ܡܝܕܢܘ؟ ܨܥܒܐ ܝܐ ܕܡܢܘܟ ܦܬܝܚܘ، ܝܥܢܝ ܚܘܪ ܥܒܝܪܝ ܢܫ̈ܐ ܥܡܝܢܐ ܠܝ ܨܚܬܐ، ܟܡܫܟܪܢܐ ܠܢ ܣܬܐ ܡܥܡܩܐ ܕܠܒܝ، ܘܒܬ ܟܣܬܐ، ܝܥܢܝ ܢܦܝܩܝ ܡܣܒܒ ܡܫܚܠܦܐ ܫܘܓܠܐ، ܥܡܠܐ، ܐܝܩܪܬܐ، ܝܥܢܝ ܐܚܝ ܠܐ ܬܢܝܚ ܕܡܝܩܡ ܦܐܫ. ܡܝܩܡ ܟܠ ܚܕ ܟܬܘܠܗ ܙܒܢܘ ܓܠܒܐ ܒܝܕܗ، ܒܣ ܐܘ ܕܐܚܝ ܗܘܢ ܢܘܚܐ ܟܨܘܪܦܝ ܐܘ ܙܒܢܘ ܕܚܕ. ܘܐܚܢܐ ܠܐ ܟܕܥܝܢܐ ܦܐܫ ܐܝ ܝܘܡܐ ܐܝ ܕܪܒܘ ܟܦܝܬܝ. ܝܥܢܝ ܟܚܘܙ ܐܝ ܝܘܡܐ ܐܫܒܐ ܟܦܝܬܝ ܘܚܙܐ ܠܢ ܠܐ ܬܝܘ ܗܘܚܐ ܦܫܝܛܘ ܩܘܠܝ ܦܐܫ ܚܕ، ܝܥܢܝ ܗܘܚܐ ܕܡܚܕ ܢܫ̈ܐ ܒܘܠܝܘܬܐ ܕܟܬܐ وظيفة ܘܡܫܬܐܠܢܘܬܐ ܗܘܚܐ مسؤولية ܪܒܬܐ، ܒܣ ܬܘܕܝ ܠܐܠܗܐ ܟܝܬܘ ܢܩܐ ܚܪܬܐ ܦܠܘܚܐ ܓܠܒܐ، ܒܣ ܠܓܘܪܢ ܕܘ ܫܘܓܠܐ ܐܝ ܢܛܪܬܐ ܚܕ ܥܡܐ ܕܟܬܠܢ ܡܐ ܦܠܘܚܐ ܕܝܡܬܐ، ܛܥܢܘ ܝܩܘܪܐ ܝܘ ܟܠܙܡܠܢ ܗܫ ܦܠܘܚܐ. ܕܡܝܢܐ ܕܝ Youth Academy ܣܬܐ ܘܕܝ ܡܕܪܫܬܐ ܕܝ ܥܠܝܡܘܬܐ ܕܐܒ، ܗܢܝ ܐܫܢ̈ܐ ܕܟܡܩܕܡܝܢܐ ܠܗ ܠܘ ܥܡܐ. ܣܡܠܢ ܟܡܐ ܡܕܘܢܐ، ܒܣ ܟܒܥܝܢܐ ܗܝ ܙܬܪ، ܟܒܥܝܢܐ ܥܠܝܡ̈ܐ ܙܬܪ ܕܗܘܢ ܐܘ ܡܛܪ ܕܘ ܦܠܚܘܢܐ، ܕܥܒܪܝ ܐܡܝܢܐ، ܕܡܩܕܡܝ ܐܝ ܡܘܗܒܬܐ ܕܐܠܗܐ ܗܘܠܗ ܠܢ ܡܘ ܙܒܢܘ ܠܘ ܡܕܐ ܕܩܘܕܪܝ ܕܐܘܒܢ ܠܘ ܥܡܐ. ܐܢܐ ܩܐ ܗܘܚܐ ܢܩܐ ܚܪܬܐ ܬܪܘܝܐ ܗܪ ܟܣܬܐ ܗܘܚܐ ܩܪܝܬܐ ܢܩܠܐ ܚܪܬܐ ܠܘ ܥܡܐ. ܝܥܢܝ ܚܫܒܘ ܐܘ ܫܘܬܐܣܢܐ ܐܘ ܚܝܕܐ ܣܘܪܝܝܘ-ܬܒܝܠܝܐ ܕܬܚܘܢܝܐ. ܝܥܢܝ ܠܐ ܬܝܘ ܠܘ ܕܝܕܘܟ ܠܘ ܕܝܕܝ، ܠܐ ܬܝܘ ܠܘ ܕܐܗܐ ܕܘܡܐ ܟܠܗ ܕܟܬܠܢ، ܒܣ ܐܘ ܫܘܬܐܣܢܐ ܐܠܗ ܝܘ ܒܝܕ ܕܘ ܥܡܐ ܣܘܪܝܝܐ ܕܩܘܕܪ ܡܩܡ ܗܘܐ ܪܘܚܗ. ܕܩܘܕܪ ܗܘܐ ܡܛܐ ܠܚܠܡܐ ܕܗܘܐ ܟܬܠܗ. ܠܝܬ ܚܕ ܣܘܪܝܝܐ ܕܟܬܝܘ ܒܒܘܬܗ، ܕܐܝܢܐ ܩܕ ܡܛܐ ܠܣܘܪܝܝܐ ܐܚܪܢܐ، ܕܠܐ ܟܡܫܓܠ ܥܠ ܫܘܠܐ ܕܘ ܥܡܐ، ܐܒܕ. ܥܠ ܐܘ ܠܫܢܐ ܣܘܪܝܝܐ، ܐܝ ܕܪܒܐ ܟܡܪܦܝܢܐ ܠܗ ܠܢܥܝ ܡܝܕܢ. ܐܒܕ ܥܠ ܐܝ ܗܝܘܬܐ. ܕܡܝ ܐܝ ܕܪܒܐ ܩܘܕܪܝܢܐ ܢܛܪܝܢܐ ܐܝ ܗܝܘܬܐ. ܐܘ ܐܝ ܦܘܠܝܛܝܩܐ، ܐܝ ܕܪܒܐ ܩܘܕܪܝܢܐ ܡܫܡܥܝܢܐ ܐܘ ܩܘܠܐ ܕܘ ܥܡܢܐ ܠܒܪܝܬܐ ܟܠܗ. ܐܝ ܕܪܒܐ ܩܘܕܪܝܢܐ ܐܝ ܨܘܪܬܐ ܫܦܝܪܬܐ ܕܘ ܥܡܢܐ ܕܐܫܡܐ ܕܟܬܝܘ ܡܒܪܟܘ، ܕܗܘܐ ܗܘܚܐ ܐܝܕܝܥܐ ܘܕܡܚܘܝܐ ܩܘܠܝ ܥܝܢܐ ܠܥܡܐ ܕܒܪܝܬܐ ܟܠܗ. ܝܥܢܝ ܗܢܝ ܟܠܗ ܦܬܟܪ̈ܬܢܐ ܚܠܡܢ̈ܐ ܕܟܕܪܫܝܢܐ ܠܢ ܒܓܘܬܬ. ܒܣ ܒܓܘܬܬ، ܒܠܟܐ ܢܩܕ ܚܟܘܠܗ ܪܢܝܐ. ܒܣ ܐܘ ܦܠܚܘܢܐ ܒܐ ܐܘܪܓܢܝܙܐ ܕܡܝܣܡ. ܐܘ ܦܠܚܘܢܐ ܡܘܚܐ ܟܛܠܒܝܢܐ ܡܘ ܥܡܐ ܕܗܘܐ ܡܘܪܐ ܠܐ ܫܘܬܐܣܐ، ܠܐ ܐܘܪܓܢܝܙܐ، ܕܗܢܝ ܕܟܕܢܐ ܐܠܗ ܕܡܛܝܢܐ ܠܚܠ ܡܝܕܢ. ܐܠܘ ܚܣܬܐ ܢܩܐ ܚܪܬܐ ܟܣܡܢܐ ܐܝ ܩܪܝܬܬܐ ܠܪܒܐ ܢܥܝܡ̈ܐ، ܬܘܟܘ ܡܩܕܡܘ، ܥܒܪܘ ܥܡ ܟܠܝܢܐ، ܘܗܘܚܐ ܐܝܕܐ ܒܐܝܕܐ ܡܚܦܝܢܐ ܐܘ ܛܥܢܐ ܕܚܕܘܕܐ ܘܡܝܕܝܢܐ ܐܝ ܡܫܬܐܠܢܘܬܐ ܕܟܬܝܘ ܕܟܠܝܢܐ، ܠܐ ܬܝܘ ܡܫܬܐܠܢܘܬܐ ܕܝܕܝ ܒܠܚܘܕܐ، ܐܘ ܕܝܕܘܟ. ܟܠ ܚܕ ܕܟܐܡܪ ܥܠ ܪܘܚܗ ܣܘܪܝܝܐ ܐܘ ܣܘܪܝܝܬܐ، ܟܬܠܗ ܐܝܢܝ ܡܫܬܐܠܢܘܬܐ، ܐܝܢܝ مسؤولية. ܐܢܐ ܠܬܠܝ ܡܫܬܐܠܢܘܬܐ، ܪܒ ܡܢܘܟ ܐܘ ܢܫܐ ܕܟܬܝܘ ܒܘ ܒܝܬܐ ܕܠܐ ܬܝܘ ܐܟܬܝܦ ܐܘ ܚܦܝܛܘ ܒܫܘܬܐܣܐ. ܟܠ ܚܕ ܟܝܒܗ ܡܩܕܡ ܡܕܐ. ܗܟܐ ܕܠܝܒܘܟ ܥܘܕܐ ܕܠܬܠܘܟ ܐܘ ܙܒܢܘ، ܒܘ ܢܘܩܙܐ ܟܝܒܘܟ ܕܐܘܒܕ ܐܘ ܡܕܐ ܕܐܠܗܐ ܗܘܠܗ ܠܘܟ، ܐܘܪܘ ܝܘ، 10 ܐܘܪܘ ܝܘ، ܐܘ ܝܪܚܐ، ܕܡܩܕܡܬ ܠܘ ܫܘܬܐܣܐ، ܕܒܘ ܫܟܠܢܐ ܕܐܘ ܫܘܬܐܣܢܐ ܕܗܘܐ ܠܗ ܚܝܠܐ ܒܝܕܗ، ܕܩܘܕܪ ܡܩܡ ܪܘܚܗ ܘܡܘܙܕ ܐܗ ܚܦܝܛܘܬܐ. ܒܡܐ ܡܘܝܐ ܡܕܐ ܕܡܠܘܟ، ܚܕ ܡܦܬܚ ܠܝ ܬܚܪ ܣܡܢܐ، ܐܕܝ ܡܐ ܐܝܙܒܘܬܐ ܥܠ ܐܘ ܦܘܠܚܢܐ ܝܐ ܒܫܘܠܐ ܗܘܩܐ ܝܐ ܡܠܘܟ ܣܡ ܒܡܐ ܡܘܝܐ ܡܕܢܘ. ܐܘ ܦܘܠܚܢܐ ܒܣ ܒܝܫ ܓܠܝ ܦܘܫ ܒܓܘܬܬ ܠܟ ܡܪܚܝܢܐ ܡܕܐ ܠܚܝܐ. ܗܬ ܩܘܕ ܡܬܬ ܐܚܠܡܐ ܘܡܕܐ ܕܡܠܘܟ ܥܘܕܐ ܠܚܝܐ ܘܡܘܦܩ ܣܦܝܪܝ ܡܘ ܦܘܠܚܢܐ. ܐܢܐ ܗܢܐ ܡܕܐ ܓܠܐ مهم ܝܘ ܘܝܩܪܝܬܝܬܘܟ ܒܡܐ ܡܘܝܐ ܘܡܘܚܢܝ ܣܬܐ ܟܠܢ ܣܝ ܒܝܕܝܘ ܠܘ ܡܝܕܢ ܠܙܒܘܬܬܐ. ܩܦܢܘ ܪܓܝ ܡܚܘܝܬܘܢ ܐܘ ܒܝܕܝܘ ܩܡܘܝܐ ܕܟܬܠܢ ܡܚܕܪܢ ܠܝ ܬܚܪܣܬܐ. ܫܠܡܐ ܥܠܝܡܐ ܣܘܪܝܝܐ، ܥܠܝܡܬܐ ܣܘܪܝܝܬܐ. ܐܢܐ ܣܬܐ، ܒܠܟܐ ܐܕܝܘܡ ܠܬܢܘ ܥܠܝܡܐ ܦܐܫ، ܒܣ ܡܝܩܡ ܐܫܢ̈ܐ ܐܢܐ ܣܬܐ ܟܡܚܫܒܢܘ ܥܠܝܡܐ ܒܝܢ 15 ܗܘܠ 25 ܫܢ̈ܐ. ܒܘ ܙܒܢܘ ܟܬܘܠܝ ܪܢܝܐ ܓܠܒܐ، ܟܬܘܠܝ ܚܝܠܐ ܓܠܒܐ، énergie، ܟܬܘܠܝ ܙܒܢܐ ܓܠܒܐ، ܒܘ مكتب، ܒܘ ܒܝܬ ܣܦܪܐ، ܒܝ ܡܕܪܫܬܐ، ܘܒܬ ܟܣܬܐ ܒܘ ܒܝܬ ܨܘܒܐ، ܒܘ ܐܘܢܝܒܪܣܝܬܐ. ܚܕܘܬܝܟܘ ܒܠܟܐ. ܟܬܘܠܝ ܠܒܐ ܪܒܐ ܠܝ ܣܘܪܝܝܘܬܐ. ܡܠܝ ܕܦܫܢܐ ܠܪܒܐ ܡܐ ܫܘܬܐܣܝܕܝ ܡܐ ܐܘܪܓܢܝܙܐ ܕܘ ܥܡܝܕܝ، ܠܝܒܝ ܣܡܢܘ ܡܕܐ ܪܒܐ ܠܘ ܥܡܝܕܝ، ܘܠܝܒܝ ܣܡܢܘ ܣܬܐ ܡܕܐ ܐܝܢܐ ܩܕ ܠܘ ܐܢܐ ܥܒܪܢܘ ܠܝ ܣܚܐ. ܟܐ ܕܝ ܛܒܐ ܝܘ. ܡܩܕ ܡܗܘܪܕ ܠܐܪܥܐ ܡܘ ܬܫܬܥܢܐ ܝܘ ܕܝ ܛܒܐ، ܠܝܒܘܟ ܡܫܚܠܦܬ ܡܕܐ. ܐܝ ܠܘ. ܐܝܢܐ ܩܕ ܗܬ ܥܒܪܬ ܠܝ ܣܚܐ، ܘܕܡܫܬܥܬ ܗܬ ܣܬܐ ܐܝ ܛܒܐ، ܟܝܒܘܟ ܗܬ ܠܓܘܪܢ ܕܐܝ ܛܒܘܬܝܕܘܟ ܐܢܩܐ، ܩܕܪܬ ܒܠܟܐ ܡܓܪܒܬ ܡܚܠܩܬ ܓܘܠ، ܐܘ ܕܡܟܠܬ ܓܘܠ. ܐܚܢܐ ܣܬܐ ܟܕ ܚܝܘܕܐ ܣܘܪܝܝܐ ܬܝܒܠܘܝܘ، ܣܢܝܩܘܝܐ ܝܢܐ، محتاج ܝܢܐ، ܐܚܢܐ ܟܒܥܠܢ ܥܠܝܡܘܬܘ. ܐܕ ܡܘܚܬܘ ܕܥܒܪܝ ܥܡܝܢܐ ܠܘ ܚܝܘܕܐ ܬܝܒܠܘܝܘ، ܟܬܠܢ ܐܚܢܐ the WCA Youth Academy. ܗܘܘ ܥܡܝܢܐ ܡܘܕܝ ܡܫܬܐܠܢܘܬܘ ܘܡܚܕܘܕܐ ܟܣܝܡܝܢܐ ܚܦܝܬܘܬܘ ܓܠܒܐ ܟܕܣܡܠܢ ܒܘ ܙܒܢܘ ܕܦܐܬ ܣܬܐ. ܡܩܕܡܘ ܪܘܚܝܟܘ ܠܚܝܘܕܐ، ܠܚܘܕܪܐ، ܘܠܘ ܚܝܘܕܐ ܣܘܪܝܝܐ ܬܝܒܠܘܝܘ. ܠܐ ܦܝܫܝܬܘ ܡܠܐܪܥܐ ܪܚܘܩܐ، ܒܣ ܚܝܪܝܬܘ ܒܝܬܘ ܣܬܘܪܝܐ ܐܘ ܪܢܝܐ، ܒܣ ܥܒܪܘ ܥܡܝܢܐ، ܘܗܘܘ ܥܡܝܢܐ، ܠܓܢ ܐܝܕܘ ܒܐܝܕܘ ܕܦܠܚܝܢܐ، ܘܠܘܟܐ ܐܘ ܡܕܐ ܕܡܠܝܠܟܘܢ ܥܒܕܘ ܟܡܚܫܘ ܩܪܝܬܝܕܢ ܟܕ ܚܝܘܕܐ ܣܘܪܝܝܐ ܬܝܒܠܘܝܘ. ܟܬܘܠܝ ܠܟܘܢ ܐܓܪܬܘ، ܡܕܥܪܘ ܥܠ ܐܝ ܐܓܪܬܝܕܢ، ܟܕܣܡܝܢܐ ܟܢܫܘ ܒܘ internet ܡܚܕܘܕܐ ܥܠ ܩܪܝܘ، ܘܟܒܥܢܐ ܕܣܡܢܘ ܥܡܝܟܘ ܕܘܪ̈ܫܐ، discussions، ܐܘ مناقشات، ܕܒܝܢܐ ܪܢܝܐ ܠܚܕܘܕܐ، ܕܒܝ ܐܝ ܕܪܒܐ ܩܕܪܝܢܐ ܣܡܝܢܐ ܐܦ ܦܠܚܘܢܐ، ܕܟܬܟܘ ܗܬܘ ܒܡܚܝܟܘ ܒܠܒܝܟܘܢ. ܒܝ ܐܝ ܕܪܒܐ ܩܕܪܝܢܐ ܗܘܟܐ ܕܒܝܢܐ ܪܢܝܐ ܠܚܕܘܕܐ، ܡܚܕܘܕܐ ܣܬܐ، ܟܠܙܡ ܐܢܩܐ ܡܢܚܬܝܢܐ ܠܚܝ̈ܐ. ܐܢܐ ܡܣܝܕܝ ܟܕ ܡܕܒܪܢܘ، ܟܕ ܐܘ ܚܕܡܬܟܘܢ ܕܘ ܚܝܘܕܐ ܣܘܪܝܝܐ ܬܝܒܠܘܝܘ، ܚܕܝܪܐ ܝܢܐ ܕܒܝܢܘܟܘܢ ܐܘ ܚܨܘ، ܐܘ ܚܝܠܘ، ܐ ܕܪܒܘܢܐ ܕܟܠܙܡ، ܠܓܢ ܩܕܪܝܢܐ ܡܢܚܬܝܢܐ، ܐܘ ܡܢܚܬܝܢܐ ܐ ܚܠܡܝܕܢ ܠܚܝ̈ܐ. ܩܪܝܬܘ ܓܠܒܐ ܫܦܝܪܬܘ ܡܝܩܪܘ ܓܘܢܝ، ܟܡܢܘ ܩܪܝܬܘ ܐܘ ܘܝܕܝܘ ܐܢܐ ܡܠܐ ܟܠ ܡܕܐ ܥܠ ܡܕܐ ܕܟܠܙܡ ܕܥܒܪܝ ܬܡܘ ܘܕܡܥܕܪܝ. ܡܠܘܟ ܣܘܥܪܝ ܒܝܫ ܓܠܝܕܘܟ ܓܙܡܟܘ ܡܥܕܪܢܘܬܘ. ܠܐ ܒܣ ܕܘܬ ܡܩܕܡܝ ܦܠܚܝ ܣܢܐ ܡܥܕܪܢܘܬܘ ܟܬܠܐ ܕܪܒܘܢܐ ܡܫܚܠܦܐ. ܘܩܘܕܢܘ ܣܐ ܘܟܬܢ ܥܠܘ ܠܢܘܩܛܐ ܕܬܪܝ ܒܝܫ ܗܬܘ ܕܦܐܬ ܣܢܐ ܡܠܬܡܟܘ ܣܢܐ ܡܡܘܢܘ ܟܠܬ ܢܫܐ ܠܡܥܕܪܢܘܬܘ. ܟܠ ܫܘܬܘܣܘ ܣܐ ܡܨܪܝܘ ܒܗܕܘ ܡܕܐ ܒܡܥܕܪܢܘܬܘ. ܟܝܒܘܟ ܕܡܬܠܢ ܒܝܫ ܗܬܘ ܕܦܐܬ ܡܠܬܡܟܘ ܟܠܬ ܢܩܐ ܚܪܬܘ ܡܠܬܡܬܐ، ܩܝ ܡܠܬܡܟܘ ܟܠܬ ܘܡܩܐ ܡܠܬܡܟܘ ܘܡܢ ܟܣܡܝܬܘ ܒܢܗ. ܬܘܕܝ ܝܐ ܚܘܢܘ ܢܡܪܘ، ܠܘ ܘܝܕܝܘ ܣܬܐ ܕܡܚܘܠܟܘܢ، ܐܝ ܩܪܝܬܘ ܕܠܝ ܥܠܝܡܘܬܘ. نعم. ܐܝ ܥܠܝܡܘܬܘ ܡܩܡ ܐܠܘܟܐ ܐܬܝ ܡܕܐ ܠܒܘܠܝ، ܡܕܐ ܐܬܝ ܠܒܘܠܝ، ܐ ܡܝܩܪܐ ܕܡܝܫܝܠ ܬܘܟܘ ܡܐܠܡܢܝܐ، ܐܪܡܝܐ ܐܣܕ ܒܘ ܣܘܝܕ، ܘܕܘܝܕ ܩܣ ܝܘܣܦ ܡܗܘܠܢܕܐ. ܗܢܝ ܟܬ ܡܫܬܐܠܢܘܬܘ ܥܠ Youth Academy، ܐܝ ܡܕܪܫܬܘ ܕܝ ܥܠܝܡܘܬܘ، ܡܢ ܕܪܘܚܡ ܥܠܝܡܘ، ܥܠܝܡܬܘ، ܕܡܩܕܡܝ ܪܘܚܝܐ، ܡܦܨܚܝܢܐ ܓܠܒܐ. ܘܡܡܘܢܘ ܩܝ ܣܡܠܢ ܬܪܬܝ ܟܘܪܝܐ ܘܚܕ ܬܚܪܣܝܘܬܘ، ܗܘ ܟܘܬܐ ܒܘܠܝ exact ܡܩܐ ܥܒܪ، ܚܕܘܪ 6000 ܐܘܪܘ ܟܡܢ، ܘܠܐ ܟܝܘ ܐܫܡܘ، ܘܐܠܘܟܐ ܣܬܐ ܟܡܢܘ ܬܘܕܝ ܓܠܒܐ ܠܘ ܥܡܘ ܣܘܪܝܝܐ ܟܠܗ ܕܦܬܚ ܠܗ ܐܝܕܗ، ܗܘܟܐ ܒܐܝܕܘ ܦܬܚܬܘ ܕܡܩܕܡܐ ܕܐܒܝܥܝ ܕܚܘܙܢ ܐܘ ܫܘܬܘܣܢܘ ܕܕܬܐ، ܟܕ ܡܠܝ ܒܘ ܫܘܬܘ ܕܐܒܝܥܝ ܕܡܪܒܝܢܐ ܠܗ ܡܚܕܘܕܐ. ܘܬܘܕܝ ܣܬܐ ܠܐ ܬܓܘܪܐ ܠܐ ܡܥܕܪܘܢܐ ܟܠܗ ܕܡܫܬܘܬܦܐ. ܠܘ ܒܣ ܒܝ ܬܚܪܣܬܝܘ، ܡܩܡ ܣܬܐ ܟܬܢܐ ܥܡܝܢܐ ܗܢܝ ܐܫܢܐ ܘܝܘܡܐ، ܕܡܥܕܪܝ ܐܘ ܚܝܘܕܐ ܬܝܒܠܘܝܘ ܟܕ ܗܕܘܡܘ، ܗܕܡܬܘ، ܐܘ ܬܓܘܪܘ ܕܡܝܢܐ ܡܥܕܪܘܢܘ. ܘܟܠܢܘ ܩܝ مهم ܝܘ، ܝܥܢܝ ܚܘܪ ܐ ܚܘܢܘ ܢܡܪܘ، ܠܝܒܘܟ ܣܝܡܬ ܡܕܐ ܦܐܫ، ܡܕܐ ܒܒܪܝܬܘ ܠܐ ܟܡܟܠܦ ܟܠܐ. ܝܥܢܝ ܐܒܥܬ ܕܙܘܟ ܡܪܟܐ ܠܕܘܟܬܘ ܟܠܙܡ ܠܘܟ ܒܢܙܝܢ، ܡܩܡ ܐܝܪܕܝܬܘ، ܐܘ ܟܠܙܡ ܠܘܟ ܚܩ ܕܘ train، ܛܝܣܬܘ. ܟܠ ܡܕܐ ܒܟܠܬܝܘ ܦܐܫ. ܘܒܬܪ ܟܣܬܐ ܐܝܢܐ ܩܕ ܕܒܬ ܣܝܡܬ ܬܪܡܝܘܬܘ. ܟܠܙܡ ܫܩܠܬ ܐܘ ܙܒܢܘ، ܕܘ ܣܝܘܡܘ ܕܝ ܬܪܡܝܬܘ. ܕܡܝܢܐ ܡܬܠܘ، ܟܒܬ ܣܝܡܬ ܬܪܡܝܬܘ، ܐܝܢܐ ܩܕ ܕܒܬ ܡܢܚܬܬ ܠܗ ܠܚܝ̈ܐ، ܝܥܢܝ ܟܠܙܡ ܠܘܟ آلات ܠܘ ܡܕܢܘ، the tools ܟܡܝܢܢܐ، ܗܢܝ ܣܬܐ ܟܬܐ ܦܝܐ، ܟܬܐ ܚܩ، ܘܐܘ ܚܕ ܡܢܚܬ ܠܗ ܠܚܝ̈ܐ، ܗܘ ܣܬܐ ܟܛܘܠܒ ܚܩ ܕܝ ܣܝܕܐ، ܘܗܢܝ ܟܠܗ ܟܡܣܟܝ، ܝܐ، مصرف ܝܢܐ، ܟܡܟܠܦܝ، ܐܠܘܟܐ ܣܬܐ ܟܕ ܫܘܬܘܣܘ، ܡܩܕ ܐܘ ܟܠܝܕܘܟ ܕܙܘܝܕ، ܗܝܫ ܕܬܪ ܩܘܕܪܬ ܕܣܝܡܬ ܐܢܩܐ. ܐܝܢ ܗܘܟܐ. ܐܝܢ ܗܘܟܐ ܝܘ. ܗܬܐ ܝܘ، ܟܪܝܘ ܚܠܝܘ. ܐܝܘ. تمام، ܒܣ ܟܠܙܡ ܡܕܢܘ، ܝܥܢܝ، ܚܘܪ ܐܚܢܐ ܣܢܐ ܠܝܬܠܢ ܕܝ ܥܕܐ ܫܘܠܛܢܘܬܘ ܐܘ دولة ܒܬܪܝܢܐ ܕܩܕܪܝ ܕܝ ܥܕܐ ܡܥܕܪܝ ܐܘ ܫܘܬܘܣܐ. ܐܚܢܐ ܠܝܬܢ ܚܕ دولة ܟܕ ܐܠܡܢܝܐ، ܕܝܘܣܘܝܕ، ܐܘ ܐܡܪܝܟܐ ܡܢ ܕܘܐ ܬܪܘܐ ܕܩܕܪܝ ܡܥܕܪܝ ܘܟܬܠܢ ܗܘܟܐ ܡܡܘܢܘ ܓܠܒܐ، ܐܚܢܐ إذا ܗܬܘ ܟܕ ܚܝܘܕܐ ܗܬܘ ܐܘ ܣܘܪܝܘܙܐ ܐܘ ܫܘܬܘܣܐ ܢܥܝܡܐ، ܐܚܢܐ ܟܢܩܐ ܡܨܪܝܢܐ ܒܗܕܡܘܬܘ ܕܘ ܥܡܝܕܢ. ܝܥܢܝ، ܟܝܕ ܢܘܫܬܐ ܒܠܟܐ ܠܐ ܩܕܪܝ ܡܥܘܢܝ ܟܕ ܡܠܘܟ ܒܠܟܐ ܕܘܬܢ ܠܝ ܣܚܢܐ ܡܥܘܢܝ، ܒܣ ܟܝ ܡܥܕܪܝ ܣܢܐ ܒܓܕܪ ܒܘ ܕܡܡܘܢܘ ܕܟܠܬ، ܢܫܢ ܩܘܕܪܝ ܠܗ ܗܬܘܣܢܐ ܥܝܪܝܬܘ ܐܬ ܬܪܡܝܘܬܘ، ܐܬ ܬܘܪܓܘܡܐ ܕܣܡܝܬܘ ܐܘ ܦܘܠܚܢܢܐ ܕܓܠܘܙܡ، ܢܫܢ ܩܘܕܪܝܬܘ ܡܫܘܬܦܝܬܘ ܐܝܘܪܬܘ ܬܐܕܢ ܕܗܘܝܬܘ ܠܗ ܡܘܪܐ، ܐܢܐ ܡܝܪܐ ܓܠܐ مهم ܝܘ، ܒܡܘܡܘ ܝܘ. ܟܪܝܘ ܚܠܝܘ ܠܘ، ܐܘܟܐ ܡܬܠܘ. ܟܝܬܘ ܢܩܬ ܢܘܫܝܐ ܟܘܬܡ ܠܣܝܕܝܢܐ، ܒܚܫܒܘܢܝ ܒܢܩܐ ܡܕܝܢܐ، ܕܡܝܢܐ ܒܚܫܒܘܢܝ ܟܬܠܢ ܒܡܠܝܘܢ̈ܐ. ܟܛܠܒܝ، ܝܥܢܝ، ܡܘ عراق ܕܡܝܢܐ ܩܐܝܬܠܢ طلب 3 ܡܠܝܘܢ ܐܘܪܘ ܐܘ ܕܘܠܪ̈ܐ، ܠܟ ܦܪܩܘ. ܓܠܒܐ ܟܠܝܐ، ܝܥܢܝ، ܡܝܟܘ. ܝܥܢܝ، ܗܬܐ ܗܘܟܐ. ܕܟܘܬܘ ܚܪ̈ܢܐ ܒܡܘܬ ܐܠܦ̈ܐ ܕܘܠܪ̈ܐ، ܩܬܠܢ مراجعات ܕܡܝ ܣܢܕܘ ܐ project ܕܝܕܢ. ܒܘܬ ܟܣܬܐ، ܗܪܟܐ ܒܓܘܠܘܬܘ، ܟܝܬܘ ܗܢ ܟܡܝ ܟܒܥܠܢ ܕܡܝܢܐ ܦܠܢ ܡܕܐ ܠܐ ܢܥܝܡܐ. ܕܐܦܐ ܘܕܝܣܢܐ، ܦܪܘܓܪܡܐ ܠܐ ܢܥܝܡܐ ܝܢܐ، ܟܬܘܒܐ ܝܢܐ، ܟܡܓܪܒܝܢܐ ܐܘ ܡܕܐ ܕܐܘܬܐ ܡܢܝܢܐ، ܒܣ ܠܓܘܪܢ ܕܐ إمكانية ܕܟܬܠܢ، ܐ إمكانات. ܘܐܚܢܢ ܣܬܐ، ܐܘ ܡܕܐ ܕܥܒܪܠܢ ܟܡܢܘ ܩܕܪܝܢܐ ܕܣܡܝܢܐ ܡܕܘܢܐ ܫܦܝܪܐ، ܘܐܚܢܢ ܒܚܝܐ ܬܢܚܘܝܢܐ. ܐܚܢܢ ܟܠ ܢܩܐ ܟܒܥܝܢܐ ܙܬܪ، ܙܬܪ ܕܡܩܕܡܝܢܐ ܠܘ ܥܡܝܕܢ، ܙܬܪ ܡܩܕܡܝܢܐ ܠܐ ܢܥܝܡܐ ܘܠܐ ܢܥܝܡܐ ܕܢܥܝܡܝܕܢ. ܡܘܟܐ ܡܩܕ ܐܘܬܐ ܡܢܝܢܐ ܟܒܥܝܢܐ ܕܡܪܘܝܢܐ ܐܘ ܫܘܬܘܣܢܘ، ܘܐܘ ܡܕܐ ܕܐܘ ܥܡܘ ܟܕ ܗܕܘܡܘ ܐܘ ܗܕܘܡܬܘ ܐܘ ܡܥܕܪܘܢܘ ܕܡܩܕܡܝ ܠܘ ܚܝܘܕܘ، ܚܫܒ، ܐܘ أمانة ܝܘ، ܐܘ Investition ܝܘ ܒܘ مستقبل ܕܪܘܚܘܟ. ܝܥܢܝ ܡܩܕ ܟܘܒܬ ܠܘ ܚܝܘܕܘ ܬܝܒܠܘܝ، ܐܘ ܚܝܘܕܢܘ ܟܝܒܗ ܙܬܪ ܡܕܥܪ ܐܠܘܟ. ܒܠܟܝ ܒܝ ܕܩܝܩܬܐ ܠܐ ܒܗ ܡܕܥܪ ܡܕܐ concrete ܐܠܘܟ، ܒܬܪ ܝܪܚܘ ܬܪܝ ܬܠܘܬܘ، ܥܠ international ܟܦܘܠܚ. ܐܠܘ ܓܘܢܘ ܐܝܬ، ܒܒܪܝܬܘ ܟܠܗ، ܐܝ ܣܘܪܝܘܬܘ ܟܡܚܣܠܗ، ܘܒܘܬ ܟܣܬܐ ܢܩܬ ܟܡܥܕܪ local ܣܬܐ ܕܡܝܢܐ، ܘܐܘ ܡܕܐ ܕܩܘܕܪܝܢܐ ܕܡܚܘܝܢܐ ܠܐ ܗܕܘܡܝܕܢ، ܟܡܢܘ ܓܠܒܐ ܟܡܨܘܚܝ ܒܘ ܡܕܢܘ، ܟܕ ܡܠܝ ܟܠ ܚܕ ܟܝܒܗ ܦܘܠܚ ܠܓܘܪܢ ܕܐ إمكانات ܕܝܕܗ. ܘܐܘ ܡܕܐ ܕܩܕܪܝܢܐ ܕܣܝܡܝܢܐ، ܟܡܢܘ ܚܕ ܟܬܠܗ ܦܨܝܚܘܬܘ ܒܘ ܡܕܢܘ، ܒܣ ܚܕ ܟܘܒܚ ܣܡ ܗܫ، ܙܬܪ، ܟܠ ܢܩܐ. ܗܘܟܐ ܝܘ، ܒܡܘܡܘ ܝܘ، ܡܬܩܢܣܢܐ، ܟܕ ܡܠܘܟ ܣܐ، ܡܕܐ ܕܡܠܘܟ ܓܠܒܐ ܫܦܝܪܘ ܡܠܘܟ، ܝܥܢܝ، ܢܩܐ ܚܕ ܕܘ ܡܥܕܪܢܘܬܐ ܚܠܐ ܒܗ ܢܛܪ ܕܪ ܝܘܡ ܣܐ ܓܘܪܐ ܡܕܐ ܐܘ ܕܘ ܡܕܐ ܐܘ ܬܝܠܗ ܚܦܝܪܐ direct. ܒܣ ܗܟ ܠܘܙܡ ܡܦܬܟܪܣܢܐ ܟܕ ܡܕܐ ܣܐ، ܝܥܢܝ، ܒܘ مستقبل. ܘܐܘ جيل ܚܪܢܘ، ܐܢ ܢܥܝܡܐ ܕܢܥܝܡܝܕܢ، ܒܠܟܝ ܗܢ ܢܫܢ ܗܢ ܣܐ ܒܠܟܝ ܚܘܙܢ ܐ ܦܝܪܐ، ܐ ܚܠܡܢ ܡܢܚܬܠܢ ܠܚܝܐ، ܘܗܢ ܝܥܢܝ ܟܝ ܡܦܘܠܚܝ ܡܕܘܡܐ ܒܘ ܫܘܓܠܢܐ، ܐܢܐ ܡܕܐ ܓܠܐ مهم ܝܘ. ܒܣ ܟܕ ܡܠܘܟ ܟܠ ܡܥܕܪܢܘܬܘ ܓܠܘܙܡ، ܠܘ ܡܥܕܪܢܘܬܘ ܠܘ ܟܡܠܘܟ ܐܘ ܫܘܓܠܘ. ܓܘܪܢ ܕܐ مصرف، ܕܐ إمكانية ܩܘܕܪܝܬܘ ܡܥܕܪܝܬܘ، ܐܢܐ ܡܕܐ ܓܠܐ مهم ܝܘ. ܟܝܬܘ ܓܠܐ ܡܥܡܕܢ ܩܛܘܥܢ ܣܢ ܡܕܢܘ. ܦܬܟܪܝ ܩܝܠܐ ܟܣܡܝ ܗܘܟܐ، ܩܝܠܘ ܗܘܟܐ، ܒܣ ܟܠ ܡܕܐ مصرف ܝܢܐ، ܘܟܠ ܡܫܝ ܡܢܝܗܝ ܟܣܡܝ ܥܣ ܡܢ مصرف ܝܢܐ، ܒܣ ܟܡܬܩܢܘ ܓܠܒܐ مصرف ܪܒܐ ܝܢܐ. ܘܡܘܟܐ ܝܥܢܝ ܫܦܘܪܐ ܠܟܘ ܟܣܡܝܬܘ ܡܕܢܘ ܘܒܐ إمكانية ܕܟܬܟܘ ܘܗܬܐ ܣܐ ܩܪܝܬܘ ܝܘ، ܡܥܕܪܘ، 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 ܐܚܢܢ ܐܚܘܬܘ، ܚܙܝܬܘ ܦܘܠܚܢܐ ܕܟܣܡܝܬܘ، ܐܢ ܡܚܝܢܘܟܘ ܟܡܘܙܒܘܬܘ ܕܘ ܦܘܠܚܢܬܐ، ܒܣ ܓܠܘܙܡ ܕܘܡܝܬܘ ܡܕܢܘ. ܐܠܘ ܗܘܠ ܕܒܝܠܢ إمكان ܘܚܝܠܘ ܣܡܝܢܐ ܐܘ ܫܘܓܠܢܘ ܐܚܢܢ ܟܡܕܘܡܝܢܐ ܐܚܘܢܘ. ܟܕܬ ܡܢ، ܝܥܢܝ ܗܢܘ ܗܘܝ ܟܕ ܗܘܟܐ ܚܘܒܘ ܥܡܩܬܘ ܒܠܒܘܬܝܕܢ، ܕܠܝܒܢ ܬܪܝܢܐ ܡܘ ܫܘܓܠܢܘ ܦܐܫ. ܐܝܢܐ ܩܕ ܚܪܢܘ ܒܥܝܢܘܬܐ ܕܒܪܬܝ. ܟܡܢܘ ܪܘܚܝ ܒܝܢܐ ܦܘܬܘ ܟܬܪܝܢܘ ܐܘ ܫܘܓܠܢܘ ܟܠܗ ܕܢܘܦܠ، ܕܗܘܝܐ ܕܐܝ ܒܢܝܬܐ ܕܘ ܫܘܬܘܣܢܘ ܕܗܝܕܘ ܐܝ ܒܢܝܬܐ، ܐܝ ܕܪܒܘ ܟܝܒܝ ܡܣܠܡܢܘ ܐܘ ܡܕܢܘ ܒܝܢܐ ܦܘܬܘ ܠ-génération ܕܐܘܬܐ. ܡܢܝ ܟܡܢܛܪ ܘܡܟܘܠܝܢܐ ܕܟܕܢܐ ܐܕܝܘܡܐ ܒܝ ܕܩܝܩܬܐ ܕܥܝܫܝܢܐ، ܕܡܪܟܒܝܢܐ ܡܕܐ، ܕܡܣܠܡܝܢܐ ܠܗ ܠܘ génération ܕܐܘܬܐ، ܘܗܢܐ ܠܘ ܕܚܟܡܝ ܠܢ ܒܬܪ 10 ܫܢ̈ܐ. ܒܣ ܕܚܝܪܝ ܠܦܩܕܡ ܕܡܝ ܐܝܡܝ ܒܒܝ ܡܩܡ 10 ܫܢ̈ܐ، 15، 20 ܫܢ̈ܐ، ܣܡܝ ܐܘ ܡܕܢܘ ܘܡܣܠܡܐ ܠܢ ܝܘ، ܡܘܟܐ ܟܬܠܢ ܐܕܝܘܡܐ ܥܡܘ ܕܟܬܝܘ ܡܛܟܣܘ، ܕܟܬܠܗ ܫܘܬܘܣܐ ܩܘܝܐ، ܟܬܠܗ ܚܘܕܪܐ، ܚܘܝܘܕܐ، ܣܘܪܝܘܝܐ ܣܬ، ܚܘܝܘܕܐ ܬܝܒܠܘܝܘ. ܝܥܢܝ ܐܘ ܐܡܢܐ ܕܟܬܝܘ ܒܘ ܫܟܠܢܘ ܡܛܟܣܘ. ܒܣ ܐܝܢܐ ܩܕ ܠܘ ܣܡܝܢܘ ܡܕܢܘ، ܐܝܕܥ ܕܐܘ ܚܫܘܒܘ، ܝܥܢܝ ܐܘ حساب، ܟܕܘܥܪ ܥܠܝܢܐ ܒܬܪ 20 ܫܢ̈ܐ، ܘܐܢ ܢܥܝܡܝܕܢ ܟܚܟܡܝ ܠܢ، ܘܟܕܡܝ ܠܢ، ܩܝܠܘ ܣܡܟܘ ܡܕܐ ܡܩܡ 20 ܫܢ̈ܐ. ܟܡܢܕܡܝ. ܟܡܢܕܡܝ. ܐܚܢܢ ܟܠܝܢܐ ܒܝܕܝܢܐ ܝܘ ܐܕܝܘܡܐ. ܐܕܝܘܡܐ ܕܠܐ ܣܡܝܢܐ ܡܕܐ ܒܬܪ 20 ܫܢ̈ܐ، ܠܝܒܢ ܕܡܝܢܐ، ܟܝܒܢ ܡܢܛܝܢܐ حجايج ܠܚܘܠܘ، ܦܬܝܚܘ ܕܡܝܢܐ، ܟܝܒܢ ܕܡܝܢܐ ܠܐ ܢܥܝܡܝܕܢ ܝܐ ܟܕ مشغول ܒܝܢܐ ܒܘ ܫܘܓܠܘ، ܦܠܢ ܡܕܐ، ܗܢܝ حجايج ܝܢܐ، ܟܕ ܡܠܝܘܕܘ ܒܘ ܫܘܬܘ. ܟܠ ܚܕ ܟܬܠܗ ܕܪܒܘ ܕܡܩܘܐ ܐܘ ܫܘܬܘܣܢܘ. ܟܠ ܚܕ ܬܪܚܘܫܘ ܪܘܚܗ، ܐܝܢܐ ܩܕ ܚܘܫܘ ܪܘܚܗ ܣܘܪܝܘܝܘ، ܐܒܪܬ ܣܘܪܝܘܝܘ، ܣܘܪܝܘܝܘ ܕܟܬܠܗ ܫܘܒܗܪܘ ܒܫܪ ܫܝܕܐ ܐܢܘ ܪܡܘܝܐ، ܚܘܫܘ ܐܘ ܫܘܬܘܣܢܘ ܕܟܬܝܘ ܕܝܕܗ، ܘܗܢܘ ܐܢܐ ܩܐ ܟܠܘܙܡ ܡܦܬܟܪ، ܐܝ ܕܪܒܘ ܟܝܒܢ ܡܪܘܝܢܐ ܠܗ، ܕܗܘܐ ܩܘܝܘ، ܕܗܘܐ ܐܘ ܫܘܬܘܣܢܘ ܗܩܐ ܩܘܝܘ ܟܕ ܗܫ ܒܚܝܐ ܗܘܝ ܒܘ تاريخ ܕܝ ܣܘܪܝܘܝܘܬܘ، ܕܗܘܐ ܠܢ ܫܘܬܘܣܘ، ܕܩܘܕܪ ܐܢܐ ܩܐ ܗܘܝܙ ܐܗܐ ܦܪܠܡܢܬܘ ܕܘܝܩ ܒܬܪܥܐ ܟܠܗ ܕܟܒܥܝܢܐ. ܠܐ ܕܡܝܢܐ شخص ܠܐ ܒܡܕܐ، ܟܬܠܢ ܓܠܒܐ ܢܫ̈ܐ ܕܠܐ ܟܡܥܕܪܝ، ܒܣ ܟܛܠܒܝ ܐܠܦܐ ܡܕܢ̈ܐ ܡܢ ܐܝܢܐ. ܟܡܝ ܩܝܠܘ ܗܘܟܐ، ܩܝܠܘ ܗܘܟܐ، ܘܠܐ ܟܡܩܕܡܝ ܡܕܐ. ܟܝܬܘ ܗܢܣܬܐ ܕܡܝܢܐ، ܝܐ ܟܬܢ ܛܪܬܘ ܒܘܫ ܙܘܕܐ ܥܠܝܬܘ، ܡܘܚܝܐ ܕܬܝܒܠܘܝܘ. ܝܥܢܝ ܒܠܟܝ ܐܬܝܘ ܐܝܢ ܛܪܬܬ̈ܐ، ܥܠ ܕܩܕܪܝܢܐ ܕܣܡܝܢܐ ܡܕܢ̈ܐ ܒܕܪܒܢܐ ܐܫܡܘ. ܝܥܢܝ ܗܬܣܬܐ ܟܡܦܨܚܢܘ ܕܡܢܘ ܡܕܢܘ. ܝܥܢܝ ܐܠܗܐ ܐܘ ܡܕܐ ܕܗܘܠܐ ܠܢ ܩܕܪܝܢܐ ܕܣܡܝܢܐ ܡܕܢ̈ܐ ܓܠܒܐ ܪܒܐ. ܝܥܢܝ ܒܡܕܐ ܐܫܡܘ ܩܕܪܝܢܐ ܕܣܡܝܢܐ ܗܩܐ ܡܕܢ̈ܐ، ܘܗܘܝܠܗ ܐܫܡܘ ܓܠܒܐ ܫܦܝܪܘ ܒܝܢ ܐܘ ܥܡܘ ܚܝܘ ܕܬܝܒܠܘܝܘ، ܬܘܕܝ ܠܐ ܗܕܡ̈ܐ، ܠܐ ܡܥܕܪ̈ܢܐ. ܝܥܢܝ ܡܘܡܘܢܘ ܐܝܬ ܘܣܘܟܘܠܘ ܐܝܬ، ܕܡܝܢܐ ܗܢܝ ܒܘ ܦܠܚܘܢܐ ܣܬܐ ܕܡܥܕܪܝ ܗܘܠ ܐܕܝܘܡ، ܕܡܝܢܐ ܕܦܬܚܬ ܬܠܝܦܘܢ ܛܠܒܬ ܡܕܐ ܡܢܝܗܝ، ܕܡܝ ܐܚܢܐ ܚܕܝܪ̈ܐ. ܒܘ ܫܟܠܢܘ ܩܐܡ ܡܘܚܝܘ ܕܢܘ، ܗܢܝ 38 ܫܢ̈ܐ. ܝܥܢܝ ما شاء الله. ܡܩܡ ܕܥܒܪܢܘ ܠܫܘܬܘܣܢܘ. ܘܗܘܟܐ ܐܠܗܐ ܕܣܘܒܐ، ܝܥܢܝ، ܐܘ ܥܡܘ ܟܠܗ ܓܕ ܡܩܕܡ، ܗܝܟ ܙܬܪ ܟܡܩܘܝܢܐ ܐܘ ܫܘܬܘܣܢܘ. ܝܥܢܝ ܒܣܝܡܘ ܠܟܠܝܢܐ ܝܘ، ܐܝܢܐ ܩܕ ܚܘܙܬ، ܟܦܝܫܬ ܒܘ ܒܝܬܘ، ܟܚܘܙܬ ܟܝܬܘ ܢܫ̈ܐ ܟܦܠܚܝ ܠܐ ܫܘܠܐ ܕܗܬ ܟܚܠܡܬ ܥܠܝܗ، ܐܘ ܠܐ ܫܘܠܐ ܕܗܬ ܒܓܘܬܐ ܕܟܡܫܓܘܠܬ ܥܠܝܗ. ܗܘܟܐ ܗܦܠܚ ܠܗ ܡܕܢܘ، ܘܐܢܘ ܓܠܒܐ ܟܡܥܓܒܢܐ ܘܒܘ ܚܕܘ ܛܒܥܝ ܟܠ ܢܝܫܐ ܝܘ ܕܡܠܘܟ ܥܒܕ ܒܦܪܠܡܢܬ ܬܡܘ ܕܘܕܝ ܥܡܢ ܐܚܪܝܐ ܣܢ̈ܐ، ܟܝܬ ܥܡܘ ܣܘܪܝܝܐ، ܗܢܝ ܟܬܐ ܝܘܪܬܘܬܘ، ܟܬܐ ܬܘܕܝܬܘ، ܟܬܐ ܡܪܕܘܬܘ، ܟܠ ܡܕܐ، ܒܣ ܐܢܘ ܓܠܒܐ ܟܡܥܓܒܢܐ ܣܐ ܚܕ ܩܕܪ ܚܕ ܡܩܕ ܐܝܢܘܪܘ ܕܝ ܣܘܪܝܘܬܘ ܒܠܝ ܒܘܬܘ، ܕܝ ܥܠܡܘܬܘ ܡܢܢܝ، ܒܣ ܘܩܬ ܟܘܬܐ ܣܐ ܓܠܒܐ صعب ܟܘܒܐ، ܐܢܘ ܟܚܙܢܐ، ܝܥܢܝ، ܐܢܘ ܡܪܘܚܝ ܣܐ، ܝܥܢܝ، ܐܝܢܐ ܚܕ ܕܘܡܢ ܪܘܚܝ ܫܥܠܝܡܘ ܐܘ ܠܫܢܘ، ܘܒܠܚܨ ܐܘ ܠܫܢܘ ܣܘܪܝܝܘ ܟܘܒܐ ܓܠܒܐ ܩܛܪܘ، ܒܣ ܗܘܐ ܣܐ ܒܬܪ ܡܘܫܓܝܢܐ ܥܠܗ، ܗܘܐ ܣܐ ܐܕܝ ܡܙܒܘܬܘ ܝܘ، ܒܣ ܚܕ ܡܠܘܟ ܐܚܢܐ ܕܡܚܘܝܢܐ ܪܘܚܝܢܐ ܚܕ ܥܡܘ، ܦܝܫܝܢܐ ܐܝܕܘ ܒܐܝܕܘ ܥܒܕܝܢܐ ܦܠܚܝܢܐ ܡܚܕܘܕܐ ܢܫܢ ܚܕ ܫܘܬܘܣܘ. ܘܟܠ ܥܡܘ ܐܝܢܐ ܩܕ ܕܒܚ ܕܘܐ ܥܝܬܐ ܥܡܘ، ܟܬܠܗ ܣܢܐ ܡܕܐ ܕܡܚܘܐ ܪܘܚܗ، ܝܥܢܝ ܟܡܚܘܐ ܢܫܢ ܥܡܘ ܢܘܟܪܝ حر، ܐܘܢܘ ܥܡܘ ܣܘܪܝܝܘ ܝܢܘ، ܐܝܫ ܓܠܝܐ ܡܕܐ ܝܘ، ܒܣ ܡܚܘܝܢ ܠܗ ܡܕܐ ܒܦܠܟܐ ܡܕܐ ܚܠܢܐ ܝܘ ܢܩܚܪܬܘ. ܘܗܬܘ ܣܐ ܡܘܦܩܚܘ ܩܪܬܬ ܟܬܢܐ ܥܝܬ ܣܘܪܝܝܘ، ܝܥܢܝ ܚܕ ID card، Personalausweis ܟܡܝܠܗ ܒܘ ܐܠܡܢܝ، ܕܟܒܝ ܕܡܢܘ، ܐܘܢܘ ܐܒܪܬ ܣܘܪܝܝܘ ܝܢܘ، ܐܘܢܘ ܣܘܪܝܝܘ ܝܢܘ. ܐܝ، ܗܘܟܐ ܝܘ. ܡܢܝ ܡܣܠܐ ܩܪܬܐ ܬܢܝ، ܐܫܡܘ ܟܪܝܘ ܩܝܢܐ ܩܚܬܘ ܡܦܩܢܟܘ ܘܐܕܪ ܒܟܡܠܚ ܥܡܝܟܘ. ܐܢܘ ܟܠ ܢܩܐ ܟܬܠܝ ܐܘ ܩܪܬܢܘ ܥܡܝ، ܐܗܐ ܕܘ ܡܝܕܢ، ܟܬ ܚܩ ܕܐܘܟܐ ܛܠܒܝ ܐܘ ܩܪܬܢܘ ܡܢܝܢܐ. ܐܘ ܩܪܬܢܘ ܟܬܠܗ ܒܘ ܚܨܘ ܟܚܙܝܬܘ ܐܝܘܬܘ ܣܘܪܝܝܬܘ. ܐܝܘܬܘ ܐܘ ܢܝܫܘ ܕܐܘ ܥܡܘ ܣܘܪܝܝܘ، ܕܡܝܢܐ ܐܝ ܥܠܐ ܡܝܕܢ. ܝܥܢܝ ܟܠ ܥܡܘ ܟܬܠܗ بيرق. ܐܝܢܐ ܩܕ ܠܬܠܘܟ بيرق ܠܐ ܟܡܚܘܬ، ܝܥܢܝ ܒܒܪܝܬܘ. ܗܘܟܐ ܝܘ. ܝܥܢܝ ܐܘ symbol ܕܝܕܘܟ ܝܘ، ܐܘ رمز ܕܝܕܘܟ ܚܕ ܥܡܘ. ܝܥܢܝ ܗܪܟܐ ܐܝܘܬ ܐܝܕܢ ܝܘ، ܗܪܟܐ ܐܘܬܘ ܕܐܘ ܚܝܘ ܕܬܝܒܠܘܝܘ ܢܩܚܪܬܘ ܐܘ ܥܡ ܐܝܕܢ ܝܘ. ܒܣ ܗܪܟܐ ܟܚܘܙܬ ܐܘ ܐܫܡܘ ܠܠܥܠ، ܘܠܠܬܚܬ ܟܚܘܙܬ ܐܘ ܐܫܡܘܟ ܒܘ ܠܫܢܘ ܣܘܪܝܝܘ، ܒܢܬܘܬܘ ܣܘܪܝܝܘ، ܐܘܟܝ؟ ܗܢܝ ܣܬܐ شكل ܕܗܝܘܬܢ، شكل ܕ identity ܢ. ܐܝܢܐ ܩܕ ܚܘܙܬ ܟܬܠܘܟ ܟܬܒܬܘ، ܠܟܘ ܐܠܡܢܝܬܘ، ܠܟܘ ܗܘܠܢܕܝܬܘ، ܟܬܒܬܘ ܣܘܪܝܝܬܘ ܐܘܪܡܝܬܘ ܝܘ. ܘܗܬܐ ܕܡܝܢܐ ܐܘ ܩܪܬܢܘ، ܟܚܘܙܬ ܟܬܠܗ ܐܝܘܬܘ ܣܬܐ ܐܝܢܘܪܘ، ܘܗܘܟܐ ܟܘܒܐ ܚܝܠܘ ܠܘܚܐ ܕܟܬܝܘ ܡܘܪܘ ܕܐܘ ܩܪܬܢܘ. ܟܒܝܠܗ ܗܝܘܬܘ، ܟܡܚܘܐ ܥܝܕ ܕܥܝܢܐ ܥܡܘ ܝܘ، ܥܝܕ ܕܥܝܢܐ ܫܘܬܘܣܘ ܝܘ، ܐܢ ܢܝܫܝܕܐ ܐܗ ܚܠܡܝܕܐ ܡܢܗ، ܗܢܝ ܟܠܗ ܟܡܘܬܢ ܒܘ ܩܪܬܢܘ. ܘܒܬܪ ܟܣܬܐ، ܐܘ ܡܕܐ ܚܬܘ ܕܣܡܘܠܢ ܐܫܩܬ، ܐܘ QR code. ܗܪܟܐ ܟܚܙܝܬܘ ܥܠ ܐܘ ܣܡܘܠܘ ܡܣܝܕܝ، ܟܚܙܝܬܘ ܐܘ ܟܘܕܢܘ، ܘܚܕ ܟܥܒܪ ܒܘ ܬܠܝܦܘܢ ܕܝܕܗ ܒܟܡܪܐ، ܟܡܚܬ ܠܗ ܐܘ ܬܠܝܦܘܢ ܕܝܕܗ ܥܠܗ، ܘܟܡܦܬܚ link. ܐܘ link ܗܢܘ ܗܝܟ ܠܐ ܩܕܪܝܢܐ ܕܦܬܚܝܢܐ ܠܗ، ܐܘ plan ܕܝܕܢ ܗܘܐ، ܒܣ ܥܠ ܕܟܬܘܠܢ ܫܘܓܠܢ̈ܐ ܓܠܒܐ ܐܫܩܬ، ܗܘ ܡܠܚܩܠܢ، ܒܣ ܟܬܠܝ ܨܒܪܘ، ܝܥܢܝ ܐܢ ܐܪܒܥ ܫܬ ܫܒܢܝ ܟܡܦܬܚ ܗܢܘ ܣܬܐ ܐܘ link. ܗܢܘ link ܝܘ، ܠܐ ܗܕܡ̈ܐ ܟܠܗ، ܟܚܘܙܬ ܬܡܘ ܗܪ ܓܠܒܐ ܟܘܪܐ ܦܪܣܠܢ ܟܬܒܝܘܬܘ ܒܘ English ܝܘ، ܚܙܝܠܘܟ. ܐܝ، ܚܙܝܠܝ. ܝܥܢܝ ܟܬܒܝܢܐ، ܡܚܬܝܢܐ ܠܢ ܒܘ internet، ܒܣ ܠܐ ܟܠ ܢܫܐ ܟܩܘܪܐ English ܝܘ. ܡܓܪܒܠܢ ܢܩܬ ܕܡܬܪܓܡܝܢܐ ܠܐ ܠܫܢ̈ܐ ܡܫܚܠܦ̈ܐ. ܒܐܬܪܘܬܘ ܕܟܥܝܫ ܐܘ ܥܡ ܐܝܕܢ، ܡܬܪܓܡܠܢ ܓܠܒܐ ܟܘܪܐ، ܒܣ ܗܢܘ ܣܬܐ ܟܡܘܣܟ ܙܒܢܘ ܓܠܒܐ ܘܝܐ ܛܥܒܘ ܝܘ، ܒܣ ܗܫ ܟܣܡܝܢܘ ܡܝܕܢܐ، ܒܣ ܐܚܢܐ ܡܦܬܟܪܠܢ، ܠܓܢ ܕܡܫܘܫܬܝܢܐ ܐܘ ܠܫܢܐ ܐܝܕܢ، ܟܒܥܝܢܐ ܣܬܐ ܝܐ ܐܗ ܟܬܒܝܘܬܐ ܐܝܕܢ ܟܠܗ ܕܗܘܢ ܒܘ ܣܘܪܝܝܘ. ܐܝܢܐ ܩܕ ܦܪܣܝܢܐ ܒܘܝܘܢܐ ܐܘ ܐܓܪܬܘ، ܕܢܫܐ ܒܩܘܠܘ، ܕܩܘܪܐ ܐܝ ܐܓܪܬܘ. ܝܥܢܝ، ܕܡܝܢܐ ܢܫܐ ܠܐ ܒܩܘܪܐ English ܝܘ، ܕܘܝܫ ܥܠ ܙܪܥܘ، ܘܟܫܘܡܐ ܐܝ ܢܘ ܡܕܐ ܕܟܬܝܘ ܟܬܝܒܐ ܒܝ ܐܓܪܬܐ ܒܣ ܒܘ ܠܫܢܐ ܣܘܪܝܝܐ. ܗܢܐ ܐܣܬܐ شكل ܕܫܘܫܛܐ ܕܘ ܠܫܢܐ ܣܘܪܝܝܐ. ܗܠ ܡܕܐ غلبة ܪܒܐ ܝܘ. ܐܝ. ܟܘ غلبة ܒܣܝ ܒܝܠ حصلاني ܕܟܬܢܐ ܒܟܝ ܡܘܓܝܠ ܪܒܐ، ܕܘܡܢܐ ܡܘܥܡܠ ܪܒܐ، ܒܟܝ ܠܐ ܩܕܪܝ ܒܟܝ ܝܠܝܦܝ ܠܫܢܐ ܐܢܓܠܝܫܝܐ ܕܟܡܠܘܟ. ܐܢܫܐ ܩܕܪܝ ܡܬܪܓܡܐ ܒܟܝ ܡܕܢ̈ܐ ܕܠܐ ܩܕܪܝ. ܐܝ ܢܘܟܐ ܗܘܟܐ، ܘܒܬܪ ܟܐ ܐܣܬܐ ܕܘܡܝܢܐ ܚܡܐ ܡܕܢ̈ܐ ܕܟܝܒܢ ܣܡܝܢܐ ܒܘ ܡܕܢܐ، ܒܘ ܟܘܬ، ܐܝܢܐ ܩܬ ܐܬ ܬܓܘܪ̈ܐ ܕܗܘܢ sponsor ܕܝܕܢ ܬܓܘܪ̈ܐ ܡܥܕܪ̈ܢܐ، ܗܢ ܡܢܝܗܝ ܡܪܝܟ ܕܒܝܢܐ 5 ܐܘ 10، ܒ5 ܐܘ 10 ܪܟܣܝ̈ܐ. ܗܘܟܐ ܒܝܦܝܐ ܟܡܢܚܬܝ ܒ10. ܟܕܙܢ ܠܕܘܟܢ̈ܐ ܕܘܡܝܢܐ، ܟܚܘܙܢ ܕܘܡܝܢܐ مثلا ܗܬ ܟܕܘܬܬ ܕܘܡܝܢܐ ܠܓܘܬܪܣܠܘ. نعم. ܒܓܘܬܪܣܠܘ ܟܦܬܚܬ ܒܘ تلفون ܕܝܕܘܟ، ܟܚܝܪܬ، ܟܚܘܙܬ ܡܢܝ ܐܬ ܕܘܟܢ̈ܐ ܕܟܬܢܐ ܚܕܘܪܝܢܐ ܘܕܘܒܢ ܐܝ ܪܟܣܝܬ̈ܐ، ܠܢܘ ܟܕ ܗܕܘܡܐ ܕܘ ܚܝܐ ܕܘ ܣܬܪܝܘܬܝܦܐ ܠܘܝܐ، ܟܙܘܟ ܠܝ ܕܘܟܢܐ ܕܘ ܕܗܒܐ، ܠܝ ܕܘܟܢܐ supermarket ܟܝܒܐ ܕܘܝܐ، ܕܘ ܡܘܟܠܢ̈ܐ، ܒܩܘܠܐ ܝܘ، ܟܝܬ ܕܘܟܢܐ ܕܘ تلفون ܝܘ، ܟܝܬ ܟܠ شكل ܕܘܟܢܐ، ܐܘ ܬܓܘܪܘܬܐ ܕܟܝܬܘ، ܗܢܝ ܕܣܘܢܕܝ ܠܢ ܐܝ ܫܬܐ، ܟܝܒܢܐ ܗܕܘܡܐ ܕܙܢ ܣܝܕܝ، ܩܬܗ ܒ10 ܪܟܣܝ̈ܐ، ܐܢܐ ܐܘ concept ܒܬܪ ܐܘ ܡܕܢܐ ܡܢܝܘ، ܩܡܘܪܐ ܝܘ ܠܬܪܝ ܓܒ̈ܐ، ܐܘ ܬܓܘܪܐ ܩܬܠܗ مشتري، ܐܘ ܚܝܐ ܕܬܝܒܠܘܝܐ ܩܬܠܗ ܕܪܒܘ، ܝܗܘܟܐ إمكانات ܙܬܪ، ܒܘ ܟܠܐ ܟܕܘ ܟܙܝܕܝ إمكانات، ܘܒܬܪ ܟܐ ܐܣܬܐ ܕܘܡܝܢܐ ܐܘ ܟܠܐ ܕܘܡܝܢܐ ܕܝܕܘܟ ܘܕܝܕܝ ܘܕܝܕܘܟ ܕܘܡܝܢܐ، ܟܙܐ ܡܟܝܣܐ ܠܟܝܣܐ. ܝܥܢܝ ܡܕܪܒܐ ܕܙܐ ܠܢܘܟܪ̈ܝܐ، ܐܘ ܟܠܐ ܕܟܬܠܝ، ܦܘܫ ܒܝܢ ܕܣܘܪܝܝܐ. ܦܘܫ ܒܝܢ ܣܘܪܝܝܐ. ܐܢܐ ܩܐ ܗܢܐ ܟܘܐ économie ܡܡܘܢܐ ܓܘܢܝܐ، ܝܥܢܝ ܟܦܘܫ ܒܝܢܬܝܢܐ. ܐܢܐ ܩܐ ܐܘ concept ܪܒܐ ܒܬܪ ܐܘ ܩܪܬ ܗܢܐ ܝܘ. ܫܢ ܐܘ ܫܘܓܠܐ ܥܡ ܕܘܢܢܐ ܐܝܢܐ ܩܐ ܕܘܒܐ ܟܠܬ ܡܕܐ ܦܝܫ ܒܝܢ ܕܣܘܪܝܝܐ ܟܠ ܡܕܐ ܩܕ ܥܡܐ ܣܘܪܝܝܐ ܐܘ ܡܗܘܐ ܫܩܘܠܐ ܦܘܫ ܒܝܢܬܝܢܐ. ܡܩܕ ܐܘܬܐ ܡܢܝܢܐ. ܐܝܢܐ ܩܐ ܕܘܐ ܗܘܟܐ ܒܫܪܘܠܐ ܓܘ ܩܝܡܝܢܐ ܘܡܦܬܟܪ 5 ܫܢ̈ܐ ܕܣܝܡܬ ܗܘܟܐ. Win-win ܝܘ، ܝܥܢܝ ܐܘ ܩܡܘܪܐ ܠܘ ܚܝܐ ܕܬܝܒܠܘܝܐ ܠܐ ܬܓܘܪܐ. ܘܠܘ ܥܡܐ ܓܘܢܝܬ. ܚܣܪܐ ܠܝܬ. ܚܣܪܐ ܠܝܬܘ، ܒܣ ܩܡܘܪܐ ܟܝܬܘ ܒܓܠܒܐ ܕܪܒܘܢܐ. ܝܥܢܝ ܗܘ ܠܘ ܠܫܢܐ ܘܐܢܐ ܥܡܝܕܐ ܐܣܬܐ ܟܡܣܬܦܕܝ ܡܘ ܡܕܢܐ. ܟܘ ܫܘܕܐ ܓܠܒܐ ܪܒܐ. ܡܩܡ ܟܬܠܢ ܣܢܐ، ܩܦܠܝ ܣܢܐ video ܥܠ ܡܕܢܐ ܠܘ ID card، ܟܬܚܘ ܠܝ ܦܘܬܐ ܕܘܢܐ ܠܘ ܕܬܚܘ، ܡܚܘܝܢ ܠܗ ܒܬܪ ܓܘ video، ܒܣ ܩܡܢܐ ܕܢܘ ܟܡܐ ܡܩܪܬܢܝ ܩܕܪܝܬܘ ܗܠܘܕܘ ܡܦܪܩܝܬܘ ܒܝܢ ܕܘ ܥܡܐ، ܩܕܪܝܬܘ ܡܕܢܐ؟ ܝܐ، ܒܘ ܢܩܘܨܐ 800. ܝܥܢܝ، ܗܢܝ ܟܠܗ ܐܗܐ ܗܕܘܡܐ ܝܢܐ، ܗܢܝ ܗܕܘܡܐ ܝܢܐ، ܟܬܠܢ ܗܕܘܡܐ ܙܬܪ، ܒܣ ܐܗܐ ܗܕܘܡܐ ܕܛܠܒܐ ܐܘ ܡܕܢܐ ܡܪܝ ܐܚܢܐ ܟܒܥܝܢܐ ܡܠܠܐ link، ܒܘ link ܗܢܘ ܟܝܒܢ ܡܚܬܝ ܡܥܠܢ ܐܝ ܨܘܪܬܬܐ، ܡܫܕܪܝ ܠܢ ܝܥܢܝ ܐܝ ܨܘܪܬܐ، ܥܡ ܐܝ ܡܘܕܥܢܘܬܐ ܕܐܝܡܐ ܡܘܠܕܝ ܘܐܝܟܘ ܡܘܠܕܝ، ܘܐܝܢܐ ܩܝܐ ܟܡܫܕܪܝܢܐ ܠܢ ܩܪܬ. ܘܐܚܢܐ ܒܚܪܬܐ ܕܘ ܝܪܚܐ، ܒܫܒܬܐ ܕܬܠܬ ܕܐܪܒܥܐ، ܟܚܝܪܝܢܐ ܡܢܝ ܕܡܩܕܡܐ ܪܘܚܝܐ، ܘܒܬܪ ܟܡܫܕܪܝܢܐ ܠܢ ܝܘ ܒܦܘܣܬܐ. ܥܡ ܐܓܪܬܐ، ܟܡܝܢܐ ܬܘܕܝ ܘܗܘܟܐ ܒܘ ܫܟܠ. ܡܕܐ ܓܠܒܐ ܫܦܝܪܐ. ܘܟܠܢ ܣܢܐ ܐܘ video ܡܩܦܠܢ ܬܡܘܣ ܩܚܬܘ ܟܡܝܕܘ ܩܝܚܐ ܡܢܬܐ ܘܩܪܬܢܐ، ܡܚܘܝܢ ܠܗ ܦܪܓܢܐ، ܦܗܡܝ ܠܗ ܒܟ ܒܕܪܒܘ ܓܪ ܣܢܐ. ܪܓܝ ܡܚܘܝ ܒܬܘ ܐܘ video ܕܝܕܢ. ܫܠܘܡܐ ܥܠܝܟܘ ܗܕܘܡܐ ܪܚܝܡܐ ܘܡܝܩܪܐ ܕܘ ܚܝܐ ܕܣܘܪܝܝܐ ܬܝܒܠܘܝܐ. ܟܠܝ ܗܪܟܐ ܥܡܝܟܘ ܒܘ studio ܕܣܘܪܝܝܐ ܣܬ ܐܠܡܢܝܐ، ܥܘܕܐ ܒܘ ܫܘܬܐ ܡܟܡܠܢ ܬܚܪܙܬܐ ܚܝܬܐ، ܟܘܝܐ ܬܚܪܙܬܐ ܕܬܪܬܝ، ܠܝ ܡܥܕܪܢܘܬܐ ܕܘ ܚܝܐ ܕܣܘܪܝܝܐ ܬܝܒܠܘܝܐ. ܥܠ ܐܘ ܕܪܒܢܐ ܟܒܥܢܐ ܕܡܢܐ ܡܠܒܝ ܟܠܗ ܐܠܦܐ ܬܘܕܝܬܐ. ܐܠܦܐ ܬܘܕܝܬܐ ܠܐ ܗܕܘܡܐ، ܠܐ ܣܢܕܐ، ܠܐ ܬܓܘܪܐ، ܠܐ ܡܥܕܪܢܐ ܟܠܗ ܕܘ ܚܝܐ ܕܣܘܪܝܝܐ ܬܝܒܠܘܝܐ، ܒܢ ܫܢܢܝ ܐܚܪ̈ܝܐ، ܗܘ ܠܐܕܝܘܡܐ. ܬܘܕܝ، ܬܘܕܝ، ܬܘܕܝ ܟܡܝܢܟܘܢ. ܐܚܢܐ ܐܣܬܐ، ܡܝ ܦܨܝܚܘܬܐ ܕܝܕܢ ܟܒܥܝܢܐ ܩܐ ܡܕܥܪܝܢܐ ܡܕܢ̈ܐ ܠܐ ܗܕܘܡܐ ܕܝܕܢ. ܠܘܟܘܢ. ܚܡܐ ܡܕܢ̈ܐ ܕܟܒܥܝܢܐ ܡܕܥܪܝܢܐ ܐܘ ܩܪܬܢܐ ܕܝ ܗܝܘܬܐ ܝܘ، ܟܚܙܝܬܘ ܠܗ ܗܪܟܐ. ܗܪܟܐ ܩܘܡܝ ܟܚܙܝܬܘ 270 ܩܪܬܬ ܕܝ ܗܝܘܬܐ. ܡܩܡ ܟܠ ܡܕܐ ܟܒܥܢܐ ܕܡܢܘܟܘܢ، ܩܝܣܡ ܠܢ ܐܘ concept ܗܢܘ ܕܐ ܩܪܬܐ ܕܝ ܗܝܘܬܐ. ܐܘ ܩܪܬܢܐ ܟܕܡܠܝ ܕܝ ܗܝܘܬܐ ܝܘ، ܟܡܚܫܘ ܗܝܘܬܐ، Identität. ܟܚܘܙܬ ܒܘ ܩܪܬܢܐ، ܟܝܬܘ ܗܝܘܬܐ ܕܥܡܐ ܣܘܪܝܝܐ، ܟܚܙܝܬܘ ܟܬܒܬܐ ܒܠܫܢܐ ܣܘܪܝܝܐ ܐܪܡܝܐ. ܟܚܙܝܬܘ ܥܝܕ ܕܐܝܢܐ ܥܡܐ ܗܬܘ، nationality، ܟܘܬܘ ܗܪܟܐ. ܟܚܙܝܬܘ ܥܝܕ ܕܐܝܢܐ ܫܘܬܐܣܐ ܗܬܘ، ܐܝܢܐ ܫܘܬܐܣܐ ܟܬܬܘ ܗܕܘܡܐ ܒܘܗ. ܐܘ ܩܪܬܢܐ ܩܪܬ ܗܝܘܬܐ ܝܘ، ܗܘ ܝܘ ܐܝ ܗܝܘܬܐ ܕܝܕܢ، ܟܡܬܠ ܐܝ ܗܝܘܬܐ ܕܝܕܢ ܘܠܝܟܘ ܕܓܙܢܐ، ܟܝܒܢ ܡܚܘܝܢܐ ܠܗ ܘܡܫܓܠܝܢܐ ܒܣ ܣܥܬ ܥܠ ܐܘ ܡܟܬܒ ܙܒܢܐ، ܥܠ ܐܘ ܙܒܢܐ ܕܐܕܝܘܡܐ، ܐܘ ܙܒܢܐ ܕܐܬܐ، ܕܥܡܐ ܣܘܪܝܝܐ، ܕܠܫܢܐ ܣܘܪܝܝܐ. ܐܘ ܩܪܬܢܐ ܠܬܝܘ ܒܣ ܗܘܟܐ ܕܡܝܟܐ ܒܘ ܟܝܣܐ، ܐܠܐ ܐܝܢܐ ܩܕ ܡܦܩܬ ܠܗ ܟܬܠܗ ܡܕܐ ܕܝܠܢܝܐ. ܟܬܠܗ ܗܪܟܐ QR code ܟܡܝܢܐ ܠܗ. ܒܘ code ܐܢܘ، ܐܝܢܐ ܩܕ ܣܝܡܬ ܠܗ scan ܒܘ تلفون ܕܬܟܘܢ، ܟܥܒܪܬ ܠܘ website ܠܝܗ ܡܣܝܕܐ، ܕܘ ܚܝܘ ܕܣܘܪܝܘܬܝ ܒܠܘܝܘ، ܟܥܒܕܝܢܐ ܐܘ ܕܐܠ website ܚܕܬܘ، ܟܕܡܠܢ ܟܡܘ ܟܘܪܐ ܒܐ newsletters، ܐܓܪ̈ܘܬܐ ܕܡܫܕܪܢܟܘܢ. ܙܒܢܘ ܟܪܝܘ ܓܕ ܟܘܡܠ، ܘܬܡܘ ܟܕܘܝܘ ܕܘܟܬܘ ܕܝܠܢܝܬܘ خصوصي ܠܗܕܘ ܡܝ ܕܘ ܚܝܘ ܕܣܘܪܝܘܬܝ ܒܠܘܝܘ. ܬܡܘ ܩܘܕܪܝܬܘ ܡܬܠܘ ܩܦܝܬܘ، ܡܘܕܥܢܘܬܘ، ܟܕ ܩܘܠܘ ܕܘ ܫܡܘܥܘ ܒܘ تلفون، video clip، ܟܕ ܕܘ video clip ܐܢܘ ܕܓܪܫܠܝ ܕܝܠܢܝܬ ܠܗܕܘܡܐ، ܠܓܢ ܒܘ ܫܟܠ ܐܢܘ ܕܡܝܩܪܝܢܐ ܠܟܘܢ، ܕܡܕܥܝܢܐ ܠܟܘܢ ܐܠ ܫܘܫܘܬܐ ܚܕܬܐ. ܕܬܠܘܬ، ܟܝܬܘ ܡܬܠܘ ܬܡܘ ܕܘܟܘܬܘ ܕܬܓܘܪ̈ܐ، ܕܘܟܢ̈ܐ ܕܡܝܢܐ ܕܗܢܐ ܗܘܢ ܣܦܘܢܣܘܪ̈ܐ، ܡܥܕܪ̈ܘܢܐ ܕܘ ܚܝܘ ܕܣܘܪܝܘܬܝ ܒܠܘܝܘ، ܗܢ ܡܢܝܗܝ ܕܐܒܝܥܝ ܕܐܘܒܢ ܒ105، ܗܢ ܒ110 ܪܚܣܝܐ، ܠܗܕܘܡܐ ܕܘ ܚܝܘ ܕܣܘܪܝܘܬܝ ܒܠܘܝܘ، ܡܬܠܘ. ܗܪܟܐ ܒܓܘܬܘ ܣܠܘܢܐ، ܐܝܢܐ ܩܕ ܟܝܬܘ ܕܘܟܢܘ ܗܪܟܐ ܕܟܘܒܘ ܐܝ ܪܚܣܝܬ̈ܐ ܠܗܕܘܡܐ ܕܘ ܚܝܘ ܕܣܘܪܝܘܬܝ ܒܠܘܝܘ، ܟܝܒܘܟ ܡܝܕܬ ܐܘ تلفون ܕܝܕܘܟ ܥܡܘܟ، ܐܘ ܩܪܬ ܐܢܘ، ܡܚܘܬ ܠܗ ܒܝ ܕܘܟܢܘ، ܡܬܠܘ ܕܘ ܕܗܘܝܘ، ܗܘܬܠܝܘ، ܡܢ ܫܩܠܬ ܠܟ ܦܘܪܩ ܡܢ ܕܘܟܢܘܝܘ، ܡܢ ܬܓܘܪܘܬܘܝܘ، ܕܡܬ ܒܫܒܗܘܪܐ ܐܢܐ ܗܕܘܡܐ ܕܘ ܚܝܘ ܕܣܘܪܝܘܬܝ ܒܠܘܝܘ، ܐܘ ܬܓܘܪܘ ܕܝ ܕܘܟܢܘ ܣܬܝ ܟܚܙܝܬܘ ܠܗ ܐܘ ܫܡܝܕܐ ܒܘ website ܕܝܕܢ، ܘܗܘ ܟܕܒܠܟܘ ܒܬܝܟܐ ܒ105 ܐܘ 10 ܪܚܣܝܐ. ܐܚܢܐ ܣܬܝ ܓܕ ܦܪܣܝܢܐ ܗܫ ܟܬܘܒ̈ܐ ܘܣܡܝܢܐ ܛܘܝܘܠ̈ܐ ܠܘܬܪܘ ܟܕ ܣܡܠܢ ܒܘ ܙܒܢܘ ܕܦܐܬ ܣܬܝ، ܛܘܝܘܠ̈ܐ ܓܠܒܐ ܒܣܝܡ̈ܐ، ܘܡܕܘܢ̈ܐ ܚܪ̈ܢܐ ܣܬܝ ܕܟܒܥܝܢܐ ܡܩܕܡܝܢܐ ܠܟܘܢ ܒܦܨܝܚܘܬܘ ܕܟܡܢܦܥܢܟܘܢ ܠܘ ܠܫܢܘ ܠܝܗܝܘܬܘ، ܗܢܝ ܣܬܝ ܒܪܚܣܝܐ ܟܡܩܕܡܝܢܐ ܠܟܘܢ. ܡܘܚܒ ܦܘܫܘ ܥܡܝܢܐ ܒܐ ܝܪ̈ܚܢܝ ܕܐܘܬܢ، ܘܚܙܘ ܡܕܐ ܫܦܝܪܘ ܕܡܩܕܡܝܢܐ ܠܟܘܢ ܝܘ. ܐܘ ܩܪܬ ܐܢܘ ܠܘ ܟܘܢܘܫܘ ܟܬܠܗ ܝܘ، ܟܕ ܡܠܝ ܗܢܝ 270 ܗܕܘܡܐ ܕܡܠܠܗ ܐܘ ܘܪܩܘ ܒܘ website ܐܢܘ ܕܟܚܙܝܬܘ ܠܗ ܗܪܟܐ ܠܠܬܚ. ܐܝܢܐ ܩܕ ܗܫ ܠܐ ܡܛܠܟܘܢ ܐܘ ܩܪܬ ܐܢܘ، ܒܘܥܘ ܘܡܠܘ ܐܝ ܡܘܕܥܢܘܬܘ. ܟܝܬܘ ܗܢ ܡܬܠܘ ܒܒܘ ܗܕܘܡܘܝܘ ܟܘܒܝ ܐܝ ܫܬܘ ܡܬܠܘ 120 ܐܘܪܘ ܐܝ ܫܬܘ، ܐܘ ܟܠ ܝܪܚܘ 10 ܐܘܪܘ ܟܡܓܪܫ ܡܘ ܩܘܢܛܝܕܐ. ܐܝܢܐ ܩܕ ܐܝ ܐܬܝܕܐ ܘܐܢܐ ܥܡܝܕܐ ܣܬܝ ܗܫ ܠܬܢܐ ܗܕܘܡܐ، ܒܘܥܘ ܡܩܝܕ ܗܢܝ ܣܬܝ ܟܠ ܚܕ ܪܘܚܐ، ܐܝܢܐ ܩܕ ܚܙܝܬܘ ܐܘ ܡܢܝܢܘ ܕܡܨܪܦܐ، ܠܟܠܘܙܡܘ ܠܗ ܕܡܝܕܐ، ܡܚܝ صفر ܣܦܝܩܘ، ܘܗܢܐ ܣܬܝ ܟܡܛܠܗ ܐܠ ܕܟܡܓܪܫ ܐܘ ܟܠܐ ܐܝ ܗܕܘܡܘܬܘ ܡܘ ܩܘܢܛܘ ܕܘ ܦܪܨܘܦ ܐܢܘ. ܘܗܘܟܐ ܟܠ ܐܝܩܪܬܘ ܟܢܛܪܝܢܐ ܕܗܘܢ ܥܡܝܢܐ ܗܕܘܡܐ. ܝܘܪܒܝܢܐ ܕܗܘܝܢܐ ܪܡܚܐ ܠܗܕܘܡܐ ܒܐܠܦܘܬ. ܬܘܕܝ ܢܩܠܐ ܚܪܝܬܘ ܠܟܠ ܚܕ ܡܢܝܟܘܢ، ܟܛܠܒܝܢܐ ܠܟܘܢ ܚܝ̈ܐ ܒܣܝܡ̈ܐ، ܥܘܡܪܘ ܝܪܝܟܘ، ܘܟܦܝܫܝܢܐ ܒܐܣܘܪܐ ܟܫܡܥܝܬܘ ܗܫ ܓܠܒܐ ܡܕܘܢ̈ܐ ܡܢܝܢܐ، ܘܬܘܕܝ ܢܩܠܐ ܚܪܝܬܘ ܠܝ ܗܕܘܡܘܬܬܟܘܢ ܘܠܝ ܡܥܕܪܢܘܬܬܟܘܢ. ܘܟܡܢ ܐܘ video ܐܢܘ ܟܡܚܟܐ ܓܠܒܐ ܫܦܝܪܘ ܠܡܢܝܘ ܩܪܬ ܐܢܘ ܘܡܢܝܘ ܢܝܫܘ ܒܬܪ ܕܘ ܡܝܕܢܘ، ܬܘܕܝ ܓܠܒܐ ܠܘ ܡܝܕܢܘ. ܒܚܪܝܬܘ ܡܝܪ ܘܠܘܟ ܓܘܢܝ، ܐܝ ܒܠܚܨܐ ܥܠ ܐܝܢܝ ܥܡܘܬܘ ܡܫܓܠܘܟ، ܐܠܐ ܥܠܝܡ̈ܐ ܘܟܐ ܐܕܡܘ ܚܕܬܘ ܥܘܒܪ ܠܘ ܫܘܬܘܬܘ، ܠܘ ܚܝܘܕܘ ܬܝ ܒܠܘܝܘ، ܩܘܕܪܝ، ܝܥܢܝ، ܐܝ ܥܠܝܡܘܬܘ ܘܡܠܝ ܣܢܥ ܠܘ ܠܫܢܘ، ܩܘܕܪܝ ܬܡܘ، ܝܥܢܝ، ܥܘܕܝ ܡܘ ܠܫܢܘ، ܟܡܠܟ ܡܝܕܢܘ، ܟܬܠܘ ܚܕ ܟܚܘܙܬ ܣܢܝܩܘܬܘ ܒܘ ܠܫܢܘ، ܒܘ ܕܪܒܢܘ. ܓܠܒܐ ܣܬܝ، ܝܥܢܝ، ܟܝܬܘ ܓܠܒܐ ܐܢܫ̈ܐ ܣܬܝ ܟܡܝ، ܠܬܟܘ ܚܕ ܦܪܘܓܪܡܐ ܡܝܕܐ ܕܝܘܠܦܝܢܐ ܐܘ ܠܫܢܘ ܣܘܪܝܘܝܘ. ܟܝܬܘ ܓܠܒܐ ܐܘܟܐ ܨܗܝ̈ܐ ܝܢܐ ܠܝ ܝܕܥܬܘ ܥܠ ܐܝܗܝܘܬܘ، ܒܣ ܥܠ ܐܘ ܠܫܢܘ ܣܬܝ. ܟܝܬܘ ܓܠܒܐ ܠܐ ܩܘܕܪܝ ܡܫܓܘܠܝ ܐܘ ܠܫܢܘ ܣܘܪܝܘܝܘ. ܕܒܝܢܘܟ ܒܣ ܡܬܠܘ. ܝܥܢܝ ܟܝܬܘ ܚܕܘ ܥܠܝܡܬܘ ܒܘ ܫܡܝܘ، ܟܒܥܘ ܕܝܘܠܦܘ ܠܫܢܘ ܣܘܪܝܘܝܘ، ܗܝܐ ܒܘ ܫܪܫܝܕܐ ܡܢ ܚܘܡܨܝܘ، ܒܣ ܟܥܘܕܘ ܒܘ ܫܡ، ܟܒܥܘ ܕܝܘܠܦܘ. ܟܝܬܘ ܒܘ ܥܝܪܩ، ܟܝܬܘ ܒܕܘܟܘܬܘ ܓܠܒܐ ܡܫܚܠܦܐ. ܘܟܝܬܘ ܗܪܟܐ ܒܝ ܓܘܠܘܬܘ ܣܬܝ ܓܠܒܐ، ܒܐܠܡܢܝܐ، ܒܗܘܠܢܕܐ ܓܠܒܐ ܐܢܫ̈ܐ ܟܡܫܝܠܝ، ܟܒܥܝܢܐ ܕܝܘܠܦܝܢܐ ܠܫܢܘ ܣܘܪܝܘܝܘ. ܟܝܬܘ. ܟܝܬܘ ܡܝܕܢܘ، ܟܝܬܘ ܣܬܝ ܬܪܡܝܘܬܘ ܠܡܝܕܢܘ، ܩܘܕܪܝܬܘ ܝܥܢܝ، ܗܢܝ ܟܝܬܢܐ ܣܝܣ ܡܫܬܝܬܘ ܠܢ ܒܘ ܡܝܕܢܘ؟ ܐܝ، ܟܬܠܢ، ܦܬܚ ܗܘܐ ܠܢ ܦܪܥܘ ܕܝ ܝܘܪܬܘܬܘ ܣܘܪܝܝܬܘ ܐܘܪܡܝܬܘ. ܐܘ ܦܪܥܢܘ ܗܘܝ ܠܗ ܕܡܝܢܐ ܬܠܘܬ ܬܪܡܝܘܬܘ ܘܠܥܘܕܘ ܬܪܡܝܬܘ ܚܕܘ ܕܡܝܢܐ ܣܚܬܘ ܕܡܠܦܘܢܐ ܕܡܚܠܘܩܝ ܚܒܪ̈ܐ ܚܕܬ̈ܐ ܕܡܝܢܐ ܠܘ ܠܫܢܘ ܐܘܪܡܝܘ ܛܘܪ ܥܒܕܝܢ. ܗܫܠܝܬܘ ܝܥܢܝ ܚܒܪ̈ܢܝ. ܐܝ، ܗܫܠܝܬ ܚܒܪ̈ܐ complete ܚܕܬ̈ܐ ܕܡܝܢܐ. ܗܫ ܟܡܗܠܟ ܝܥܢܝ، ܒܚܪܬ ܕܝܪܚܢܘ ܐܠܘ ܕܨܘܒܐ ܟܕܘܐ ܢܩܠܐ ܚܪܝܬܘ ܟܢܘܫܝܘ ܥܠ ܐܘ ܡܝܕܢܘ. ܒܣ ܗܝܕܝ ܗܝܕܝ، ܕܘܣܐ ܕܘܣܐ، ܐܝ project ܣܬܝ ܕܡܝܢܐ ܟܡܗܠܟܘ. Project ܕܬܪܬܝ ܥܠ ܐܘ ܠܫܢܘ ܕܣܡܘ ܠܢ، ܡܪܠܢ course ܠܐܢܝ ܕܠܐ ܟܘܕܥܝ ܠܫܢܘ ܣܘܪܝܘܝܘ، ܕܝܠܢܝܬܐ ܥܠܝܡ̈ܐ. ܗܘܠܢ ܠܟܕܢܐ ܟܡܘ ܟܘܪܐ ܒ ܒܠܟܝ 500 ܕܟܘܪ̈ܐ ܗܘܠܗ ܢܘ ܩܘܪܣܢܘ، ܢܩܐ ܐܝ ܫܒܬܘ، ܣܥܐ، ܕܝܠܦܘ ܐܝ ܐܕܢܘ ܠܫܡܘܥܘ ܕܠܫܢܘ ܣܘܪܝܝܘ، ܟܝܬܘ text. ܟܬܠܢ ܡܠܦܢ̈ܐ ܡܝܩܪ̈ܐ ܟܕ ܕܢܝܐܠ ܒܪܗܡ، ܡܪܝܡ ܡܘܪܕ، ܟܬܠܢ ܦܝܠܝܦ ܐܪܕܝܢܫ، ܟܬܠܢ ܛܘܢܝ ܐܪܡܘ ܐܘܪܟ ܡܢ ܣܘܝܣܪܐ، ܟܠ ܚܕ ܒܘ ܕܘܪܘ ܡܩܕܡ ܠܗ ܐܘ ܗܪܓܝܕܐ ܟܕ ܡܠܦܢܐ ܐܘ ܡܠܦܢܝܬܘ، ܘܒܘ ܫܟܠ ܐܢܘ ܡܩܕܡܐ ܙܝܕ ܡܘ ܦܪ̈ܨܘܦܐ ܪ̈ܘܚܝܐ ܕܝܠܦܝ ܐܘ ܠܫܢܘ ܣܘܪܝܝܘ. ܗܪܟܐ ܟܚܙܝܬܘ ܣܚܬܘ ܕܐ ܡܠܦܢ̈ܐ ܕܡܝܢܐ. ܐܝ ܬܪܡܝܬܘ ܗܫ ܟܡܗܠܟܘ، ܒܣ ܐܝ ܗܬܐ ܝܘ ܕܡܝܢܐ، text ܕܡܝܢܐ، ܟܚܙܝܬܘ ܒܘ ܠܫܢܘ ܣܘܪܝܝܘ ܐܠܘ ܣܡܘܠܘ، ܐܠܘ ܝܡܝܢܘ ܒܘ ܐܢܓܠܝܫܘܝܘ ܕܡܝܢܐ. ܘܟܝܬܘ ܢܫ̈ܐ ܗܘܠ ܡܟܣܝܟܘ ܕܡܝܢܐ، ܥܒܝܪܝ ܥܡܝܢܐ. ܐܝ، ܒܫܪܘܠܘ. ܐܢܐ ܩܐ ܟܝܬܘ ܡܘ ܣܘܝܕ، ܓܠܒܐ ܕܟܘܬܘ ܕܡܝܢܐ، ܥܒܝܪܝ، ܝܐ ܐܓܠܒܝܬܐ ܣܘܪ̈ܝܝܐ ܝܢܐ، ܗܘܠ ܟܢܕܐ، ܠܟܕ ܐܝܢܐ ܐܬܪ̈ܘܬܐ. ܝܥܢܝ ܐܘ feedback ܓܠܒܐ، ܝܥܢܝ ܐܕܪܘ ܚܙܪܘ ܐܪܚܫܬܐ ܐܘ feedback ܕܝܬܐ، ܝܥܢܝ ܐܕܪܘ ܡܕ ܥܠܐ، ܝܥܢܝ ܪܚܡܐ ܓܠܒܐ ܐܘ ܡܝܕܢ. ܓܠܒܐ ܛܒܘܝܘ. ܡܬܝܩܢܬ ܓܠܒܐ ܡܪܐ، حتى ܗܘܠ ܟܡܐ ܢܘܟܪ̈ܝܐ ܡܪܐ، ܦܨܝܚܝ ܒܘ ܡܝܕܢܘ. ܡܫܟܪܐ ܠܢ ܒܘ ܢܘܩܘܨܘ ܕܟܬܠܢ ܗܘܚܐ ܡܓܘܢ ܒܠܫ ܕܡܩܕܡܝܢܐ ܠܢ ܝܘ. ܐܠܐ ܐܚܢܢ ܐܣܬܐ ܡܠܢ، ܝܥܢܝ ܐܘ ܡܝܕܐ ܕܐܗܐ ܕܘ ܡܝܕܢ ܘܐܡ ܡܥܕܪܘܢܝܕܢ ܡܩܕܡܝ ܠܢ، ܐܚܢܢ ܐܣܬܐ ܟܡܕܥܪܝܢܐ ܐܠܝܟܘ ܕܡܝܢܐ، ܘܙܒܢܝܕܢ ܝܘ، ܝܘܠܦܢܘ ܘܟܠ ܡܝܕܐ ܕܡܝܢܐ. ܘܗܬܐ ܐܣܬܐ ܕܡܝܢܐ ܬܪܡܝܬܘ ܝܘ، ܐܠ ܩܪܝܒܘ ܟܡܕܘܡܘ ܐܝ ܬܪܡܝܬܐ ܗܬܐ ܐܣܬܐ ܐܠܘ ܨܘܒܐ. ܐܘ ܠܫܢܘ ܕܚܝܠܦܢܐ ܒܣ ܒܬܘܪܓܘܡܐ ܝܘ، ܐܘ ܟܝܬܘ ܣܒܐ ܟܝ ܕܟܬܘܪ ܗܘܕܐ ܟܝ ܒܩܪܝܢܐ ܐܠܘ ܡܝܕܢܘ، ܐܘ ܒܠܟܝ ܠܝܬ ܝܘ ܟܢܐ ܩܐ ܚܕ ܡܠܦܢܘ ܚܕܝܪܘ، ܟܝ ܕܪܒܘ ܚܪܢܘ ܟܝ ܒܝܠܦܢܐ ܣܒܐ ܐܘ ܠܫܢܘ؟ ܐܝ، ܐܢܐ ܟܕܡܢܟ ܗܘܚܐ. ܟܬܠܢ ܗܘܚܐ ܐܘ ܩܘܪܣܢܘ ܕܘ ܡܡܠܘ ܝܘ. ܗܘܚܐ ܝܘ. ܟܡܫܕܪܝܢܐ ܠܢ ܡܝܩܡ ܝܘܡܘ ܢܩܕ ܒܘ ܝܘܡܐ ܕܐܝ ܐܘ text. ܚܕܘ ܦܬܘ ܬܪܬܝ ܦܬܘ ܨܝܦܬ. ܟܡܫܕܪܝܢܐ ܠܢ ܝܘ، ܠܓܢ ܕܩܘܕܪܝ ܕܩܘܪܢ ܚܘܙܢ. ܒܘ ܝܘܠܦܢܘ ܥܨܪܝܐ ܕܒܘ ܗܪܓܘ ܟܝܬܘ ܐܘ ܡܠܦܢܘ. ܘܒܬܪ ܟܐ ܐܣܬܐ، ܢܩܐ ܚܪܬܘ ܟܝ ܒܢ ܩܘܪܢ ܘܡܫܝܠܝ ܢܩܕ ܫܘܐܠܐ. ܗܘܚܐ ܟܝܬܘ ܒܣ ܟܒܥܝܢܐ ܗܝܕܝ ܗܝܕܝ ܡܫܘܫܬܝܢܐ ܐܘ ܡܝܕܢܘ ܐܣܬܐ. ܟܬܠܢ ܗܘܚܐ ܟܒܥܝܢܐ ܕܡܕܡܝܢܐ، ܐܠ ܗܬܐ ܐܝ ܫܢܬܐ ܐܣܬܐ ܐܘ basis ܝܘ، ܐܘ ܬܡܠ، ܐܘ ركن ܩܘܝܘ، ܘܒܬܪ ܟܐ ܟܒܥܝܢܐ ܕܡܦܬܟܪܝܢܐ ܕܒܝܢܐ ܩܘܪܣ ܚܪܢܘ، ܒܫܟܠ ܚܪܢܘ، ܒܬܪ 2 3 ܝܪ̈ܚܐ. ܗܢܐ ܐܣܬܐ ܗܘܚܐ، ܘܟܬܠܢ app، ܝܥܢܝ language app ܟܡܝܠܐ. ܐܗܐ، ܗܢܘ ܡܢ ܕܪܒܘ ܕܘ ܦܢܝ، ܐܝ. ܟܒܥܝܢܐ ܠܟܕ ܐܢܘ ܐܝܡܐ ܡܦܩܝܢܐ ܠܗ، ܒܣ ܥܒܕ ܠܢ ܓܠܒܐ ܒܘܗ، ܒܣ ܗܫ ܟܠܙܡ ܠܢ ܓܠܒܐ ܒܐ ܝܪ̈ܚܐ. ܗܘܠ ܕܢܘܚܬ ܗܢܘ ܐܣܬܐ ܠܐ ܚܝܐ، ܒܬܪ ܟܐ ܐܠܘ ܨܘܒܐ ܟܕܘܬܐ ܐܘ ܝܘܡܘ ܟܝ ܒܢ ܦܪܣܝܢܐ ܠܗ ܠܘ ܥܡܘ ܟܠܗ، ܪܒܐ ܢܥܝܡܐ ܒܠܫܢ̈ܐ ܡܫܚܠܦ̈ܐ ܩܘܕܪܝ ܕܝܠܦܝ ܐܘ ܠܫܢܘ ܣܘܪܝܝܘ ܒܬܪ ܟܐ ܒܘ app. ܒܘ app ܝܥܢܝ ܗܡ ܬܪܓܡܝ ܝܥܢܝ ܚܒܪ̈ܐ ܢܩܐ ܠܘ ܕܥܝ ܕܡܝܢܐ ܠܘ ܣܘܪܝܝܘ. ܬܪܓܡܝ ܐܘ ܝܠܦܝ ܐܘ ܣܘܪܝܝܘ. ܕܡܝܢܐ ܒܫܟܠ ܒܣܝܡܘ ܟܝ ܒܢ ܝܠܦܝ ܐܘ ܠܫܢܘ ܣܘܪܝܝܘ. ܗܬܐ ܐܣܬܐ ܗܘܚܐ، ܘܟܬܠܢ ܬܪܡܝܬܘ ܚܪܬܘ، ܐܠܘܗ ܨܘܒܐ ܡܘܕܠܦ ܝܪܚܘ ܐܘ ܫܬ ܫܒ̈ܐ ܒܘ ܙܝܘܕܘ ܟܒܥܝܢܐ ܗܬܐ ܐܣܬܐ ܦܪܣܝܢܐ ܠܗ، ܡܢܚܬܝܢܐ ܠܗ ܠܐ ܚܝܐ، ܒܣ ܟܝ ܒܢ ܒܠܟܝ ܬܚܪܙܬܘ ܚܪܬܘ. ܐܝ، ܗܘܚܐ، ܐܝ، ܟܠܢ ܓܠܒܐ ܩܒܠ ܥܝܢܝܢܐ ܗܘܚܐ ܝܘ. ܐܝ، ܐܘ ܠܫܢܘ ܓܠܒܐ ܡܢܕܝ ܡܘܗܝܡ ܫܘܦܘܪܘ ܝܘ ܟܕ ܥܡܘ ܣܘܪܝ ܡܫܓܝܢܐ، ܐܘ ܠܫܢܘ ܝܫܘܥ ܡܫܝܚܘ، ܘܟܕ ܟܝܬܘ، ܐܘ ܥܪܒܝ ܟܬܠܗ ܡܬܠܘ ܟܐܡܪ، ܐܘ ܝܘܠܦܢܘ ܒܢܥܡܘܬܘ ܟܫܒܗ ܠܘ ܢܩܫ ܕܐܠܝ ܟܝܦܘ، ܘܐܢܐ ܡܘܬܒܐ ܒܢܝ ܟܘܢ ܡܘܪܘ ܠܐ ܥܠܝܡܐ ܕܝܠܦܝ ܐܘ ܠܫܢܢܘ، ܒܣ ܐܝܕܐ ܟܕ ܫܘܬܐܣܐ ܩܘܕܪܝܢܐ ܡܥܕܪܝܢܐ ܐܢܐ ܡܘܬܒܐ ܟܘ ܡܢܕܝ ܓܠܒܐ ܪܒܘ. ܐܡܝܢ، ܐܡܝܢ. ܐܚܢܢ ܐܣܬܐ ܗܘܚܐ. ܟܕ ܡܠܝ ܒܘ ܫܘܬܘ، ܐܚܢܢ ܐܠܐ ܝܢܐ. ܐܝܢܐ ܟܕ ܩܘܕܪܝܢܐ ܐܚܢܢ ܦܪܣܝܢܐ، ܟܕ ܕܡܝܢܐ ܟܬܘܒ̈ܐ ܝܢܐ، language، ܝܥܢܝ app، ܗܢܘ ܕܘ ܬܠܝܦܘܢ ܝܘ، video clip ܟܪܝܐ، ܐܝܢܐ ܩܝܐ ܐܚܢܢ ܟܘܝܢܐ ܐܠܐ ܒܝܕ ܕܐܢܐ ܡܘܬ، ܕܐ ܒܒܘܢܐ، ܒܣ ܕܦܬܚܝ ܐܘ ܬܠܝܦܘܢ، ܐܘ ܐܘ iPad، ܐܘ ܐܘ ܬܠܝܒܝܙܝܘܢ ܕܝܬܝ، ܘܐܢܐ ܥܝܡܬܐ ܗܘܚܐ ܟܝܠܦܝ ܗܝܕܝ ܗܝܕܝ. ܐܢܐ ܡܢܕܝ ܓܠܒܐ ܪܒܘ، ܝܥܢܝ ܬܪܡܝܬܘ ܓܠܒܐ ܐܘܠܨܝܬܘ ܝܘ، ܘܥܡܝܕܢ ܘܟܩܢܘ ܣܠ ܐܠܝܟܘ ܣܢܐ ܟܕ ܚܝܘܕܘ. ܓܘܢܝ، ܟܕ ܚܝܘܕܘ ܣܢܐ ܚܟ ܦܘܠܚ ܛܒܝ ܟܠܢ ܩܐ ܠܙܕܩ̈ܐ ܕܘ ܥܡܘ ܣܘܪܝܝܘ، ܟܕ ܠܘ ܠܫܢܘ، ܠܘ ܡܪܕܘܬܢ، ܠܘ ܡܝܕܢܘ، ܒܣ ܟܠ ܚܝܘܕܘ ܣܢܐ ܕܝܠܢܘ ܐܝܬܢ ܩܐ ܚܕ ܕܘ international، ܫܘܪܝܬܐ ܒNGO ܡܝܕܐ، ܟܥܒܕ ܣܒܝ سياسة. ܒܝ ܫܬܘ ܕܦܝܬ ܡܢ ܦܘܠܚܢܘ ܗܘܠܟܘ ܒܘ ܕܪܒܘ ܕܝ سياسة. ܝܐ ܐܝ سياسة ܟܠܝܘ ܐܫܡܘ، ܐܫܩܬ ܕܡܢܘ ܒܣܒܒ ܕܝ كورونا. ܒܣ ܝܐ ܩܕܪܝܢܐ ܕܣܝܡܝܢܐ ܗܢ ܡܕܘܢܐ، ܒܡܘܬܘ ܡܚܝܕܘܬܘ ܗܘܝ ܠܢ ܗܘܚܐ ܟܬܒܝܘܬܘ ܘܡܡܠܐ، ܐܙܝܢܘ ܐܢܣܬܐ ܒܫ ܡܕܘ ܚܝܘܕܐ ܬܝܒܠܘ ܠforum ܕܡܚܕܪ ܘܠܗ ܐܘ ܐܬܪܘ ܬܘܪܟܝܐ، ܐܘ president، ܐܘ ܪܫܘ ܕܘ ܐܬܪܘ ܬܡܘ ܚܕܝܪܘ ܗܘܐ، ܐܘ ܘܙܝܪܘ ܕܫܘܠ̈ܐ ܒܪܘܝܐ ܬܡܘ ܗܘܐ، ܝܐ ܬܡܘ ܐܣܬܐ ܚܕ ܩܘܕܪ ܕܡܘܣܟ ܐܝ فرصة ܘإمكان، ܗܡ ܕܡܘܕܥ ܠܥܡܐ ܕܒܪܝܬܘ ܕܟܬܢܐ ܗܫ ܒܚܝܐ ܟܕ ܥܡܘ، ܟܕ ܐܘܡܬܘ. ܐܝ ܙܢܓܢ̈ܐ ܕܘ ܥܡܘ ܘܟܠ ܡܕܐ ܘܒܬܪ ܟܐ ܐܣܬܐ، ܚܟܘܐ ܠܗ فرصة ܕܡܫܓܠ ܥܡ ܝܐ ܡܦܠܛ ܕܝܩܘܪܐ ܕܬܘܪܟܝܐ ܐܣܬܐ ܕܡܚܣܐ ܒܫ ܫܘܐܠܐ ܕܘ ܥܡܐ ܣܘܪܝܝܐ. ܝܥܢܝ ܚܕ ܡܦܝܪܐ ܕܗܘܠܗ ܐܘ ܕܝܠܘܓ ܕܡܝܢܐ ܕܗܘܝ ܠܢ ܥܡܝܗ ܕܡܝܢܐ ܗܢܝ ܐܫܢ̈ܐ، ܝܥܢܝ ܕܡܩܒܠܗ ܠܟܕܢܐ ܟܡܢܐ ܬܫܥܐ ܩܪ̈ܝܘܬܢܐ ܒܗܢܘ ܒܛܘܪ ܥܒܕܝܢ ܚܕ cultural heritage site. ܝܥܢܝ ܐܘ ܘܙܝܪܐ، ܚܙܝܬܘ ܗܪܟܐ، ܗܘ ܥܬܝܩܐ ܕܘ ܐܝܪܢ ܗܘܐ، ܒܣ ܕܫ ܫܘܐܠܐ ܒܪܘܝܐ، ܡܘܠܘܕ ܟܘܫܘܓܠܘ، ܗܘܠܗ ܗܘܐ ܠܢ ܫܘܕܘܝܐ، ܡܠܗ ܟܡܫܓܢܐ ܥܡ ܐܘ ܘܙܝܪܐ ܕܘ tourism، ܟܕܘܐ ܡܩܒܠܘ ܐܘ ܗܢܘ ܟܡܐ ܐܬܪ̈ܐ ܥܬܝܩ̈ܐ ܕܛܘܪ ܥܒܕܝܢ، ܘܗܘܝ ܗܘܘ ܐܣܬܐ ܐܫܩܐ ܕܐܘ ܡܝܕܢܐ. ܘܟܝܬ ܡܕܘܢܐ ܐܚܪ̈ܢܐ ܐܣܬܐ ܕܡܝܢܐ ܗܘܟܐ ܟܒܥܝܢܐ ܡܢܛܝܢܐ ܠܢ ܠܒܘܠܝܐ ܕܗܘ ܡܪܐ ܠܘ ܥܡܐ ܣܘܪܝܝܐ ܕܛܘܪ ܥܒܕܝܢ. ܡܩܐ مهم ܝܘ ܐܝ سياسة ܥܡ الدولة ܕܡܫܩܢܘܬܘܢ ܒܢܫܩܘܬ ܥܡ ܘܙܝܪ̈ܐ ܕܘ ܡܝܕܢܐ؟ ܡܩܐ مهم ܝܘ ܡܝܕܢܐ؟ ܗܐ ܟܠܘܙܐ ܡܘܕܥܐ ܐܫ ܫܘܐܠܐ ܕܘ ܥܡܐ ܡܢܗ، ܐܝܢܐ ܩܕ ܗܬ ܠܐ ܡܬܐ ܡܐܝܟܐ ܟܕܕܥܝ. ܐܝܢܐ ܩܕ ܠܐ ܟܡܦܗܡܬܐ ܩܝ مهم ܝܘ ܕܡܥܘܢܝ ܗܢܐ ܥܡܐ ܣܘܪܝܝܐ، ܕܦܐܫ ܥܡܐ ܣܘܪܝܝܐ ܒܛܘܪ ܥܒܕܝܢ، ܕܗܘܢ ܡܪܐ ܠܘ ܥܡܢܐ، ܕܠܝܬ ܝܘ تهديد، ܐܠܐ ܙܢܓܢܐ ܝܘ ܠܘ ܐܬܪܐ. ܠܐ ܟܘܢܐ ܩܐ ܒܝܬܐ ܝܘ ܬܝܕܘܟ ܕܡܦܗܡܬܐ ܐܘ ܡܝܕܢܐ. ܡܩܘܡ ܪܘܚܝ ܠܐ ܟܡܦܬܟܪܝ ܐܘ ܡܝܕܢܐ، ܟܬܐ ܐܠܦܐ ܫܘܐܠܐ ܥܠ ܒܘܠܝܐ، ܐܠܦܐ ܥܡܐ ܟܒܥܝ معاونة ܡܢܝܗ. ܥܣܢܐ ܡܢ ܚܪܘܐ ܡܢܝܢܐ ܝܥܢܝ. ܠܐ ܒܢܐ ܕܡܢܐ ܗܘܟܐ ܒܣ ܐܝ مصلحة ܕܒܪܝܬܐ ܗܬܐ. ܟܠ حكومة ܟܬܠܗ ܐܠܦܐ ܫܘܐܠܐ، ܠܐ ܟܡܗܡܐ، ܡܐ ܫܘܐܠܐ ܐܚܪܢܐ ܗܘܠ ܕܗܬ ܝܬܒܬ ܥܡܝܗ، ܡܦܗܡܬܐ بشكل ܒܣܝܡܐ، ܒܠܫܢܐ ܪܟܝܟܐ، ܕܡܬܐ ܐܘ ܥܡܐ ܣܘܪܝܝܐ ܠܝܬ ܝܘ تهديد ܠܝ حكومة ܕܬܘܪܟܝܐ ܘܠܝ حكومة ܕܣܘܪܝܐ، ܕܘ عراق ܘܕܠܒܢܢ. ܐܚܢܐ ܟܝܒܢ ܕܒܝܢܐ ܙܢܓܢܐ ܠܝ دولة، ܠܘ ܐܬܪܐ ܕܬܘܪܟܝܐ ܝܘ ܐܘ ܣܘܪܝܐ، ܗܘܟܐ ܠܐ ܐܬܪ̈ܘܬܐ ܟܠܗ. ܘܒܫܟܠ ܐܢܐ، ܝܥܢܝ، ܟܠܘܙܐ ܡܕܘܡܝܢܐ ܐܘ ܦܠܚܘܢܢܐ، ܐܘ ܨܘܝܘ، ܘܠܐ ܒܣ ܥܡܝܗ، ܥܡ ܐܠܡܢܝܐ ܐܣܬܐ ܥܝܢܝ ܡܕܐ. ܕܡܝܢܐ ܗܪܟܐ ܟܬܟܘܢ Sprachunterricht، Religionsunterricht. ܐܝ حكومة ܟܣܢܕܘ ܟܘܒܘ ܐܘ ܟܠܐ ܥܡ ܡܥܫܬ ܕܡܠܦܢ̈ܐ ܕܟܡܠܦܝ ܐܝ ܬܘܕܝܬܐ ܐܘ ܕܝܢܐ ܣܘܪܝܝܐ ܐܪܬܘܕܘܟܣ. ܘܥܘܕ ܐܣܬܐ ܐܘ ܠܫܢܐ ܐܪܡܝܐ ܒܗܢ ܡܡܟܬܒ، ܒܗܢ ܦܢܝܬܐ ܒܕܟܬܐ ܒܐܠܡܢܝܐ. ܝܥܢܝ ܗܬܐ ܒܪܟܬܐ ܝܘ ܠܘ ܥܡܐ ܐܝܕܢ. ܩܝ ܗܘܝ ܡܝܕܢܐ، ܐܠ ܕܗܘܝ ܦܠܚܘܢܐ ܡܢ طرف ܕܟܡܐ ܐܘܡܬܢܝ̈ܐ ܕܡܦܬܟܪܐ ܩܝ ܐܝ حكومات ܠܐ ܟܘܝܐ ܡܪܐ ܠܘ ܥܡܐ ܐܝܕܢ ܕܟܥܝܫ ܗܪܟܐ. ܡܘܟܐ ܐܙܢ ܡܩܢܥܐ، ܡܫܡܥܐ ܐ طلبة ܕܘ ܥܡܐ ܐܝܕܢ ܘܗܘܝ ܡܝܕܢܐ. ܘܗܘܟܐ ܒܟܠ ܐܬܪܐ ܟܠܘܙܡ ܐܘ ܥܡܐ ܕܡܬܟܣ ܪܘܚܗ، ܕܡܫܝܠ ܥܠ ܐܙܕ ܩܝܕܐ ܚܕ ܥܡܐ. ܗܬ ܒܘܫ ܕܣܡܟܘ ܚܘܠܘܕܘ، ܒܘ ܢܣܝܘܢܐ ܚܙܘܟ ܠܚܠܦ ܐܘ ܡܕܐ ܕܦܠܚܘܢܐ ܕܣܡܟܘ، ܟܝܬܘ ܚܝ، ܟܡܝ ܒܐܢܓܠܝܙܐ acceptance، ܝܥܢܝ ܡܢܝܗܝ، ܝܥܢܝ ܟܚܙܢ، ܡܩܒܠܝ ܐܘ ܡܝܕܢܐ ܕܟܡܝܬܘ ܘܐܪܚ ܫܬܟܘ ܐܘ ܡܕܐ ܕܟܒܥܝܬܘ؟ ܐܝ، ܝܥܢܝ ܚܕ فرق ܣܬܐ ܫܘܫܛܐ ܒܘ ܡܝܕܢܐ، ܝܥܢܝ ܗܢܐ ܦܐܫ ܡܩܡ، ܐܢܐ ܟܬܒܘܠܝ، ܡܩܡ 5، 10 ܫܢ̈ܐ ܟܘܢܐ ܩܐ ܐܡܝܢܐ ܐܘ ܚܒܪܐ ܕܝ جماعة. ܟܘܢܐ ܩܐ ܚܝܪܝ ܗܘܘ ܒܚܢܐ ܚܕ ܥܡܐ، ܠܐ ܚܕ ܥܡܐ، ܚܕ جماعة. ܚܕ جماعة، ܗܘܟܐ ܢܥܡܬܘ. ܒܣ ܥܘܕ ܩܕܪܝܢܢ ܡܦܗܡܝܢܐ ܠܢ ܕܐܚܢܐ ܥܡܐ ܣܘܪܝܝܐ ܠܝܬ ܝܘ جماعة، ܐܚܢܐ ܥܡܢܐ ܕܟܕܢܐ ܒܦܢܝܬܝܐ ܕܘ ܡܕܢܚܐ ܡܨܥܝܐ. ܐܠܦܘܬ ܫܢ̈ܐ ܗܫ ܡܩܡ ܐ ܬܘܪܟܝܐ، ܥܪܒܝܐ ܘܟܘܪܕܝܐ. ܩܕܪܝܢܐ ܡܦܗܡܝܢܢ ܘܗܢܐ ܐܕܝܘܡ ܟܡܫܓܘܠܝ ܒܩܘܪܐ ܥܡܝܢܐ ܟܡܝ ܗܬܬܘ ܐܢܐ ܒܢܝ̈ ܕܘ ܐܬܪܢܐ، ܗܬܬܘ ܐ ܡܪܐ ܕܘ ܐܬܪܢܐ، ܟܠܘܙܡ ܕܥܪܝܬܘ، ܘܐܝܢܐ ܩܕ ܕܡܝܠܢ ܟܠܘܙܡ ܕܥܪܝܬܘ، ܐܚܢܐ ܣܬܐ ܟܕܡܝܢܢ، ܡܥܘܢܐ ܝܢܐ ܩܝ ܐܘ ܥܡܐ ܣܘܪܝܝܐ ܕܟܦܐܫ ܬܡܐ، ܘܐܘ ܥܡܐ ܣܘܪܝܝܐ ܕܟܬܝ ܒܓܠܘܬܐ، ܦܬܚܘ ܐ ܬܪܥܐ، ܐܝܢܐ ܩܕ ܕܘܠܗ ܫܘܐܠܐ، ܕܡܝܢܐ ܥܠ ܐ ܛܦܘܬ، ܥܠ ܐ ܢܪܥܘܬܐ، ܥܠ ܕܡܝܢܐ ܠܣܡܐ عسكرية ܕܡܝܢܐ. غالبا ܡܢܝ ܩܕܪܝܢܐ ܕܡܥܘܢܝܢܐ ܚܕ ܚܝܕܐ ܬܒܝܠܝܐ ܣܘܪܝܝܐ، ܕܩܕܝܪܝ ܕܫܘܪܢ ܐ ܩܛܪܬܐ، ܒܣ ܟܡܝܢܐ ܠܝ حكومة ܣܬܐ ܕܡܝܢܐ، ܕܗܘܐ ܗܘܟܐ ܚܕ ܐܝ سياسة ܣܝܕܝܐ ܕܡܒܕܠܝ ܐ ܩܢܘܢܐ، ܠܓܘܪܢ ܕܐ ܩܢܘܢܐ ܒܬܟܐ ܕܠܐ ܗܘܐ ܗܘܟܐ ܡܣܘܟܐ ܕܙܒܢܐ ܠܐ ܣܘܪܝܝܐ ܕܟܒܥܝ ܕܙܢ ܬܡܐ ܐܘ ܙܘܚܬܐ، ܡܩܡ ܟܬܘܐ ܙܘܚܬܐ ܣܬܐ غالبا. ܟܡܢܐ ܐܚܢܐ ܐ ܩܡܘܝܐ ܗܘܝܢܐ، ܕܡܘܒܝܠܢ ܥܡܐ ܒ2011، 100 ܦܪ̈ܨܘܦܐ، ܒܬܪ ܫܬܐ 120 ܘܒܬܪ ܫܬܐ 138 ܦܪ̈ܨܘܦܐ ܣܘܪ̈ܝܝܐ، ܟܘܢܐ ܩܐ ܠܘ ܛܘܪܐ، ܘܒܒܕܐܝܐ ܟܬܘܐ ܙܘܚܬܐ ܐܝ ܫܬܐ ܩܡܝܬܐ. ܡܪܐ ܝܐ ܐܝ ܕܪܒܐ ܟܕ ܗܘܐ ܟܝܬܘ ܙܘܚܬܐ، ܟܝܒܢ ܙܢܐ، ܠܝܒܢ ܙܢܐ، ܗܢ ܟܬܘܐ ܠܢ ܦܪܘܒܠܡܐ ܡܪܐ، ܝܥܢܝ ܗܢܝ ܒܠܟܐ 40 ܫܢ̈ܐ ܠܐ ܕܐܝܪܝ ܘܠܣܡܠܝ عسكرية. ܝܥܢܝ ܩܕܪܝܢܐ ܦܬܚܝܢܐ ܟܝܟܐ ܐܘ ܬܪܥܐ. ܫܘܪܝܬܘ ܐܫܡܐ ܩܛܪ̈ܐ ܟܬܘܐ ܠܢ. ܐ ܩܛܪ̈ܐ ܣܬܐ غالبا ܘܟܡܕܡܝܢܐ ܒܘ ܫܟܠ ܐܢܐ. ܘܟܠ ܡܕܐ ܐܠܘ ܕܪܒܐ ܕܘ ܕܝܦܠܘܡܣܝ ܘܕܘ ܕܝܠܘܓ. ܗܢܐ ܡܕܐ غالبا ܦܠܩܘ ܪܒܐ ܝܘ ܣܬܐ ܕܘ ܫܘܠ ܕܘ ܚܝܘܕܐ. ܠܐ ܬܝܘܟܐ، ܝܥܢܝ، ܡܩܕܡܬ ܟܠܢ ܛܒܝܣ ܚܝܘܕܐ ܕܐܢ ܐܬܪ̈ܘܬܐ ܕܝܡܢ ܐܘܚܝܕܐ ܕܐܠܡܢܝܐ ܐܪܐ ܣܘܪܝܝܐ، ܒܣ ܐܘܚܝܕܐ ܕܬܒܝܠܘܝܬܐ ܓܪܐ، ܝܥܢܝ، ܕܝܠܗܘܢ ܐܝܬ ܗܘܝܐ ܠܙܡ ܥܒܕ international، ܥܡ حكومة، ܥܡ ܫܘܠܛܢܘܬܐ، ܥܡ ܘܙܝܪ̈ܐ، ܥܠ ܙܕܩ̈ܐ ܕܣܘܪ̈ܝܝܐ. ܗܘܟܐ ܝܘܢ. ܘܟܣܡܝܢܣܬܐ، ܒܣ ܟܬܠܢ ܐܘܚܝܕܐ ܒܐܬܪ̈ܘܬܐ، ܐܘܟ ܕܗܪ ܟܐ ܐܘܚܝܕܐ ܕܣܘܪ̈ܝܝܐ ܕܐܠܡܢܝܐ، ܒܪܝܫܢܘܬܐ ܕܐܘܐ ܐܚܘܢܐ ܡܝܩܪܐ ܕܢܝܐ ܕܡܝܪ. ܗܘܠܗ ܦܘܠܚܢܐ ܗܘܠ ܕܘܡܬ ܒܣ. ܝܥܢܝ ܡܛܢ ܠܘ ܦܪܠܡܢܬܘ، ܠܪܝܫܢ̈ܐ ܟܠܗ، ܗܪ ܟܐ ܒܘܬܪܣܬܐ ܗܘܠܗ ܦܘܠܚܢܐ ܓܠܒܐ، ܘܐܚܢܢ ܟܬܠܢ ܫܘܒܗܪܐ، ܠܐ ܒܣ ܐܘܟ ܕܐܘܚܝܕܐ ܣܘܪܝܝܐ ܬܒܝܠܝܐ، ܕܟܬܠܢ ܗܘܟܐ ܐܘܚܝܕܐ ܩܘܝܐ، ܚܦܝܛܐ، ܒܣ ܐܘ ܥܡܘܣܬܐ ܟܠܙܡ ܗܘܟܐ ܚܝܪ ܒܥܝܢܐ ܕܘܡܝ ܬܘܕܝ ܠܐܠܗܐ ܕܟܬܠܢ ܗܘܟܐ ܦܪ̈ܨܘܦܐ، ܐܘܟ ܕܐܘܐ ܐܚܘܢܐ ܕܢܝܐܠ ܘܟܠܗ ܗܢܝ ܥܡܐ ܒܨܚܬܐ ܘܐܚܘܕܪܐ، ܕܟܬܢܐ ܗܘܟܐ ܚܦܝܛܐ ܘܕܝܩܝ ܒܬܪ ܕܝ ܦܘܠܝܛܝܩܐ. ܗܢܝ ܐܘ ܒܪܝܕܐ ܠܘ ܦܘܠܚܢܐ ܕܢܐ ܒܣ ܐܘ ܩܘܪܡܐ ܐܘ ܥܡܘ ܝܘ. ܠܙܡ ܐܘ ܥܡܘ ܐܘ ܩܘܪܡܐ ܣܡ ܥܘܢ ܐܫܢ ܕܒܝܢܐ ܒܪܝܕܐ ܓܠܒܐ ܘܕܒܝܢܐ ܚܕܘܡܘ، ܚܕܘܡܘ ܐܘ ܥܡܘ ܟܡܝܠܘ. ܘܟܡܢ ܩܪܝܒܘ ܠܝ ܣܡ ܒܘ ܝܪܚܘ ܕܐܟܐ ܚܝܫܬܘ ܕܦܝܬ ܒܝܘ ܐܢ ܟܬܘܣ ܒܝܓܘ ܙܪܬܘ ܬܡܘ ܕܡܣܟܐ ܐܢ ܢܘܫ̈ܐ، ܟܬܠܢ ܣܝ ܒܝܕܝܘ ܥܠ ܐܘ ܡܝܕܢܘ. ܪܝܓܝ ܟܡܢ ܘܚܬܠܢ ܐܘ ܒܝܕܝܘ ܠܘ ܡܝܕܢܘ. ܚܘܬ. We would like to bring to the immediate attention of this council the ongoing attempts by the Kurdish YPG militia to erase the presence of the indigenous Arameans of northeast Syria. Recently, these ultranationalists and their Christian proxies have again tried to impose their own teachers and political curriculum on private Aramean schools in the region under their control. After their unsuccessful threats, last Tuesday they resorted to terror by kidnapping a high-profile member of the church board in Qamishli who resists their demands. The World Council of Aramean Syriacs has frequently reported on the YPG's human rights violations against the defenseless Arameans, from kidnappings and tortures to confiscating lands and properties as well as assassinations. Therefore, it is misleading to regard the self-declared autonomous administration of North and East Syria, in what Kurds incorrectly call Western Kurdistan, as a model of governance or a safe haven for persecuted Christians. Also, there is nothing democratic about the so-called Syrian Democratic Forces who receive support from certain Western countries but who are run by the YPG. We find it inexplicable and unacceptable how this non-state actor continues to be armed and empowered, because this Syrian branch of the PKK, which itself is listed as a terrorist organization, keeps tyrannizing and jeopardizing the future existence of the Arameans in their ancestral homeland. ܓܡܥܬ ܠܘ ܣܘܪܝܝܐ ܚܕ ܟܪܝܘ ܚܠܝܘ ܡܢ ܐܝܙ ܓܕܘܬܘ ܒܘ ܒܝܕܝܢܘ. ܝܥܢܝ، ܒܝܫܐ ܒܬܝܐ ܟܬܒܘ ܟܢܘܫܝܘ ܓܠܒܐ ܐܘܠܨܝܘ ܒܐܡܘܬܐ ܡܚܝܕܘܬܐ ܒܓܢܝܦ ܥܠ ܣܘܪܝܐ، ܘܐܚܢܢ ܟܢܐ ܩܡ ܡܫܬܘܬܦܝܢܐ، ܒܣ ܗܪܟܐ ܡܠܢ ܥܠ ܝܘܡܐ ܡܝܩܡ ܐܘ ܬܪܝ ܬܠܬܐ ܝܘܡܐ ܡܝܩܡ ܗܘ ܟܬܒܘ ܠܝ، ܟܬܒܘ ܚܕ ܡܠܦܢܐ ܡܝܩܪܐ، ܚܛܦܘ ܠܢ ܐܟ ܟܘܪ̈ܕܝܐ ܥܠ ܐܘ ܕܪܒܐ ܕܣܘܪ̈ܝܝܐ ܕܟܦܠܚܝ ܠܐ ܟܘܪ̈ܕܝܐ ܬܡܐ. ܘܥܡܝܕܢ ܒܝܓܘ ܙܪܬܘ ܒܩܡܫܠܘ، ܦܬܚ ܠܢ ܬܠܦܘܢܐ ܩܚܝܪܝ، ܘܚܣܝܘ ܡܕܟܠܐ ܗܘܐ ܘܡܘܬܒܐ ܕܝ ܥܕܬܐ ܬܡܐ، ܕܐܢ ܐܪܒܥ ܥܕܬܘܬܐ ܡܕܟܠܐ ܗܘܝܐ. ܣܡܐ ܒܣܟܐ ܥܠ ܣܘܪ̈ܝܝܐ ܬܡܐ، ܓܠܒܐ ܥܓܝܙܝ، ܘܠܐ ܟܝܘ ܝܢܐ ܩܐ ܩܡܝܬܐ. ܐܢܐ ܩܐ ܐܚܢܢ ܣܬܐ ܢܩܝܠܢ ܐܘ ܡܕܐ ܕܗܢܐ ܛܠܒܐ ܡܢܝܢܐ، ܢܩܝܠܢ ܠܐܡܘܬܐ ܡܚܝܕܘܬܐ، ܠܓܢ ܡܚܬܝ ܐܘ ܡܕܢܐ ܣܬܐ ܒܪܐ ܦܘܪܐ، ܗܢܓܝ ܕܝܢܐ ܩܕ ܠܐ ܡܚܟܝܢܐ ܠܢ، ܗܢܐ ܡܡܢ ܟܫܡܥܝ. ܐܟ ܟܘܪ̈ܕܝܐ ܠܐ ܟܡܢܐ ܟܣܡܝ تعدي ܥܠܝܗ. ܐܠܐ ܐܘܟܐ ܡܪܠܢ ܝܥܢܝ، ܗܢܝ ܐܫܢ̈ܐ ܘܝܘܡܘܬܐ، ܡܕܐ ܐܢ ܐܪܥܘܬܝܕܢ، ܐܒܘܬܝܕܢ، ܟܣܡܝ تعدي ܘܒܣܟܐ ܟܣܡܝ ܥܠܝܢܐ، ܘܒܬܟܐ ܣܬܐ ܥܠܡܝܐ ܓܡܝܕܝ ܐܝ ܐܪܥܬܐ ܕܝܕܢ، ܕܝܓܘ ܙܪܬܘ ܕܡܝܢܐ، ܒܝܘܡܐ ܕܦܛܪܝܪܟܐ ܪܒܐ ܡܝܩܡ 1200 ܫܢ̈ܐ ܕܡܪܐ ܠܗ ܐܘܪܡ ܢܗܪܝܢ، ܘܐܕܝܘܡܐ ܗܢܐ ܟܩܪܢ ܠܗ ܠܝ ܐܪܥܬܐ ܪܘܓܐܘܐ. ܝܥܢܝ، ܟܘܪܕܣܬܢ ܕܘ ܡܥܪܒܐ. ܝܥܢܝ ܟܘܪܕܣܬܢ ܦܠܓܐ ܕܡܝܢܐ ܦܪܟܝܬ، ܝܥܢܝ ܗܘܟܐ ܟܡܝ، ܘܗܬܐ ܝܘ ܐܝ ܦܢܝܬܐ ܠܦܘܣܐ ܡܘܠܐ ܕܡܝܢܐ ܐܘ ܗܢܐ، ܐܘ ܡܥܪܒܐ. ܠܐ ܡܕܢܚܐ، ܐܘ ܡܥܪܒܐ. ܘܠܦܘܣܐ ܡܘܠܐ ܘ West ܟܡܝܠܗ، West Kurdistan. ܐܚܢܢ ܟܡܝܢܐ، ܝܥܢܝ، ܗܢܝ ܡܢ حركتنا ܘܟܝܬܘ ܓܠܒܐ ܟܘܒܢܐ يارdım ܐܘܟܐ ܡܥܕܪܢܘܬܐ، ܐܬܪ̈ܘܬܐ، ܒܘ ܦܝܡܐ، ܒܘ سياسة ܘܟܠܐ ܣܬܐ حتى. ܝܥܢܝ ܐܘ ܦܬܪܐ ܕܓܙܐ ܠܗ ܡܬܡܐ، ܝܥܢܝ ܥܠ ܟܘܕܐ ܡܩܐ ܐܟ ܟܘܪ̈ܕܝܐ ܬܡܐ ܟܡܝܕܝ ܟܠܐ، ܒܣ ܒܥܣܪ̈ܘܬܐ ܕܡܠܝܘܢ̈ܐ ܐܘ ܝܪܚܐ ܟܡܚܝܣܠܝ. ܝܐ، ܒܘ ܢܩܘܨܐ. ܘܗܘܟܐ ܟܫܩܠܢܐ ܙܝܢܐ، سلاح، ܘܒܘ سلاح ܘܒܘ ܙܝܢܐ، ܓܡܙܝܥܝ ܐܢܐ ܩܘܥܐ ܡܝܕܢ. ܡܙܝܥܝ ܗܘܠܗ ܚܣܝܘ ܘܓܒܪܝ ܣܬܐ ܕܡܥܒܪܝ ܐܡ ܐܠܦܘܢ̈ܐ ܕܟܬܢܐ ܐܡܐ ܣܘܪܝܝܐ، ܝܐ ܟܝܬܘ ܟܡܐ ܣܘܪܝܝܐ ܠܬܢܐ غلبة، ܒܣ ܟܬܢܐ ܐܡܐ ܟܘܪܕܝܐ ܓܥܘܕܝ ܠܢܐ. ܘܗܢܝ ܐܒܝ ܕܡܥܒܪܝ ܐܡ ܐܠܦܘܢ̈ܐ ܕܬܐ ܠܡܟܝܬܒ ܕܝܕܢ. ܡܩܡ ܟܡܐ ܫܢ̈ܐ ܣܟܪܘܐ ܠܢ ܡܟܝܬܒ. ܘܚܣܝܘ ܐܢܝ ܟܠܗ ܩܝܡܝ ܠܝ ܪܓܠܘ. ܒܣ ܥܘܕܘ ܩܕܝܪܝ ܕܡܥܒܪܝ ܗܘ ܚܕ ܦܬܚܝ ܬܪܥܘ ܐܫܡܘ ܣܡܐ Druck ܕܡܝܢܐ ܐܠܘ ܚܣܝܘ ܣܬܐ، ܘܚܣܝܘ ܡܩܒܠܐ ܒܝ ܚܪܝܬܘ. ܡܩܒܠܐ. ܝܐ. ܝܥܢܝ ܒܩܡܝܬܘ ܠܘ، ܒܬܟܐ ܡܪܐ ܐܝ. ܡܝܙܚܬܘ. ܡܝܙܚܬܘ، ܒܣ ܠܬܝܘ ܙܚܬܘ ܡܢ ܢܘܟܪܝܐ. ܠܘ ܓܘ ܒܝܬܘ. ܝܥܢܝ ܘܚܕ فاهم، فاهم. ܐܝ، ܐܘ ܚܝܘ. ܗܪ ܟܚܙܬ ܢܝܫܘ ܠܘ ܩܛܪܢܘ، ܝܥܢܝ ܚܟܝܒܘ ܫܘܪܐ ܠܗ؟ ܝܐ، ܘܫܪܝܘܢ ܡܢܝܘ، ܝܥܢܝ ܕܐܚܢܐ ܦܬܚܝܢܐ ܐܫܘܠܢܝ ܒܝܢ ܚܕܘܕܐ ܕܘ ܥܡܐ ܕܗܘܐ ܠܗ ܐܝܕܚܬܐ ܐܠܘ ܡܝܕܢܘ. ܐܝܢܐ ܩܕ ܐܚܢܐ ܠܘ ܡܫܡܥܝܢܐ ܠܘ ܥܡܐ ܣܘܪܝܝܐ ܐܡ ܕܘܢܢܝ، ܗܘܐ ܡܝܟܘ ܟܘܕܥ ܡܢ ܟܘܐ، ܡܢ ܠܟܘܐ، ܒܩܡܫܠܘܝܘ، ܐܘ ܕܡܝܢܐ ܒܘ ܥܝܪܩܝܘ، ܒܬܘܪ ܥܒܕܝܢܝܘ، ܒܛܝܒܐ، ܒܬܚܪܣܝܘܬܐ، ܟܠܘܙܡ ܕܥܝܢܐ ܠܘ ܥܡܘ. ܐܝܢܐ ܩܕ ܠܟܘܕܥ، ܟܣܝܡܝ ܡܢ ܕܒܥܝ ܐܢܘܫܝ. ܐܬܠܟܘ ܡܝܘ، ܝܥܢܝ ܐܬܠܟܘ، ܝܥܢܝ جواب ܡܝܕܥ ܠܘ ܡܝܕܢܘ، Reaktion، ܝܥܢܝ؟ ܝܐ، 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 direkt، ܝܥܢܝ فصيحي، ܟܡ، ܝܥܢܝ ܛܒܘ ܕܡܫܡܥܟܘ ܠܢ، ܗܬܘ ܕܠܘ ܡܕܥܝܬܘ ܠܢ، ܐܚܢܐ ܠܘ ܕܥܝܢܐ ܗܘܐ ܡܢ ܕܘܢܢܝ، ܘܛܠܒ ܠܢ ܡܢ ܐܝܣܬܐ ܕܡܫܓܘܠܝ ܐܡܐ ܟܘܪܕܝܐ ܬܡܘ، ܕܛܘܪ، ܝܥܢܝ ܡܣܟܝ فرين، ܝܥܢܝ ܟܬܘܐ وقت ܣܡܝ غلبة ܬܥܕܝ ܐܠܐ ܣܘܪܝܝܐ ܬܡܘ. ܘܗܘܚܐ، ܝܥܢܝ ܟܘܢܐ ܩܐ ܠܘ ܒܣ ܐܡ ܐܡܪܝܟܐ ܣܬܐ ܟܡܫܓܠܝܢܐ، ܐܡ ܚܝܘܕܐ ܕܘܪܝܦܝ. ܝܥܢܝ ܬܡܘ ܟܠܘܙܡ ܦܠܚ غلبة، ܟܡܐ ܬܡܘ ܚܦܘܫ ܟܠܝܘ، ܟܣܡ ܢܩܚܬ ܕܘܣ ܠܦܠܚ ܠܚܠܦ. صعبة ܝܘ. ܗܘܚܐ ܝܘ. ܒܣ ܒܥܝܡ ܟܘܢܟܡ ܕܟܬܟܘ ܟܡܓܪܒܝܬܘ ܬܡܘ ܨܦܝܬ ܠܗ، ܐܢܘ ܡܝܪܐ غلبة ܕܪܓܘ ܥܠܘܝܘ ܘܕܓܡܝܣ ܡܝܕܢܘ، ܒܣ ܚܕ ܡܠܘܨܐ ܟܠ ܚܕ ܡܢܢܐ، ܝܥܢܝ ܟܠܘܙܡ ܕܗܘܐ ܠܗ ܐܝܕܚܬܐ ܠܘ ܡܝܕܢܘ ܡܘܕܥܢܘܬܘ، ܐܝܢܐ ܚܕ ܕܘܝܫ ܓܠܝ ܡܝܕܐ ܕܟܘܕܥ ܡܫܓܠ ܠܘ ܡܝܕܢܘ، ܗܘܚܐ ܝܘ، ܫܘܪܘ ܝܘ. ܐܝ. ܐܝ سياسة ܗܢܘ ܣܡ ܦܠܩܘ ܕܘ ܚܝܘܕܐ ܝܘ، ܗܬ ܚܕ ܚܝܘܕܐ ܟܬܟܘ ܒܫܘܪܘ غلبة ܦܠܩܬܟܘ، ܘܦܠܩܘ ܕܝ ܡܪܕܘܬܘ، ܕܝ ܐܡܬܘ، ܕܘ ܠܫܢܘ، ܕܝ ܬܘܕܝܬܘ، ܒܣ ܟܬܟܘ ܣܡ ܦܠܩܘ ܕܝ ܗܝܘܬܘ، ܕܝ identity، ܐܚܢܐ ܟܡܝܢܐ ܠܗ، ܒܘ ܦܠܩܘ ܕܝ ܗܝܘܬܘ، ܡܢ ܦܘܠܚܢܘ ܗܘܠܟܘ ܝܫܬܘ ܕܦܝܬ، ܡܢ ܗܘܐ ܝܥܢܝ ܐܘ ܡܝܕܐ ܪܒܘ ܕܟܡܕ ܗܢܘ ܟܠܘܙܡ ܡܬܩܢܘ ܟܠܘܙܡ ܡܘܕܥܝܢܐ ܠܗ ܠܘ ܥܡܘ. ܝܥܢܝ ܕܚܝܪܐ ܕܐܠܗܐ ܐܘ ܡܝܕܐ ܪܒܘ ܕܩܕܪܝܢܐ ܕܣܡܝܢܐ ܠܝ ܗܝܘܬܘ ܘܩܪܬܢܘ ܕܝ ܗܝܘܬܘ ܕܦܪܣ ܠܢ، ܗܢܘ ܟܬܠܢ ܫܒܘܪܘ غلبة ܕܡܝܢܐ، ܐܠ ܗܢܘ ܕܟܡܩܒܐ ܐܝ ܗܝܘܬܘ. ܐܡܐ ܬܪܡܝܘܬܘ ܕܘ ܠܫܢܘ، ܒܣ خصوصي ܕܡܝܢܐ، ܟܡܢܘ ܐܘ ܣܝܦܘ ܡܫܬܥܐ ܠܗ ܕܘܪܘ ܪܒܘ ܕܡܝܢܐ، ܒܘ ܚܠܘܩܘ ܕܗܝܘܬܘ ܣܘܪܝܝܬܘ. ܡܘܚ ܠܟ ܠܘܙܡ ܕܥܝܢܐ ܐܘ ܐܕܡܘ ܕܒܙܐ ܐܒܐ ܒܘܢܝܕܢ ܕܩܛܠܐ، ܕܡܝܢܐ ܕܩܛܝܠܝ، ܠܘ ܒܣ ܐܠܘ ܐܫܡܘ ܕܡܫܝܚܘ، ܐܠܐ ܐܠܘ ܐܫܡܘ ܕܝ ܣܘܪܝܝܘܬܘ ܣܬܐ. ܐܕ ܟܬܒܢ ܣܘܪܝܝܘ ܘܠܬܒܢ، ܐܕ ܠܬܒܢ ܕܡܝܢܐ ܬܘܪܟ ܐܘ ܟܘܪܕ ܩܛܝܠܝ. ܝܥܢܝ ܠܘ ܒܣ ܐܠ ܕܟܬܒܢ ܡܫܝܚܘܝܐ. ܘܐܠܘܚܐ ܠܟ ܠܘܙܡ ܕܥܝܢܐ ܐܘ ܣܝܦܘ ܕܡܝܢܐ ܕܡܪܠܢ 15 ܒܝܪܚܐ ܕܐܢܫܬܘ ܟܣܡܝܢܐ ܐܘ تذكار ܐܘ ܕܘܟܪܢܝܕܐ ܟܠ ܫܬܘ. ܘܬܡܘ ܣܬܐ ܒܐܢܣܟܕܐ ܬܘܕܝ ܠܘ ܚܝܘܕܝܕܢ، ܐܘ ܚܝܘܕܐ ܣܘܪܝܝܘ ܗܘܠܢܕܐ، ܒܪܝܫܘܬܘ ܕܘ ܐܚܘܢܘ ܡܝܩܪܘ ܝܘܗܢ ܟܘܪܕ، ܣܡܚ ܦܝܬܘܬܘ غلبة ܫܦܝܪܬܘ، ܐܡ ܐܘ ܙܘܥܘ ܕܙܕܩܝ ܢܘܫܘܝ، ABM ܟܡܝܢܢ ܒܪܝܫܘܬܘ ܕܘ ܡܝܩܪܘ ܕܥܙܝܙ ܐܚܘ، ܒܝܬ ܐܚܘ، ܘܐܡܐ ܚܘܕܪܐ ܣܬܐ، ܐ ܚܘܕܪܝܕܢ ܕܣܢܕܐ، ܘܣܘܪܝܝܐ ܣܬܣܬܐ، ܟܠܗ ܐ ܫܘܬܘܣܐ ܡܫܬܘܬܦܐ، ܐܬܢ ܗܘܐ ܐܪܡܢܘܝܐ، ܝܘܢܘܝܐ، ܗܘܕܘܝܐ، ܘܪܝܫܘ، ܘܪܒܝ ܕܡܝܢܐ ܕܗܕܘܝܐ، ܗܘ ܣܬܐ ܬܡܘ حاضر ܗܘܐ، ܡܝܩܪܘ ܝܘܣܦ ܨܠܝܒܐ، ܚܕ ܙܡܘܪܘ. ܝܥܢܝ ܐܬܢ غلبة ܢܘܫܐ ܬܡܘ، ܘܦܨܝܚܝܢܐ ܒܟܘܗܢܐ ܡܝܩܪܐ، ܚܕ ܐܒܘ ܢܘܟܪܝܘ ܦܘܠܘܣ ܐܟܡܢ ܬܡܘ ܗܘܐ. ܘܗܘܚܐ ܩܫܐ ܚܪ̈ܢܐ، ܗܘܚܐ ܒܫܟܠܢܘ غلبة ܐܘܨܘܝܐ ܗܘܐ ܕܩܕܪܝܢܐ ܡܚܘܝܢܐ ܪܘܚܝܢܐ ܠܐ ܗܘܠܢܕܘܝܐ ܣܬܐ، ܕܠܐ ܛܥܝܢܐ ܐܘ ܡܝܕܢܘ، ܘܠܐ ܣܘܪܝܝܐ ܣܬܐ، ܕܠܐ ܛܥܝܢܐ ܐܘ ܡܝܕܐ ܕܓܪܝ ܒܚܢܐ، ܚܢܓܝܬ ܐܝܢܐ ܩܕ ܬܘܪܬ ܐܘ مكتب ܙܒܢܝܕܘܟ، ܝܥܢܝ ܗܘܚܐ ܕܦܝܬܐ ܕܚܝܦܐ ܐܠܗ، ܐܝܢܐ ܩܝܘ، ܝܥܢܝ ܠܡܢ ܟܘ ܒܬ ܩܝܡܐ ܐܝܢܐ ܩܝܐ. ܐܝܢܐ ܩܕ ܠܘ ܒܬ ܩܝܡܐ ܠܘ ܩܛܠܘ ܕܩܛܝܠܝ ܐܒܐ ܒܘܢܝܕܘܟ، ܐ ܓܕܘܢܝܕܘܟ. ܠܡܢ ܟܘ ܒܬ ܩܝܡܐ ܠܝ ܚܪܝܬܘ. ܠܝ ܗܝܘܬܝܕܘܟ ܣܬܐ ܠܟܘ ܒܬ ܩܝܡܐ. ܒܬܪ ܡܘܚܐ ܡܠܢ شكل ܬܚܝܣܘ ܝܘ، ܚܕܘܐ ܡܚܝܣܘ ܒܘ ܫܘܠܢܘ. ܒܣ بشكل ܫܦܝܪܘ ܝܥܢܝ، ܠܟ ܡܚܝܢܐ ܒܢܘܫܘ ܕܡܝܢܐ ܐܝ ܟܡܝܢܐ ܬܘܪܟܝܐ ܘܐ ܟܘܪܕܘܝܐ ܟܬܐ ܡܫܬܝܠܘܢܘܬܘ ܒܘ ܡܝܕܢܘ، ܘܐܠܡܢܝܐ ܣܬܐ ܟܬܘܠܗ ܣܘܥܘ ܒܘ ܡܝܕܢܘ. ܒܣ ܟܠܘܙܡ، ܝܥܢܝ، ܐܫܘܠܢ حق ܕܝܕܢ ܝܘ ܚܕ ܥܡܘ ܘܦܬܚܝܢܐ ܐܫܘܠܢܝ ܣܬܐ، ܝܥܢܝ. ܒܘ ܢܩܘܨ ܠܐ ܣܘܕܐ، ܝܐ ܚܕ ܡܠܘܚܣܢܐ، ܥܘܕܘ ܦܘܠܚܢܐ ܟܠܗ ܕܟܣܡܝܢܐ، ܐܝܕ ܥܘܕܘ ܡܘ طرف ܡܫܘܬܘܣ ܡܫܚܦܐ ܝܘ، ܐܘ ܕܝܠܘܢ ܐܝܕ ܡܘ طرف ܕܘ ܚܝܘܕܘ، ܐܘ ܦܘܠܚܢܢܐ، ܝܥܢܝ، ܥܠ ܐܘ ܒܝܙܟ ܕܐܘ ܡܕܐ ܐܬ ܣܗܕ̈ܐ ܕܣܡܐ ܝܘ، ܐܝܕܐ ܥܘܕܠܐ ܠܐܘ ܦܘܠܚܢܐ ܠܝ ܣܪܝܘܬܐ، ܠܝ ܗܝܘܬܐ، ܐܝܢܐ ܩܝܘ ܐܬ ܣܗܕ̈ܐ ܡܩܕܘܡܐ، ܝܥܢܝ، ܠܐ ܒܘܫܡܥܝܬܝ. ܗܘܟܐ ܝܘ، ܝܥܢܝ، ܘܟܬܘ ܣܚܐ ܚܘܪܝ ܟܡܢܐ، ܠܘܩܕܢܐ ܪܫܡܐ ܠܐ ܟܘܬܐ ܦܝܫܒܘܠܝ، ܒܣ ܡܘܪܐ ܐܡܪ ܐܬ ܣܗܕ̈ܐ ܠܐ ܓܡܝܬܝ، ܒܣ ܓܡܝܬܝ ܢܩ ܠܐ ܣܡܝܢܐ ܐܘ ܕܘܟܪܢܬܐ ܠܐ ܡܬܟܪܝܢܐ ܠܗ. ܝܥܢܝ، ܡܕܐ ܓܠܐ ܡܗܝܢܐ ܓܠܘܙܡ ܐܚܢܢ ܡܬܟܪܝܢܐ ܠܗ، ܘܕܒܝܢܐ ܩܝܡܐ ܕܚܙܝܢܐ ܗܬܝ ܬܫܥܝܬܐ ܕܐܘ ܥܡܐ ܝܘ. ܗܘܟܐ ܝܘ. ܘܟܚܙܝܢܐ ܕܘܟܪܢܬܐ ܓܠܐ ܡܗܝܡܝ ܕܐ ܥܡܐ ܢܘܟܪܝܐ ܓܠܒܐ ܒܣ ܟܚܙܢ ܐܐ ܐܪ̈ܡܢܝܐ ܗܘܝ ܠܢ ܓܠܒܐ ܣܗܕ̈ܐ، ܒܣ ܐܚܢܢ ܣܟܬ ܣܘܪ̈ܝܐ ܗܘܝ ܠܢ ܓܠܒܐ ܣܗܕ̈ܐ. ܝܥܢܝ ܡܘܚܢܝ ܡܗܝܡܝ ܘܚܕ ܕܘܐ ܬܡܐ ܒܣܚܢܐ ܡܚܘܣܐ ܠܘ، ܐܚܢܢ ܣܟܬ ܠܢ ܣܗܕ̈ܐ ܟܕ ܥܡܐ ܣܘܪܝܝܐ. ܦܛܪܝܪܟܐ ܐܦܪܝܡ ܒܪܣܡ، ܕܗܘܝ ܗܘܐ ܦܛܪܝܪܟܐ ܟܡܢܐ ܒܬܠܘܬܐ 31 ܡܕܐ، ܒܬܪ ܡܘܨܝܦܐ ܗܘܐ ܠܗ ܒܫܡ ܕܘ ܦܛܪܝܪܟܐ ܕܘ ܙܒܢܐ ܬܘܪܓܡܐ ܘܗܫ ܡܦܬܟܪ ܒܥܣܪܝܬ ܕܘ ܕܪܐ ܕܦܐܬ، ܟܬܘܠܗ ܟܬܒܝܬܐ ܟܐܡܪ، ܒܪܝܬܐ ܓܡܫܓܠܐ ܥܘܕܐ ܡܐ ܩܛܠܐ، ܝܥܢܝ ܡܘ ܒܝܙܘ ܕܐܕܡܐ ܕܐܢ ܐܪ̈ܡܢܝܐ، ܒܣ ܐܬ ܣܘܪ̈ܝܝܐ ܣܬܐ ܐܙܢ ܗܘܟܐ ܒܝܢ، ܝܥܢܝ ܒܝܢ ܐܪܓܠܐ ܗܢ ܣܬܐ ܩܛܠܐ. ܗܘܠ ܐܕܝܘܡ ܗܘܟܐ ܝܘ، ܝܥܢܝ 24 ܒܝܪܚܐ ܕܢܝܣܢ، ܐܢ ܐܪ̈ܡܢܝܐ ܟܬܐ ܐܘ ܕܘܟܪܢܬܐ. ܒܐܝܪ ܐܘ ܝܪܚܐ ܕܚܡܫܐ، ܐܝ ܝܘܢܝܐ ܟܬܐ ܐܘ ܕܘܟܪܢܬܐ ܕܩܛܝܠܬܐ. ܐܚܢܢ، ܥܡܝܬܐ ܣܘܪܝܝܬܐ ܣܬܐ، ܝܥܢܝ ܐܬܝܢܐ ܠܚܕܕܐ، ܐܡܪܢ 15 ܒܝܪܚܐ ܕܐܢܫܬܐ، ܟܣܝܡܝܢܐ ܐܘ ܕܘܟܪܢܐ ܕܣܗܕ̈ܐ ܣܘܪ̈ܝܝܐ. ܘܗܢܐ ܓܠܒܐ ܡܗܝܡ ܝܘ ܠܐܚܢܢ ܣܬܐ ܕܠܐ ܛܥܝܢܐ ܐܐ ܩܛܠܢܝ، ܚܢܓܝ ܕܠܐ ܬܘܐ ܚܕ ܩܛܠܐ. ܡܩܡ ܡܘܨܝܦܐ، ܒܬܪ ܡܘܨܝܦܐ ܡܕܘܡܐ. ܗܘܠ ܐܕܝܘܡ ܚܙܐ ܠܢ ܒܘ ܥܝܪܩ ܘܒܣܘܪܝܐ ܡܢ ܗܘܝ. ܐܝܢܐ ܩܕ ܕܒܝܢܐ ܡܛܟܣ̈ܐ ܙܘܕܬܪ ܘܩܘܝܬܪ ܟܕ ܥܡܐ، ܒܠܟܐ ܠܐ ܟܘܐ ܗܘܐ ܡܕܢܐ. ܝܥܢܝ ܚܘܪ ܠܐ ܗܘܝ ܠܗ 5 ܫܢ̈ܐ، ܐܝܡܐ 2014 ܘ15 ܕܗܘܢ ܐܬ ܨܝܦ̈ܐ ܕܡܝܢܐ ܚܕܬ̈ܐ. ܬܡܐ ܣܬܐ ܐܘ réaction ܕܗܘܠܢ ܟܕ ܥܡܐ، ܟܠܙܡ ܙܘܕܬܪ réaction ܕܒܝܢܐ ܟܕ ܥܡܐ. ܢܩܘܨܐ. ܓܠܒܐ ܢܩܘܨܐ، ܕܡܫܝܠܐ ܕܡܢܝ، ܐܬܐ ܚܙܝܬܐ ܐܝܕܝܘ. ܐܝ، طبيعي. ܘܒܬܪ ܟܣܬܐ، ܠܐ ܦܐܬ ܬܪܬܝ ܬܠܬ ܐܪܒܥܐ ܫܢ̈ܐ، ܒܬܪ ܡܕܗܘܢ ܐܬ ܨܝܦ̈ܐ ܚܕܬ̈ܐ، ܟܣܡܝܢܐ ܟܕ ܠܐ ܗܘܝ ܨܝܦܐ ܚܕܬܐ. ܝܥܢܝ ܥܘܕܐ ܟܥܝܫܝܢܐ ܟܕ ܠܐ ܗܘܝ ܕܡܝܢܐ داعش ܕܐܬܝ ܕܡܚܪܘܠܗ ܡܘܦܩܠܗ ܓܠܒܐ ܣܘܪ̈ܝܝܐ ܡܢ ܬܡܐ. ܣܘܪܝܐ. ܐܝ، ܣܘܪܝܐ ܘܥܝܪܩ. ܘܗܬܐ ܙܘܚܬܐ ܚܠܩ ܠܗ ܗܝ ܙܘܕܬܪ ܒܠܒܘܬܐ ܐܝܕܢ، ܘܐܢܐ ܩܐ ܐܚܢܢ ܟܠܙܡ ܒܪܝܢܐ ܪܘܚܝܢܐ ܡܝ ܙܘܚܬܐ ܗܬܐ ܟܕ ܥܡܐ ܕܡܛܟܣܝܢܐ ܪܘܚܝܢܐ، ܘܐܚܢܢ ܣܬܐ ܟܪܟܝܢܐ ܐܠܐ إمكانات ܕܝܕܢ ܟܕ ܥܡܐ، ܟܝܬܘ إمكانات، ܗܘܠ ܕܡܬ ܒܣ ܒܒܪܝܬܐ ܟܕ ܥܡܐ، ܒܣ ܡܛܟܣ ܪܘܚܘܟ، ܩܘܡ، ܡܩܡ ܚܕܘܕܐ. ܝܥܢܝ ܟܠܙܡ ܕܗܘܐ ܠܢ ܟܝܟܢ جسارة ܟܕ ܥܡܐ. ܐܝ، ܗܘܟܐ ܝܘ، ܡܣܟܝܢܐ ܐܝܕܘ ܒܐܝܕܘ ܥܡ ܚܕܘܕܐ، ܟܠ ܚܕ ܦܠܝܓܘ، ܐܝ، ܗܘܟܐ ܝܘ، ܒܣ ܟܡܢܝ ܙܘܚܬܐ ܓܠܒܐ ܪܒܬܐ ܒܝܢ ܕܘ ܥܡܐ ܐܝܕܢ، ܟܘܙܝ ܫܡܘ، ܒܣ ܟܬܐ ܚܩ ܠܝ ܙܘܚܬܐ ܗܬܐ؟ ܐܝ، ܒܓܒܐ ܚܪܢܐ ܠܘ، ܐܠܬ ܚܘܪ ܐܝܢܐ ܩܕ ܥܝܫܬ ܒܙܘܚܬܐ، ܠܘ psychologie ܕܘ إنسان ܣܬܐ ܘܠܥܡܐ ܠܐ ܟܝ ܛܒܐ. ܟܠܙܡ ܕܡܬ ܐܚܢܢ ܟܒܝܢܐ ܚܝܕܢ ܠܝ ܡܬܬܐ ܕܝܕܢ ܘܡܓܪܒܝܢܐ ܡܩܡܝܢܐ ܠܗ، ܠܓܢ ܐܢ ܢܥܝܡܐ ܐܝܕܢ ܘܠܐ ܢܥܝܡܐ ܕܐܢ ܢܥܝܡܐ ܐܝܕܢ. ܘܬܡܐ ܟܠܙܡ ܡܚܘܬ ܪܘܚܘܟ ܚܕܝܪܐ ܕܥܒܕ ܐܗ ܚܝܕܘܟ ܠܐܢ ܢܥܝܡܐ ܐܝܕܘܟ. ܝܥܢܝ ܗܬ ܕܗܘܐ ܠܘܟ ܢܥܝܡܐ ܕܡܬ، ܝܥܢܝ ܓܪܚܡܬ ܐܢ ܢܥܝܡܐ ܐܝܕܘܟ ܙܝܕ ܡܬ ܓܪܚܡܬ ܪܘܚܘܟ. ܟܠ ܐܝܡܐ ܒܒܐ ܗܘܟܐ ܢܐ. ܘܟܘܒܢܐ ܚܝܬܐ ܠܐܢ ܢܥܝܡܬܐ. ܐܚܢܢ ܣܬܐ ܟܠܙܡ ܦܬܟܪܝܢܐ. ܠܐ ܟܡܝܢܐ ܐܕܝܘܡܐ ܟܠܙܡ ܡܝܕܬ سلاح ܘܩܛܠܬ ܕܢܫ̈ܐ ܗܪܟܐ ܠܐ ܗܘܟܐ ܩܨܬܢܐ. ܐܢܐ ܩܨܬܢܐ ܗܘܝ ܡܚܝܣܐ ܒܪܘܚܘܟ. ܝܕܥ ܒܩܝܡܬ ܕܟܬܠܘܟ ܟܕ ܥܡܐ ܒܒܪܝܬܬܐ. ܛܠܒ ܐܗ حق ܕܝܕܘܟ. ܠܐ ܟܛܠܒܬ ܡܝܕܐ ܙܝܘܕܐ. ܟܛܠܒܬ ܐܘ ܡܝܕܐ ܕܟܬܝ ܐܘ حق ܕܝܕܘܟ. ܘܠܐ ܕܘ ܢܘܟܪܝܐ. ܘܕܐܢ ܐܪܒܥܐ ܡܫܘܫܬ ܪܘܚܘܟ. ܟܬܠܢ ܓܠܒܐ ܢܗܝܪ̈ܐ، ܩܪ̈ܝܐ، ܦܗܘܡ̈ܐ ܒܝܢ ܐܘ ܥܡܐ ܐܝܕܢ ܕܡܩܕܡܐ ܐܠܦܐ ܡܕܢ̈ܐ ܠܐ ܥܡܐ ܢܘܟܪܝܐ. ܗܢܝ ܣܬܐ ܟܘܢ ܫܘܒܗܪܐ ܠܐܚܢܢ. ܡܚܬܝܢܐ ܐܘ ܒܗܪܐ ܐܠܝܗ. ܟܠܙܡ ܗܢ ܣܬܐ ܕܡܚܘܝܢܐ ܠܢ ܠܐܢ ܢܘܟܪܝܐ، ܕܡܝܢܐ ܚܘܪܘ ܐܚܢܢ ܟܕ ܥܡܐ ܠܐ ܛܦܝ ܐܘ شمعة ܕܣܘܪܝܘܬܐ. ܗܫ ܟܬܠܢ ܢܗܝܪ̈ܐ ܘܩܪ̈ܝܐ ܒܝܢ ܐܘ ܥܡܐ ܐܝܕܢ. ܟܕ ܗܘܝ ܠܢ ܡܩܡ 1000، 2000، 3000 ܫܢ̈ܐ. ܗܘܟܐ ܝܘ. ܟܠܙܡ ܡܚܣܝܢܐ ܐܘ ܥܡܐ ܐܝܕܢ، ܡܚܣܝܢܐ ܐܚܢܢ ܐܝܕܢ، ܦܠܚܠܝ ܡܕܝܢܐ ܩܝܡܝ ܟܕܡܠܘܟ، ܒܡܘ ܡܘܝܘ. ܟܬܠܘ ܚܙܐ ܠܝ ܣܢܝ ܫܬܐ ܕܦܐܬ، ܟܬܘ ܚܕܐ ܥܠܡܬܐ، ܟܗܘܝ ܠܗ ܓܠܒܐ، ܝܐ ܡܝܕܐ interessant ܒܘ ܕܪܒܐ ܕܘ ܚܝܕܐ ܣܘܪܝܝܐ ܬܒܝܠܝܐ، ܟܬܘ ܐܝ ܐܒܪ ܢܝܡܐ ܝܘ ܟܡܢ ܐܫܡܪ. ܐܝ، ܡܢ ܘܠܝܬܐ ܟܬܠܗ ܒܘ ܚܝܕܐ؟ ܝܥܢܝ ܥܒܝܪ ܢܥܡܐ، goodwill ambassador ܡܠܢ، ܗܬܐ ܙܡܪܬܐ مشهور ܝܕܥܬܐ ܝܘ ܒܠܒܢܢ، ܡܪܢܝܬܐ ܝܘ. ܝܥܢܝ مشهور ܝܘ ܬܡܐ، ܟܠܗ ܟܠ. ܐܝ، ܟܠܗ ܟܕܥܝ ܠܗ. ܘܗܝܐ ܗܘܠ ܕܘܒܝ ܠܕܘܟܬܐ ܓܠܒܐ ܙܡܪ ܠܗ ܕܡܝܢܐ ܒܬܠܒܙܝܘܢ ܕܠܒܢܢ ܘܠܪܒܢ. ܒܘ ܡܕܢܚܐ ܡܨܥܝܐ ܝܘ، ܩܘܠܐ ܐܝܕܐ ܓܠܒܐ ܒܣܝܡܐ ܝܘ، ܟܬܠܗ ܩܘܠܐ ܡܠܟܐ ܝܘ. ܘܗܬܐ ܐܝ ܥܒܝܪ، ܗܝܐ ܡܝܬܐ ܕܡ ܡܪܢܝܐ ܝܘ، maronite. ܒܣ ܗܝܐ ܒܐܘܪܡܝܘܬܐ ܕܝܕܐ، ܟܕ ܠܫܢܐ، ܟܕ ܥܡܐ، ܟܕ ܐܘܡܬܐ، ܟܚܫܒܐ ܪܘܚܐ ܥܝܕ ܕܘ ܥܡܐ ܐܝܕܢ. ܥܝܢܝ ܥܡܐ ܢܐ. ܐܢܐ ܩܐ ܗܝܐ ܟܚܙܝ ܘܚܝܘܕܐ ܣܘܪ̈ܝܝܐ ܬܝܒܠܘܝܐ. ܟܬܠܢ ܒܝܢܬܝܢܐ ܣܘܪ̈ܝܝܐ ܟܬܢܐ ܐܪܬܘܕܘܟܣ، ܟܬܢܐ ܟܬܘܠܝܟ، ܟܬܢܐ ܦܪܘܕ، ܟܬܠܢ ܟܠܕܘܝܐ ܒܝܢܬܝܢܐ، ܟܬܠܢ ܡܠܟܘܝܐ ܪܘܡ ܐܪܬܘܕܘܟܣ، ܪܘܡ ܟܬܘܠܝܟ. ܟܬܠܢ ܒܝܢܬܝܢܐ ܡܪܘܢܘܝܐ. ܘܗܝܐ ܟܚܙܝܘ ܡܕܢܘ، ܘܚܝܘܕܐ ܣܘܪ̈ܝܝܐ ܬܝܒܠܘܝܐ ܐܬܪ ܥܐܕ̈ܐ ܦܬܝܚ̈ܐ ܢܐ ܠܟܠ ܚܕ ܕܟܡܘܕܐ ܒܫܪ ܫܝܕܐ ܘܕܟܡܝܩܪܐ ܘܕܟܪܚܡܐ ܘܟܬܠܗ ܫܒܗܪܘܣܬܐ ܒܘ ܡܕܢܘ. ܒܫܪ ܫܝܕܐ ܐ ܣܘܪ̈ܝܝܐ ܐܘܪܡܝܐ، ܚܕ ܠܫܢܘ، ܚܕ ܥܡܘ ܕܡܝܢܐ. ܘܝܥܐ ܒܝܪ ܡܠܢ، ܝܘܐ ܠܝܬܝܕܐ ܕܗܘܝܐ ܗܘܟܐ ܚܕ ܐܡܒܣܕܘܪܐ ܐܝܙܓܬܘ ܠܝܘܪܬܘܬܘ ܡܪܕܘܬܢܝܬܘ، Kulturerbe. ܝܘܐ ܪܬܝܕܢ ܠܝܟܘ ܕܓܙܐ ܕܡܚܟܝܘ ܥܠ ܐܘ ܚܝܘܕܐ ܬܝܒܠܘܝܐ ܐܚ ܦܝܬܘܬܝܕܢ، ܥܠ ܐܘ ܥܡܐ ܣܘܪܝܝܘ، ܕܙܡܪܘ ܒܠܫܢܐ ܣܘܪܝܝܐ ܢܩܬ، ܘܟܝܒܝ ܕܡܢܘܟ ܐܚܘܢܘ، ܠܟܒܢܐ ܕܡܢܐ ܐܝܟܘ، ܝܥܢܝ ܒܝܢܐ ولايات، ܟܬܘܠܢ ܩܘܢܣܪ̈ܐ ܕܥܐܕܐ ܙܥܘܪܐ، ܕܡܝܢܐ ܕܘ ܥܐܕܐ ܕܘ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܒܬܠܬ ܕܘܟܬܐ، ܒܬܪܝ ܐܬܪ̈ܘܬܐ. ܚܕܪܘܠܢ غلبة، ܒܬܟܐ ܐ ܩܢܘܢܐ ܕܝ ܟܘܪܘܢܐ ܢܩܚܪܬ ܡܚܪܘܐ ܠܐ ܩܕܪܝܢܐ. ܒܛܠܢ. ܘܕܠܘ ܟܕܒܘܠܢ ܩܘܢܣܪ̈ܐ ܒܬܠܬ ܕܘܟܬܐ، ܥܡ ܥܒܝܪ ܢܥܡܐ ܘܐܠܗܐ ܕܨܘܒܐ، ܐܝܢܐ ܩܕ ܐ ܩܢܘܢܐ ܟܕ ܡܫܚܠܦܝ، ܟܕ ܣܝܡܝܢܐ ܗܫ ܐ ܩܘܢܣܪ̈ܐ ܥܡܐ. ܐܝܢܐ ܩܕ ܝܘܟܘ ܡܫܘ ܡܢ ܬܚܢ ܕܘܣ غلبة ܥܡܐ ܘܡܨܢܐ ܕܪܫܡܐ ܚܠܐ، ܝܥܢܝ ܟܘܝܣܢ ܝܘܟܘ ܡܫܬܠܢܘܬܘ ܕܝ ܝܘܪܬܘܬܘ ܕܘ ܥܡܝܕܢ، ܕܘ ܥܡܐ ܣܘܪܝܝܐ. ܡܕܐ غلبة ܫܦܝܪܐ. ܛܘܦܝܢܐ ܠܫܘܫܛܘ ܦܘܠܚܢܘ ܟܝܣܘ ܕܝ ܡܝܩܪܬܘ. ܗܝܐ ܒܣ ܬܡܐ ܓܘܥܘܕܐ ܐܘ ܗܝܐ ܓܘܢ ܐܝܬ، ܝܥܢܝ، international ܓܘܥܘܕܐ ܥܡܝܟܘ؟ International. International، تمام. ܗܝ ܫܥܒܢ ܕܢܠܐ. تمام. ܟܬܠܢ ܗܝܟ Studenten ܬܘܪ ܥܒܕܝܢ، ܐܝܕܪ ܒܘܟ ܣܡܝܬܘ ܦܘܠܚܢܘ ܥܡܝܗܝ، ܡܢܝܘ ܐܝ ܡܣܠܐ ܕܐ students ܕܦܘܠܚܝܬܘ ܥܡܝܗܝ ܬܡܐ ܥܡܝܟܘ ܕܘ ܚܝܘܕܐ؟ ܝܥܢܝ، ܡܩܡ ܟܡܐ ܫܢ̈ܐ ܐ ܣܘܪ̈ܝܝܐ ܒܬܘܪ ܥܒܕܝܢ ܛܠܒܐ ܡܢܝܢܐ، ܝܥܢܝ ܗܢ ܝܠܘܦܐ، ܡܪܐ ܩܘܕܪܝܬܘ ܡܥܘܢܝܬܘ ܠܢ، ܛܥܢܘ ܝܩܪ ܥܠܝܢܐ ܒܘ ܩܪܝܘ، ܒܗܪܓܐ، ܒܘ ܒܝܬ ܨܘܒܘ، ܐܘܢܝܒܪܣܝܬܐ. ܗܘܟܐ ܒܕܝܠܢ ܒܚܕ ܬܪܝ، ܒܬܟܐ ܗܘܝܐ ܥܐܕܐ ܥܡܝܢܐ، ܡܠܢ ܐܘܟܝ ܟܠ ܫܬܘ ܟܡܓܪܒܝܢܐ ܒܘ ܢܩܘܨܐ ܚܡܫܐ ܝܠܘܦܐ ܕܡܥܘܢܝܢܐ ܠܢ. ܘܟܠ ܫܬܘ ܟܙܝܕܝ ܕܡܝܢܐ. ܟܡܢܘ ܕܠܘܝܢܐ ܦܘܕܘ ܐܫܩܐ ܬܡܢܝܐ ܘܝܐ، ܩܕܪܝܢܐ ܕܡܥܘܢܝܢܐ ܠܢ. ܝܥܢܝ ܚܘܪ ܐܘ ܐܝܟܘܢܘܡܝ ܕܣܘܪܝܐ، ܕܬܘܪܟܝܐ ܥܘܕܐ ܟܝܟܐ ܚܪܝܒܐ ܐܝܟܪܐ، ܐܝܢܐ ܩܕ ܩܘܪܢ ܠܪܘܐ ܡܘܬܘܪܘ، ܝܥܢܝ ܐܝܟܪܐ ܥܠܝܬܘ ܛܡܬܘ ܝܘ ܠܫܢܝܐ، ܒܘܟܠܐ ܕܟܡܚܝܣܠܝ، ܘܒܝܬ ܨܘܒܘ ܒܟܠܐ ܝܘ. ܝܥܢܝ ܟܠ ܡܕܝ ܗܘܝ ܛܝܡܘ ܥܠܝܐ. ܘܛܠܒܐ ܡܢܝܢܐ ܘܐܚܢܢ ܣܬܐ ܐܘ ܡܕܐ ܕܐܬܝ ܡܢܝܢܐ ܩܕܪܝܢܐ ܟܡܢܘ ܬܡܢܝܐ ܝܠܘܦܐ ܕܡܥܘܢܝܢܐ ܠܢ، ܚܕ ܡܢܝܗܝ ܩܘܪܐ ܠܪܘܐ ܡܘܬܪܐ ܬܘܪܟܝܐ، ܒܘ ܐܘܟܪܝܢܐ، ܒܣ ܡܠܢ مهم ܟܬܝܘ ܒܬܘܪ ܥܒܕܝܢ. ܐܝܢܝܐ ܒܬܪ ܕܘ ܡܕܢܐ ܡܢܝܘ، ܕܐ ܣܘܪ̈ܝܝܐ، ܝܥܢܝ، ܐܝ ܥܠܝܡܘܬܐ ܘمستقبل ܕܥܡܐ ܝܘ. ܐܝܢܐ ܩܕ ܐܝ ܥܠܝܡܘܬܐ ܐܝܕܢ ܢܦܩܘ ܡܛܡܘ، ܐܝܢܐ ܩܐ ܚܣܪܐ ܠܘ ܥܡܐ ܣܘܪܝܝܐ ܟܠܗ ܝܘ. ܡܘܚܐ ܡܠܢ ܐܢ ܢܗܝܪ̈ܐ، ܐܝܢܐ ܩܕ ܩܘܕܪܝܢܐ ܕܡܥܘܢܝܢܐ ܠܢ ܒܘ ܩܪܝܘ ܕܡܟܡܠܝ ܐܘ ܒܝܬ ܨܘܒܘ، ܕܥܪܝ ܠܬܘܪ ܥܒܕܝܢ ܒܬܪܟܐ، ܕܡܩܕܡܝ ܘܕܡܕܥܪܝ ܡܕܐ ܠܘ ܥܡܝܕܢ ܬܡܘ. ܗܢܘ ܚܕ ܫܪܛܐ ܕܝܕܢ، ܡܠܢ شرط، ܐܚܢܢ ܟܕܒܝܢܠܟܘܢ، ܝܥܢܝ ܥܠ ܐܗܐ ܕܘ ܡܕܢ ܟܣܘܢܕܝܠܢ، ܐܚܢܢ ܣܬܐ ܟܕܒܝܢܠܟܘܢ، ܒܣ ܟܢܛܪܝܢܐ ܒܬܪܟܐ ܡܕܡܟܡܠܟܘܢ ܐܘ ܒܝܬ ܨܘܒܘ، ܕܡܕܥܪܝܬܘ ܒܬܪܟܐ ܗܬܘ ܠܘ ܥܡܬܟܘܢ ܐܘ ܣܘܪܝܝܐ ܝܘ. ܘܗܬܐ ܕشكل ܕܚܝܣܘ ܝܘ ܕܡܣܪܬܐ ܒܗܝܘܬܘ. ܗܢ ܣܬܐ ܟܕܡܝ ܐܘܟܝ ܗܢܝ ܡܥܘܢܐ ܠܝ بلاش، ܝܥܢܝ ܠܟ ܠܙܡ ܣܝܡܝ ܬܡܐ ܕܝ، ܠܘ ܡܠܘܝܐ ܕܦܠܟܐ ܒܣ ܗܘܟܐ ܛܠܒܝ، ܘܐܚܢܢ ܟܚܝܪܝܢܐ ܠܓܘܪܢ ܕܐ إمكانات، ܘܒܬܪܟܐ ܐܚܢܢ ܟܡܝܢܐ ܠܢ ܐܠܘ ܕܪܒܘ ܕܐܗܐ ܕܘܡܐ ܕܐ ܬܓܘܪܐ ܟܒܝܢܠܟܘܢ ܐܘ ܡܕܢܘ، ܕܒܠܟܘ ܗܫ، ܘܠܟ ܛܠܒܝܢܐ ܡܕܐ ܡܢܝܟܘ ܒܣ ܕܡܕܥܪܝܬܘ ܒܬܪܟܐ ܐܠܘ ܥܡܐ ܣܘܪܝܝܐ ܝܘ. ܒܡܢ شكل ܕܪܚܡܝܬܘ ܥܠܝܟܘ ܟܦܘܫ، ܐܠܘ ܐܘ ܕܪܒܘ ܐܝܕܪ ܒܘܟ ܡܥܕܪܝ ܗܢܐ ܥܠܝ ܟܦܘܫ. ܐܝ، ܒܣ ܟܒܥܝܢܐ ܡܢܝܟܘ ܕܡܥܘܢܝܬܘ ܥܡܐ ܣܘܪܝܝܐ ܝܘ، ܘܐܠܘ ܕܪܒܢܘ ܟܒܢܘ ܕܝܠܢܘ ܐܝܬ، ܕܡܘܕܝܢܘ ܡܥܡܩܐ ܕܠܒܝ، ܘܡܝܩܪܘ ܕܥܙܝܙ ܡܪܘܓܐ، ܘܝܬܝܕܐ ܐܝ ܣܘܗܝܠܐ ܡܝܩܪܬܘ. ܕܗܢ ܣܬܐ ܗܢܝ ܫܬܘ، ܒܠܟܐ ܬܪܬܝ ܗܘ ܟܘܬܐ ܒܗܘܠܝ ܦܐܫ، ܗܘܢ ܡܥܕܪܘܢܐ standard ܠܘ ܡܕܢܘ، ܟܠ ܫܬܘ ܟܡܫܝܠܝ ܗܢܐ، ܟܡܝ ܐܚܢܢ ܣܬܐ ܟܒܥܝܢܐ ܕܡܥܘܢܝܢܐ ܗܩܐ ܝܠܘܦܐ، ܘܥܘܡܪ ܒܝܬܝܐ ܡܘܟܘܪܐ، ܒܝܠܢ ܚܘܠܡܢܘ ܟܡܝܠܢ، ܦܨܝܚܘܬܘ ܪܒܬܘ. ܥܘܡܪ ܒܝܬܝܐ، ܫܦܝܪܘ غلبة. ܩܦܠܢ ܣܬܐ ܒܝܦܘܬܘ ܕܘܢܘܠܘ ܕFacebook، ܩܦܠܢ video ܥܠ student ܐܢܝ. ܪܓܝ ܐܘ video ܕܐ student ܩܒܢ ܒFacebook ܡܚܝܬܘ ܠܗ، ܦܩܘܕ. ܫܠܘܡܐ ܥܠܝܟܘܢ، ܐܢܐ ܐܫܡܝ ܕܘܝܕ ܓܒܪܝܠ ܐܘܣܬܘܢܝܘ، 22 ܫܢܢܘ ܘܡܡܝܕܢܘ ܡܕܗܘܝܘܢܘ، ܘܐܚܢܢ ܟܘܝܬܘܢܐ ܒܡܙܝܕ. ܐܢܐ ܐܘ ܝܘܠܦܢܐ ܕܝ ܐܘ ܩܡܝܐ ܕܡܝܢܐ، ܩܪܐ ܠܝ ܒܡܙܝܙ ܒ1213 ܫܦܥܢܐ ܠܡܪܕܐ، ܩܪܐ ܦܐܫ ܠܗ ܒܐܝܕܝ ܪܒܐ ܙܥܦܪܢ، ܡܩܘܐ ܠܝ ܬܡܐ ܐܘ ܣܘܪܝܝܕܝ، ܘܩܪܐ ܠܝ ܒܘ ܡܟܬܒ ܕܘ ܬܘܪܟܝ. ܐܘܕܘ ܟܢܐ ܒܘܩܪܝܢܐ ܒܘܠܐܝܬ ܕܢܝܦܪܘ ܕܡܝܢܐ ܒܘܩܪܝܢܐ، ܟܘ ܩܘܪܝܢܐ ܕܘܟܬܘܪ ܕܥܪ̈ܫܐ، ܒܘ ܐܢܓܠܝܙܝ dentist ܩܪܐ ܠܝ، ܘܟܘ ܐܒܥܢܐ ܓܘܪܫܢܐ ܐܘ ܐܝܕܝܢܐ ܕܘܡܢܐ ܠܬܘܕܝ، ܐܢܐ ܟܘ ܩܘܪܝܢܐ 6 ܐܫܢ̈ܐ، ܐܝ ܫܢܬܐ ܕܝ ܩܡܝܬܐ ܪܘܣܝܐ ܩܢܐ ܝܠܦܝܢܐ ܪܘܣܝ ܩܪܐ ܠܢ، ܘ5 ܐܫܢ̈ܐ ܟܘ ܩܘܪܝܢܐ ܕܘܟܬܘܪ ܕܥܪ̈ܫܐ. ܐܢܐ ܐܘܕܘ ܒܘ ܨܢܦ ܕܬܠܬܐ ܢܐ، ܟܘ ܩܘܪܝܢܐ ܒܘ ܨܢܦ ܕܬܠܬܐ ܢܐ ܐܘܕܘ، ܐܒܥܢܐ ܓܘܪܫܢܐ ܐܘ ܐܝܕܝܢܐ ܕܫܘܠܪܝ ܕܘ ܚܘܝܕܐ ܣܘܪܝܝܐ ܘܣܐܝܐ، ܟܘ ܒܥܢܐ ܐܡܢܐ ܬܘܕܝ ܐܝܕܣܬܐ غلبة ܥܠ ܟܘܡܠܬ ܡܝܠܝܐ ܠܘܦܐ، ܒܘܪܣ ܕܡܝܢܐ ܒܘ ܬܘܪܟܝ، ܥܠ ܟܘܡܥܘܢܝ ܐܝܘ ܠܘܦܐ، ܟܘ ܒܥܢܐ ܐܡܢܐ ܬܘܕܝ ܠܢܝ ܕܟܘܒܢ ܐ ܟܠܘܢܝ ܒܟܠ ܡܕܣܬܐ، ܝܥܢܝ ܬܘܕܝ ܠܘ ܥܡܐ ܣܘܪܝܝܐ ܕܟܘܡܥܘܢܝ ܐ ܣܢܘܝܕܢ ܐܝܘ ܠܘܦܐ. ܐܡܝܪܐ ܓܠܒܐ ܫܦܝܪܐ ܝܢܐ ܩܐ ܚܘܙܐ ܥܠܝܡ̈ܐ ܬܡܐ، ܝܥܢܝ ܐܬܘܕܝܘܬܐ ܘܚܟܝܡܐ ܡܫܓܪ ܓܠܒܐ ܣܢܐ ܩܐ ܚܘܙܐ ܢܘܫܐ ܒܝܦܘܬܐ ܡܫܓܪ ܘܕܐܡܪ ܬܘܕܝܘܬܐ ܡܢ ܟܘ ܣܘܝܡ ܚܟܘ ܡܦܣܚ ܚܟܘ ܚܘܙܐ ܟܘ ܡܘܛܢ ܐܝ ܡܥܕܪܢܘܬܐ ܠܡܝܕܢܐ. ܝܐ ܓܒܡܡܐ ܓܡܛܝܐ ܘܐܚܢܐ ܣܬܐ ܚܕܡܠܝ ܐܚܢܐ ܐܠܝܢܐ، ܕܡܝܢܐ ܐܢܫ̈ܐ ܟܡܘܟܠܝ ܘܟܠܬܐ ܠܐܚܢܐ ܚܕܐ ܗܕܡ̈ܐ ܟܠܗ، ܘܐܚܢܐ ܟܡܝܢܐ ܠܐ ܝܠܘܦܐ، ܘܡܝܪ ܕܐܚܢܐ ܡܛܝܠܢ، ܟܡܓܪܒܝܢܐ ܡܥܘܢܝܢܐ ܚܘ ܡܩܕ ܐܘܬܐ ܡܢܝܢܐ. ܘܟܬܠܢ ܐܝ ܫܢܬܬ̈ܐ ܣܬܐ ܕܡܝܢܐ ܟܡܘ ܐܫܚܬ ܠܐ ܩܕܪܝܢܐ ܕܡܥܕܪܝܢܐ ܬܪܝ ܡܢܝܗܝ، ܚܢܓܝ ܕܝ ܒܓܐ ܠܬܘܐ ܠܡܝܕܢܐ، ܒܣ ܡܠܢ ܢܛܪܘ ܐܫܡܘ، ܘܐܝ ܫܢܬܬ̈ܐ ܢܩܐ ܚܪܬܐ ܟܣܝܡܝܢܐ، ܘܟܡܥܘܢܝܢܐ ܠܗܬܘ ܣܬܐ. ܐܝ ܚܕܡܠܘܟ ܓܘܪܢܐ ܐܝ ܡܟܘܢܐ. ܐܝܕܐ ܠܘܝ ܡܥܕܪܢܘܬܐ، ܒܣ ܒܐ ܓܘܪܢܐ ܗܡ ܟܘܢܐ ܟܒܐ ܡܥܕܪ ܘܡܥܘܢ ܐܢܫ̈ܐ ܐܘ ܚܝܘ ܫܘܠܝܘ. ܟܬܟܘ ܣܢܐ، ܐܢܐ ܩܪܐ ܠܝ ܡܝܕܢ ܒܝܦܘܬܐ ܕܣܟܘ ܣܢܐ ܟܬܟܘ ܩܒܥܝܬܘ ܗܬ ܡܫܘܬܦܝܬܘ ܝܘܡܐ ܕܟܡܝܠܗ ܐܪܡܬܟ، ܝܥܢܝ ܐܪܡ ܕܝ، ܝܘܡܐ ܕܘ ܐܪܡ، ܚܒܘ ܝܪܚܐ ܕ11، ܩܝܘ، ܡܢܝܘ ܐܝ ܡܣܠܬܐ؟ ܣܡܘܠܐ ܢܩܐ ܬܗܪܣܬܐ ܡܘ ܡܝܩܪܐ ܕܘ ܒܢܝܡܝܢ ܒܘܠܘܬ ܐܠܘ ܡܝܕܢܐ. ܟܬ ܚܒܘ ܝܪܚܐ ܕ10، ܒܘ ܣܘܪܓܕܐ، ܒܘ تاريخ، ܗܘܟ ܒܘ تقويم ܕܥܕܬܝܕܢ ܐܝ ܣܘܪܝܝܬܐ ܐܪܬܘܕܘܟܣܝܬܐ، ܠܐ ܒܣ ܕܥܕܬܝܕܢ، ܕܥܕܬܘܬܐ ܚܪ̈ܢܐ ܣܬܐ ܕܡܝܢܐ، ܚܒܘ ܝܪܚܐ ܕ10، ܟܘܝܘ ܪܫܐ ܕܫܢܬܐ ܕܣܘܪܝܝܐ. ܒܦܢܝܩܝܘܬܐ، ܒܓܘܕܐ، ܩܪܝܢܐ ܐܘ ܡܝܕܢܐ، ܟܙܡܪܝܢܐ ܒܥܕܬܐ، ܒܣ ܚܕܝܕܐ ܠܐ ܟܡܥܝܕܝܢܐ ܐܘ ܡܝܕܢܐ. ܐܬܝܢܐ ܠܐܘܪܘܦܐ، ܛܥܝܢܐ ܐܘ ܡܝܕܢܐ، ܟܡܥܝܕܝܢܐ ܒܣ ܪܫܐ ܕܫܢܬܐ ܚܒܘ ܝܪܚܐ ܩܡܝܐ ܕܡܝܢܐ. ܒܣ ܒܘ ܣܘܪܓܕܐ ܕܥܕܬܐ، رسمي، ܟܘܐ ܚܒܘ ܝܪܚܐ ܕ10. ܡܘܟܐ ܡܪܠܢ ܥܕܐ ܫܦܝܪܬܐ ܝܘ ܒܘ ܝܘܡܢܐ ܟܣܝܡܝܢܐ ܝܘܡܐ ܕܐܪܡ. ܘܒܘ ܝܘܡܢܐ ܐܢ ܐܒܗܬܐ ܕܟܪܐ ܕܐܕܝ ܐܘ ܫܠܝܚܐ، ܕܡܢܛܐ ܠܗ ܐܝ ܡܫܝܚܝܘܬܐ ܠܐܬܪܐ ܕܒܝܬ ܢܗܪܝܢ ܘܐܘܪܗܝ ܘܚܕܪܐ ܕܐܘܪܗܝ، ܘܗܘܟܐ ܛܘܪ ܥܒܕܝܢ ܘܕܘܟܬܐ ܚܪ̈ܢܐ ܕܡܛܢ ܠܐܝ ܡܫܝܚܝܘܬܐ. ܗܢܝ ܬܪܝ ܡܕܢ̈ܐ ܝܢܐ، ܪܫܐ ܕܫܢܬܐ ܘܒܬܪ ܟܣܬܐ ܐܝ ܡܫܝܚܝܘܬܐ ܕܡܩܒܠܐ ܠܢ. ܐ ܬܪܝ ܡܕܢ̈ܐ ܟܠܙܡ ܒܘ ܝܘܡܐ ܕܐܪܡ ܕܟܡܝܢܐ ܠܗ، ܟܠܙܡ ܕܗܘܝܢܐ ܡܚܝܣܐ ܒܘܗ. ܕܠܘܐ ܗܘ ܡܝ ܟܘܪܘܢܐ، ܓܕ ܣܡܝܢܐ ܗܘ ܚܦܝܛܘܬܐ ܪܒܐ ܚܕ ܬܘܪܓܡܐ ܚܓܐ. ܒܘ ܝܘܡܐ ܝܥܢܝ. ܒܘ ܝܘܡܐ. ܘܐܠܗܐ ܕܣܒܐ ܐ ܫܢܬܐ ܓܕ ܣܡܝܢܐ ܡܝܕܢܐ، ܐܡܐ ܚܝܘܕܐ، ܐ ܚܕܪܝܕܢ ܟܠܗ. ܬܡܐ ܟܠܙܡ ܡܢܛܝܢܐ ܠܒܘܠܝܢܐ ܕܐܚܢܐ ܥܡܢܐ ܕܟܬܠܢ ܫܪܫܐ ܙܘܕܬܪ ܡܢ 3000 ܫܢ̈ܐ. 3000 ܫܢ̈ܐ ܕܟܬܠܢ ܚܝܐ ܒܝ ܒܪܝܬܬܐ، ܚܕ ܠܫܢܐ، ܚܕ ܥܡܐ، ܙܘܕܬܪ. ܟܬܠܢ ܐܚܢܐ ܣܬܐ ܚܕ ܥܡܐ ܘܚܬܐ، ܚܕ ܡܢ ܥܡ̈ܐ ܩܡܝ̈ܐ ܕܡܕܥ ܐܪ ܪܘܚܝܗܝ ܐܝ ܡܫܝܚܝܘܬܐ ܐܚܢܐ ܗܘܝܢܐ. ܐܢ ܐܪܡܢܝ̈ܐ ܟܣܝܡܝ ܐܘ ܪܩܠܡ ܕܬܐ ܠܒܪܝܬܐ ܟܠܗ، ܟܡܝ ܐܚܢܐ ܢܐ ܐܝ ܐܘܡܬܐ ܩܡܝܬܐ ܕܡܩܒܠܐ ܐܝ ܡܫܝܚܝܘܬܐ. ܟܛܥܢ ܕܡܝ ܐܝ ܡܫܝܚܝܘܬܐ ܡܕܥ ܡܐ ܣܘܪܝܝܐ ܐܢ ܐܪܡܢܝ̈ܐ. ܐܢ ܒܫܪܢܬܐ ܣܘܪܝܝܐ ܐܪܡܝܐ ܗܘܝܐ. ܘܒܟܬܒܬܐ حتى ܕܘ liturgy ܕܥܕܬܘܬܐ ܟܝܬܘ ܗܢ ܚܒܪ̈ܐ ܒܘ ܫܪܫܐ ܣܘܪܝܝܐ ܝܢܐ، ܝܥܢܝ ܘܟܝܬ ܐ ܡܠܦܢܬܐ ܟܕܝܘ ܡܝܕܢܐ، ܓܡܘܕܢ ܡܝܕܢܐ، ܦܬܝܚܘ ܟܡܝ، ܒܟܬܒܐ ܣܬܐ ܟܬܒܝ. ܒܣ ܓܠܒܐ ܡܘ ܥܡܐ ܠܐ ܟܘܕܐ، ܗܢ ܒܚܫܒܢܝܗܝ ܐܢ ܐܪܡܢܝ̈ܐ ܐ ܡܫܝܚܝ̈ܐ ܩܡܝ̈ܐ ܗܘܝ، ܒܣ ܐܪܡܢܝܐ ܪܚܩܬܐ ܗܘܐ ܡܢ ܐܘܪܫܠܡ ܕܡܝܢܐ، ܘܡܢ ܣܘܪܝܐ، ܒܣ ܐܚܢܐ ܡܢܛܐ ܠܢ ܐܝ ܡܫܝܚܝܘܬܐ ܠܢܐ. ܘܗܪܟܐ ܟܬܠܢ ܫܘܦܪܐ ܓܠܒܐ ܕܒܘ ܝܘܡܐ ܕܝܘܡܐ ܕܐܪܡ ܩܕܪܝܢܐ ܣܡܝܢܐ ܚܦܝܛܘܬܐ ܕܟܬܢܐ ܡܨܪܐ ܒܗܝܘܬܐ ܘܒܘ ܠܫܢܐ ܣܘܪܝܝܐ ܐܪܡܝܐ. ܡܬ ܡܕܥܢܘܬܐ، ܚܕ ܬܘܪܓܡܐ ܢܫ ܕܘܕܥܝ، ܡܚܣܝܬܘܢ ܒܘ ܡܕܝ ܕܐܚܢܐ ܕܣܡܠܢ ܘܕܐܬܝ ܠܢ ܒܘ ܘܩܬ ܐܝܕܐ. ܗܬܐ ܝܘ، ܘܕܡܝܢܐ ܡܬܠܐ. ܡܩܐ ܫܘܦܪܐ ܟܬܠܢ ܕܡܝܢܐ ܠܒܪܝܬܐ، ܚܪ ܥܡ̈ܐ ܟܠܗ، ܟܡܝ ܐ ܡܫܝܚܐ ܡܫܓܠܐ ܠܫܢܐ ܐܪܡܝܐ. ܒܣ ܠܐ ܟܕܥܝ ܐܘ ܠܫܢܢܐ، ܐܘ ܠܫܢܐ ܐܡܗܝܐ، ܝܥܢܝ ܕܝܡܐ، ܕܝܕܢ ܝܘ. ܐܘ ܠܫܢܝܕܢ ܝܘ، ܐܘ ܠܫܢܐ ܐܡܗܝܐ. ܘܟܕܥܝ ܣܬܐ ܒܬܪ ܡܘ ܥܒܪܝܐ، ܒܘ ܟܬܒܐ ܩܕܝܫܐ، ܒܘ ܕܡܝܢܐ ܒܝ ܬܘܪܐ، ܐܘ ܠܫܢܐ ܕܬܪܝ، ܐܘ ܐܪܡܝܐ ܝܘ. ܗܢܐ ܣܬܐ ܠܫܢܐ ܕܢ ܝܘ. ܝܥܢܝ ܐܚܢܐ ܛܥܝܢܐ ܕܣܡܝܢܐ ܪܩܠܐ ܡܢ ܪܘܚܝܢܐ. ܐܕܝܐ ܟܕ ܐܢܐ ܐܪ̈ܡܢܘܝܐ ܐܚܪ̈ܢܐ ܟܠ ܚܕ ܟܣܘܝܡ ܪܩܠܐ ܡܢ ܪܘܚܗ، ܐܚܢܐ ܣܬܐ ܒܘ ܝܘܡܢܐ ܟܝܒܢ ܡܘܕܥܝܢܐ ܠܓܝܪܢ، ܐܫܒܘ ܒܝܕܢ ܟܠܗ، ܕܟܥܝܫܝ ܥܡܝܢܐ ܒܓܕܐ، ܩܪܝܢܐ ܠܢ ܠܚܡܐ. ܡܚܣܝܢܐ ܠܢ ܠܘ ܡܕܢ. ܡܚܣܝܢܐ، ܡܚܘܝܢܐ ܠܢ ܐܝ ܙܢܓܢ̈ܐ ܕܘ ܥܡܐ ܣܘܪܝܝܐ، ܕܘ تاريخ ܕܝܕܢ. ܟܘܝܘ ܣܡܝܕܝ ܒܬܪܟܐ ܚܕ Tradition، ܝܥܢܝ، ܚܕ، ܝܥܢܝ، ܕܐ ܥܠܡܢ ܟܬܐ ܣܝܢܣܐ ܐܦܝܐ ܬܓܕܝܬܐ ܐܝܟܘ ܒܛܠܘܢܘ ܚܕ ܟܬܐ. ܐܚܢܐ ܣܬܐ ܟܘܝ ܠܫܢܐ ܣܬܐ ܚܕ ܒܛܠܘܢܘ، ܝܥܢܝ. ܐܝܢ ܐܘܚܐ. ܐܝܢܝ ܝܕܢ ܗܬܐ ܝܘ. ܕܘ ܚܕ ܒܛܠܘܢܘ ܕܡܚܣܝܢܐ ܚܕܘܕܐ ܘܦܝܫܝܢܐ. ܡܕܢܘ ܪܘܟܘ ܡܕܐ ܕܘ رسمي ܡܕܐ ܓܠܒܐ ܫܦܝܪܘ ܝܘ، ܝܥܢܝ ܟܘ ܫܘܦܘܪܘ ܐܠܝܢܐ ܚܕ ܥܡܘ، ܗܘܚܐ ܝܘ. ܓܘܢܝ، ܐܫܟܬܝ ܫܘܠܘ، ܐܘܡܢܘ ܥܘܕܘ ܚܕ ܚܝܘܕܘ ܚܕ ܡܠܢ ܥܘܕܐ ܕܣܢܐ international ܒسياسة، ܟܥܘܕܘ ܠܘ ܠܫܢܘ، ܠܟܡܕܐ. ܒܘ ܦܬܘܚ ܕܝ ܬܚܪܣܐ ܕܝ ܡܠܢ ܣܢܐ ܐܚܢܐ ܚܕ ܥܡܘ لازم ܗܬܝܢܐ ܥܠ ܙܒܘܬܢܝ ܟܠ ܥܠ ܝܪܬܘܬܝܕܢ. ܘܐܚܢܐ ܘܠܐ ܠܝܬܠܢ ܣܢܐ ܐܬܪܘ ܟܬܝܘ ܒܐܝܕܝܢܐ، لازم ܢܩܚܬܐ ܒܣ ܕܘܝܢܐ ܠܘ ܐܬܪܘ ܡܩܕܫܘ، ܕܐܬܝܢܐ ܡܝܢܐ ܒܪܒܙܝܢܐ ܒܒܪܝܬܐ ܟܠܗ، لازم ܕܘܝܢܐ ܠܗ ܡܘܪܘ. ܘܚܝܘܕܘ ܣܢܐ ܡܚܝܣܐ ܒܘ ܐܬܪܝܕܢ ܡܩܕܫܘ، ܟܬܡܘ ܬܪܡܝܘܬܐ ܣܢܐ ܒܘ ܐܬܪܝܕܢ؟ ܝܐ ܡܚܝܣܐ ܝܢܐ، ܐܚܢܐ ܟܚܫܒܝܢܐ ܐܘ ܥܡܘ ܕܥܘܝܫ ܒܘ ܐܬܪܘ ܕܐܢܐ ܒܗܘܬܘ، ܒܥܝܢܐ ܕܬܘܪ ܥܒܕܝܢ، ܣܘܪܝܐ، ܥܝܪܩ ܘܠܒܢܘܢ. ܗܢܝ ܐܘܪ̈ܝܕܐ ܕܘ ܥܡܝܕܢ ܕܟܥܘܝܫ ܒܓܘܠܘܬܘ ܝܘ. ܐܝܢܐ ܩܕ ܡܩܛܘܥܝ ܐܘܪ̈ܝܕܢܝ، ܟܕܘ ܓܠܒܐ زحمة ܘܒܠܟܐ ܠܐ ܒܣ ܥܣܩܘ، ܒܠܟܐ يمكن ܣܙ ܒܬܪ 30 ܫܢ̈ܐ ܒܬܪ ܡܕ ܩܛܝܥܝ ܐܘܪ̈ܝܕܐ ܕܘ ܥܡܘ ܕܟܥܘܝܫ ܒܓܘܠܘܬܘ، ܝܥܢܝ ܒܢܘܟܪܝܘܬܘ. ܐܢܐ ܩܡ ܐܘܚܐ ܐܡܪܠܢ، ܐܚܢܐ ܟܡܓܪܒܝܢܐ ܡܩܕ ܐܘܬܐ ܡܢܝܢܐ ܕܣܘܢܕܝܢܐ ܣܘܪܝܝܐ ܕܟܥܝܫܝ ܒܘ ܐܬܪܐ ܕܐܢܐ ܒܘܬ. ܟܕ ܥܘܕܘ ܕܡܝܢܐ ܐ Studenten، ܐ ܝܘܠܘܦ̈ܐ ܒܘܬ ܨܘܒܐ، ܩܕܪܝܢܐ ܡܥܘܢܝܢܐ ܗܢ. ܒܣ ܟܬܠܢ project ܣܬܐ ܕܡܝܢܐ، ܘܐ ܟܬܘ ܗܫ ܟܙܝܕܝ ܐܠܘܬ ܨܘܒܐ. ܐܫܟܬ ܣܡܠܢ project ܓܠܒܐ ܫܦܝܪܬܘ ܒܚܘܡܨ، ܒܡܣܟܢܐ، ܩܪܝܬܘ ܬܡܘ، ܩܕܪܝܢܐ ܡܥܕܠܝܢܐ 600 ܡܥܝܬܘ ܬܡܘ ܕܝܘܕܥܬܐ ܠܘܗܘ. ܘܩܫܘ ܠܘܩܐ ܥܘܕ، ܐܫܠܘܡܝܕܢ ܘܐܝܩܘܪܝܕܢ ܠܘܗ ܡܪܟܐ ܠܬܡܘ، ܘܗܘ ܡܫܬܐܠܘܢܐ ܕܝ ܬܪܡܝܬܘ ܝܘ، ܘܩܕܪܝܢܐ ܬܡܘ ܒܡܣܟܢܐ ܕܣܡܝܢܐ project، ܗܘܚܐ ܕܡܣܬܥܡܠܝܢܐ ܐܘ technology ܚܕܬܘ، project ܕ50,000 ܕܘܠܪ̈ܐ. ܩܕܪܝܢܐ ܕܣܡܝܢܐ لوحات ܕܝ ܫܡܫܘ، ܕܡܬܡܘ ܡܝܕܝ energy، ܓܙܢ ܐܡܝܐ ܠܝ ܩܪܝܬܘ، ܓܡܫܬܢ ܐܝ ܩܪܝܬܘ، ܘ80 ܥܝܠܐ ܕܟܝܒܢ ܥܝܫܝ ܐܠܘ ܡܝܕܢܐ، ܐܠܝ ܬܪܡܝܬܬܐ. ܝܥܢܝ ܟܠ ܚܕܘ ܡܐ 80 ܥܝܠܐ ܕܐܢܝ ܓܡܛܠܗ ܒܝܢ 200 ܘ350 ܐܘܪܘ ܐܘ ܝܪܚܘ. محصول. ܘܠܣܘܪܝܐ ܓܠܒܐ ܝܘ، ܟܠ ܚܕ ܒܣܘܪܝܐ. ܒܣܘܪܝܐ ܟܝܒܘܟ معيشة ܕܐܝܩܪܬܘ ܒ200، 250 ܐܘܪܘ ܐܘ ܝܪܚܘ. ܝܥܢܝ ܡܘܚܐ ܡܠܢ ܗܬܐ ܬܪܡܝܬܘ ܫܦܝܪܬܘ ܝܘ، ܗܬܐ ܩܡܝܬܘ ܗܘܐ ܒܘ ܫܟܠܢܘ، ܒܘ technology ܚܕܬܘ، ܐ لوحة ܕܝ ܫܡܫܘ، ܒܣ ܠܐ ܟܘܝ ܚܪܝܬܘ، ܟܡܕܡܝܢܘ ܡܝܕܢܘ. ܐܝܢܐ ܩܕ ܡܫܬܢ ܐܝ ܩܪܝܬܘ، ܟܝܒܢ مستفدي ܡܝ ܬܪܡܝܬܬܐ، ܣܝܡܝ ܒܠܟܐ ܠܘܙ̈ܐ ܝܢܐ، زيتون ܝܢܐ، ܫܟܠܬ ܦܟܝܗ، ܘܗܢܝ ܒܬܟܐ ܟܡܙܒܢܢܗ، ܟܥܝܫܝ ܐܠܝܗ ܘܡܢܝܗ، ܘܒܬܟܐ ܟܡܙܒܢܢܗ ܣܬܐ. ܐܝ، ܐܘܚܐ ܝܘ، ܫܘܪܐ ܝܘ، ܒܘ ܓܪܝܢܢܘ، ܗܢܝ ܟܘܬܢ ܒܚܠܒ، ܘܟܠ ܐܬܢܐ ܣܟܝ ܡܢ ܫܘܓܠܝ ܦܘܠ ܚܣܢܐ. ܝܥܢܝ ܗܢܘ ܣܐ ܡܕܪܢܘܬܐ، ܝܥܢܝ ܟܘ ܣܟܘ ܚܕ ܡܩܡܬܪ ܡܠܘܟ win-win situation، ܝܥܢܝ ܐܬܘ ܣܡܝܬܘ investing، ܡܚܬܝܬܘ ܐܟܠܬ، ܣܡܝܬܘ ܒܣ ܗܢܐ ܣܬܝܠܢ ܟܠܬ، ܒܘ ܡܘܡܘܢܢܘ، ܒܘ ܟܠܬܢܘ ܟܝ ܡܦܠܚܝ ܘܡܥܕܪܝ، ܘܣܡܝ ܗܢܐ ܣܐ ܬܪܡܝܘܬܘ project ܡܐ ܗܘܚܐ ܝܘ. ܘܟܠܢ ܣܢܐ، ܡܩܦܝܠܢ ܣܐ video ܠܝ ܬܪܡܝܬܬܐ ܕܡܠܘܟ، ܪܓܝ ܩܒܢ ܘܚܝܬܘ ܐܘ video ܠܝ ܬܪܡܝܬܬܐ. ܫܠܘܡܘ ܚܙܘܝܐ ܡܝܩܪ̈ܐ، ܐܘܢܘ ܩܫܝܫܘ ܠܘܩܐ ܥܘܕ ܡܝ ܩܪܝܬܘ ܕܡܣܟܢܝ، ܟܬܝܘ ܥܝܕ ܐܝ ܡܪܥܝܬܘ ܕܚܘܡܨ ܘܚܡܐ ܘܚܝܕܘܪܐ. ܐܘܥܕܘ ܐܘܢܘ ܒܝ ܬܪܡܝܬܘ ܒܪܟܬܘ ܕܣܝܡܝܢܐ ܥܡ ܚܘܝܘܕܘ ܣܘܪܝܘܝܘ ܬܝܦܝܠܘܝܘ، ܗܝ solar energy ܥܠ ܙܠܓܘ ܕܘ ܫܡܫܘ. ܠܒܢܝ ܥܡܢ ܣܘܪܝܘܝܘ ܒܡܣܟܢܝ. ܗܬܐ ܝܪܥܘ ܗܝ ܬܪܡܝܬܘ ܟܠܗ. ܒܚܝܠܐ ܕܐܠܗܘ إن شاء الله. ܘܫܠܘܡ ܝܪܚܘ ܚܘܙܝܢܐ ܐܡܝܐ ܓܢܘܦܩܝ ܡܝ ܒܝܪܘ، ܗܢܘ ܝܘ ܒܝܪܘ. ܘܗܢܝ ܐܣܐ ܕܐ solar energy، ܕܐ لوحة ܕܝ ܫܡܫܘ. ܐܘܥܕܘ ܚܢܐ ܣܝܡܝܢܐ ܐ ܐܣܐ ܕܘ cement. ܘܗܪܟܐ ܟܝܬ ܣܬܐ ܒܘܢܝܢܐ ܒܝܬܘ ܣܬܐ ܠܘ ܢܘܛܘܪܘ. ܗܢܝ ܝܢܐ ܐܝ ܬܪܡܝܬܘ، ܐ لوحة ܗܘܢ ܥܠܝ ܥܠ ܐܘ ܐܣܘ ܗܢܘ. ܘܕܟܬܝܘ ܠܬܝܘ ܝܥܢܝ ܗܢܘ ܟܝܒܢ ܡܘܪܚܝܢܐ ܠܗ، ܝܥܢܝ ܠܬܝܘ ثابت ܝܘ، ܒܣ ܥܠ ܐܘ ܟܪܘܟ ܝܘ، ܠܓܢ ܐܝ ܕܘܪܬܘ ܕܝ ܫܡܫܘ. ܟܬܠܢ ܗܪܟܐ ܚܕ، ܬܪܝ، ܬܠܘܬܘ، ܐܪܒܥܘ، ܚܡܫܘ، ܘܚܕ ܦܘܬ ܗܪܟܢܣܬܐ ܥܠ ܐܘ ܬܛܠܝܠܘ ܕܐܘ ܒܝܬܘ. ܫܝܬ ܐܣ̈ܐ، ܠܘܚ̈ܐ ܕܝ ܫܡܫܘ، ܘܗܢܘ ܝܘ ܐܘ ܒܝܪܘ. ܟܠ ܡܕܐ ܚܐܨܪܘ ܠܓܢ ܐܡ ܡܝ̈ܐ. ܗܢܘ ܝܘ ܐܘ ܒܝܪܘ. ܘܗܢܐ ܐܘ pipes. ܗܪܟܐ ܐܪܥܘ ܓܪܒܐ ܫܦܝܪܬܘ. ܝܐ. ܗܢܘ ܝܘ ܐܘ ܒܝܪܘ ܟܘܡܪ. ܘܗܢܐ ܟܬܠܢ ܗܪܟܐ ܠܘܙ̈ܐ ܘܟܬܠܢ ܥܢܒ̈ܐ. ܘܗܬܐ ܝܐ ܐܪܥܘ ܕܝ ܩܪܝܬܘ. ܐܚܢܐ ܟܬܠܢ ܡܕܐ 84 ܦܪ̈ܨܘܦܐ ܣܘܪ̈ܝܘܝܐ ܥܡ ܚܕܘܕܐ ܒܝ ܬܪܡܝܬܘ. ܬܡܘ ܝܘ ܐܝ ܩܪܝܬܘ. ܓܪܒܐ ܪܚܩܬܘ ܡܪܟܐ ܡܕܐ 4، 5 ܟܝܠܘܡܬܪ̈ܐ. ܐܝ ܡܪܟܐ ܐܢ ܒܚܝܠܐ ܕܐܠܗܘ ܡܡܛܝܢܐ ܡܝ̈ܐ ܠܢ ܐܪ̈ܥܘܬܘ ܕܝ ܩܪܝܬܘ. ܒܫܪܪܐ ܓܘܢܝ، ܐܘܡܢܘ ܒܠܟܝ ܢܐ ܩܡ ܡܫܓܘܪ ܥܠ ܠܘܚ̈ܐ ܕܝ ܫܡܫܘ، ܐܘܡܢܘ ܒܠܟܝ ܒܚܕ 10، 15 ܡܕܐ ܝܢܐ، ܒܣ ܗܢܘ ܡܕܐ ܦܪܘܓܐ ܓܠܒܐ ܪܒܬܐ ܝܘ، ܝܥܢܝ ܐܬܪܘ ܓܠܒܐ ܪܒܐ ܓܘ ܡܕܝܢܬܘ ܠܡܕܢܘ، ما شاء الله، ܘܬܡܘܣ ܙܡܟܘܣ ܦܠܘܚ̈ܐ ܬܡܝ ܡܕܢܘ، ܟܡܐ ܢܘܫ̈ܐ ܟܦܠܚܝ ܬܡܘ ܢܫܢܐ ܡܕܢܘ؟ ܒܝ ܦܪܘܓܬܐ 84 ܣܘܪ̈ܝܘܝܐ تقريبا ܟܥܒܕܝ ܒܝ ܬܪܡܝܬܬܐ ܬܡܘ. ܐܝܬܠܢ ܬܡܘ ܡܥܫܬܐ ܘܟܠ ܡܕܐ. ܘܡܥܫܬܐ، ܘܠܐܘܟܐ ܗܢܣܬܐ ܟܡܥܝܫܝ ܐ ܥܝܠܬ، ܐ ܝܩܪܘܬܬܐ، 480 ܥܝܠܬ ܟܡܣܬܦܕܝ ܡܝ ܦܪܘܓܬܐ. ܓܠܒܐ ܫܦܝܪܐ، ܒܚܕ economy system ܒܫܠ ܦܘܠܚܢܢܐ، ܡܕܐ ܓܠܒܐ ܪܒܐ ܝܘ. ܐܝܢܐ ܩܐ ܬܡܘ ܦܘܠܚܝܬܘ، ܣܡܝܬܘ ܬܪܡܝܘܬܘ، ܩܕ ܡܝܢܐ ܥܠ ܠܘܚ̈ܐ ܬܢܝ ܕܝ ܫܡܫܘ. ܬܩܢܐ ܠܘ ܟܠ ܚܕ ܬܡܘܣ ܟܝ ܡܫܓܐ ܓܠܒܐ، ܝܥܢܝ، ܣܘܪܝܘܝܐ، ܒܠܟܝ ܒܘ ܬܘܪܘܝܐ ܐܘ ܟܬܒܘܢܘܝܐ ܐܘ ܓܠܒܐ ܨܦܝܘ. ܐܝ ܕܪܒܐ ܝܘ ܟܝܘ ܚܕ ܐܝ communication ܥܡܝܗܝ، ܝܫܓܠܝ ܥܡܝܗܝ، ܟܬܟܘ ܬܡܘ ܢܘܫܘ ܬܪܓܡܢ ܐܘ ܡܕܢܘ، ܐܘ ܐܝ ܕܪܒܐ ܟܡܠܘܟ ܡܕܢܘ؟ ܟܬܠܢ، ܡܩܡ ܕܡܢܘܟ ܐܘܟܐ ܐܚܘܢܘ ܪܚܝܡܘ، ܟܬܠܢ ܕܡܝܢܐ ܣܪ̈ܛܘܬܐ ܚܕܬ̈ܐ ܡܛܢܢ، ܡܩܡ ܫܒܬܘ، ܕܝ ܦܪܘܓܐ، ܕܝ ܬܪܡܝܬܬܐ. ܐܝ، ܥܒܕܟ ܚܘܙܬ ܒܝ ܬܪܡܝܬܬܐ ܥܠ ܠܘܚ̈ܐ ܕܝ ܫܡܫܘ. ܥܠ ܩܪܝܒܘ ܟܝܒܢ ܡܚܘܝܢܐ ܠܟܘܢ ܝܘ ܠܝܟܘ ܡܛܢ، ܘܒܘ ܝܪܚܘ ܕܬܠܘܬ، ܐܝܢܐ ܩܕ ܫܩܠܝ ܗܫ ܐܝ ܦܘܡܦܐ، ܗܢܝ ܟܠܗ ܒܘ ܫܘܠܘ ܝܘ، ܘܟܫܩܠܝ ܐܝ ܦܘܡܦܐ، ܘܒܬܪ ܟܐ ܟܟܡܠܘ ܐܝ ܦܪܘܓܐ، ܐܢܐ ܩܐ ܟܝܒܢ، ܐܢܐ ܩܐ ܡܣܬܦܕܝ ܡܘ ܡܕܢܘ، ܒܣ، ܝܥܢܝ ܟܬܠܢ ܐܚܢܐ ܩܐ ܫܘܠܘ ܩܐ ܐܘܬ ܐܘܡ ܝܩܪܘ، ܥܠ ܕܘ ܕܪܒܝܕܐ ܗܘ ܚܘܡܨܘܝܘ ܕܡܝܢܐ، ܝܠܦ ܐܘ ܠܫܢܘ ܐܘܪܡܘܝܐ ܕܬܘܪܥܒܕܝܢ. ܘܐܚܢܐ ܟܒܝܢܐ ܚܪܢܣܬܐ ܕܝܠܦܝ ܐܘ ܠܫܢܢܘ ܒܪܚܘ ܕܝܕܢ. ܒܣ ܐܚܢܐ ܚܙܝܠܢ ܐ ܛܠܒܐ ܕܡܝܢܐ ܡܘ ܐܬܪܘ ܕܢܒܘܬ ܕܟܡܫܓܘܠܝ ܠܫܢܐ ܥܪܒܘܝܐ ܓܠܒܐ ܝܢܐ، ܘܟܢܐ ܩܐ ܒܘ ܥܪܒܘܝܐ صعب ܗܘܐ، ܦܬܚܠܢ ܐܘܟܐ ܩܪܝܬܘ، ܡܪܠܢ ܟܒܥܝܢܐ ܢܘܫܘ ܕܥܒܪ ܒܐ project، ܒܐ ܬܪܡܝܘܬܘ ܥܡܝܢܐ، ܕܟܘܕܐ ܐܘ ܠܫܢܢܘ، ܗܡ ܠܫܢܐ ܐܘܪܡܘܝܐ ܕܬܘܪܥܒܕܝܢ، ܗܡ ܠܫܢܐ ܥܪܒܘܝܐ، ܗܡ English ܝܘ، ܘܒܠܟܝ ܠܫܢܐ ܚܪܢܣܬܐ. ܡܩܦܝܠܢ ܚܕܘ، ܥܠܝܡܬܘ ܓܠܒܐ ܟܫܝܪܬܘ. ܝܐ ܗܪܟܐ ܟܚܙܝܢܐ ܠܗ ܒܝܣܪܬܘ، ܡܝܩܪܬܘ ܡܪܝܡ ܡܘܪܕ. ܗܝܐ ܟܥܒܕܘ ܥܡܝܢܐ ܘܓܠܒܐ ܦܨܚܢܘ ܕܐܝ ܡܪܝܡ ܟܕܥܘ ܐܩܠܝܡܘ ܓܠܒܐ ܛܒܘ ܘܓܠܒܐ ܟܫܝܪܬܘ ܝܘܣܬܐ ܐܝ ܡܪܝܡ. ܘܗܝܐ ܣܬܐ ܒܪܬܐ ܕܟܗܢܘ ܡܝܩܪܘ ܝܘ ܩܫܘ ܕܕܝܪ ܙܘܪ ܗܘܐ، ܡܚܪܘܐ ܐܝܬܘ ܐܘ ܒܝܬܘ ܣܬܐ، ܩܪܘܬܘ ܠܩܡܫܠܘ ܝܘ. داعش ܬܡܘ ܗܘܝܐ ܟܡܢܘ ܘܣܘܪܘܕܐ terrorist ܚܪ̈ܢܐ، ܘܓܒܝܪܝ ܕܡܗܙܡܝ ܡܢ ܬܡܘ، ܐܬܝ ܠܐܠܡܢܝܐ. صعب ܥܠܝܗܝ ܡܕܢܘ. ܐܝ، ܘܐܬܢ ܠܐܠܡܢܝܐ، ܐܢܐ ܩܐ ܐܝ ܡܪܝܡ ܟܕܥܘ ܐ ܬܠܘܬܐ ܠܫܢܢܝ ܕܡܠܝ ܘܐܠܡܢܘܝܐ ܣܬܐ ܥܠܡܘܟܐ. ܐܢܐ ܩܐ ܐܝ ܡܪܝܡ ܟܣܡܠܢ ܗܘܟܐ ܚܕܘ template، ܦܠܟܐ ܡܪܠܢ ܡܢܝ ܐ ܛܠܒܐ ܕܬܟܘܢ ܝܥܢܝ، ܒܣܘܪܝܐ، ܒܘ ܥܝܪܩ ܘܒܠܒܢܘܢ، ܘܓܠܒܐ ܡܢܝܗܝ ܡܕܥܪܝ ܥܠܝܢܐ، ܐܝ ܡܪܝܡ ܟܡܬܪܓܡܘ ܠܢ ܠܘ English ܝܘ، ܘܟܕܪܫܝܢܐ ܢܐ، ܘܟܚܝܪܝܢܐ ܢܘܫ̈ܐ sponsor ܕܩܘܕܪܝ ܕܐܘܒܢ ܚܩ ܕܡܕܘܢܢܝ ܘܠܟܒܢܐ ܕܡܢܘ ܗܫ ܡܕܐ، ܥܠ ܩܪܝܒܘ، ܟܒܢܐ ܕܥܪܢܐ ܐܠܘ ܫܘܠܢܐ، ܚܝܪܝܢܐ ܐܢܐ ܩܐ ܐܦܠܢܐ ܕܝܕܢ ܕܝ ܫܬܬ̈ܐ ܡܢܗ ܘܡܢ project ܚܕܬܐ ܟܬܒܐ ܠܢ. ܐܠܘ ܐܟܝ ܡܬܡܢܬ ܚܪܣܬܘ ܚܕܬܘ ܟܢܐ ܩܚܬܐ ܡܚܕܘܕܝ ܡܫܓܝܢܐ ܬܪܡܝܘܬܘ ܟܕ ܩܒܠ ܥܝܢܐ ܐܚܘܐ. ܐܝ، ܐܠ ܐܝ project ܕܚܘܡܨ ܪܒܬܐ ܝܘ، ܢܩܐ ܡܚܬ ܠܢ 50,000 ܕܘܠܪ̈ܐ ܒܘ ܡܝܕܢܘ، ܐܢܐ ܩܐ ܐܝ project ܡܥܝܫܘ ܪܘܚܐ ܠܐܫܢ̈ܐ ܓܠܒܐ. ܠܐܫܢ̈ܐ ܓܠܒܐ ܡܥܝܫܘ ܩܪܝܬܘ ܟܡܠܬܘ ܕܣܘܪܝܘܝܐ ܒܙܝܕ ܡܢ 800 ܩܪܘܬܘ عائلات. ܘܐܢܐ ܩܐ ܐܝ project ܟܠܘܙܡ ܢܦܩܝܢܐ ܠܗ ܡܘܪܘ، ܐܢܐ ܩܐ ܚܝܪܝܢܐ ܟܘܢܐ ܩܐ ܠܝܟܘ ܡܛܝܬܘ ܐܠ ܣܪܬܘܬܘ ܐܝ ܡܪܝܡ ܘܫܘܓܠܝ ܕܗܢܘ ܝܘ ܕܡܝܢܐ ܚܡܐ ܡܕܘܢܝ. ܒܬܪ ܟܣܬܐ ܚܝܪܝܢܐ ܐܢܐ ܩܐ ܐܝܟܘ ܟܝܒܢ ܣܡܝܢܐ ܥܝܢܝ ܡܝܕܐ ܟܕܣܡ ܠܢ ܗܪܟܐ. ܘܟܬܠܢ ܥܘܕܐ ܕܟܘܬܘ ܐܠ ܒܘܠܝܢܐ ܒܘ plan. ܐܝ، ܐܢܐ ܩܐ ܠܐ ܟܒܥܢܐ ܕܡܢܐ ܗܫ ܡܝܕܐ، ܝܘܡܐ ܕܐܪܒܥܐ ܣܬܐ ܟܬܠܝ 500 ܐܠܘ ܡܝܕܢܘ، 500 ܐܘܨܘܝܘ ܒܕܘܟܬܘ. ܘܗܟܕ ܩܘܕܪܝܢܐ ܗܢܐ ܣܬܐ ܡܢܚܬܝܢܐ ܠܚܝ̈ܐ، ܟܕܒܐ ܠܢ ܒܘ ܢܩܘܨܘ ܚܕܘ ܬܪܬܝ project، ܒܠܟܝ ܚܕܬܐ ܒܝ ܫܬܬ̈ܐ، ܒܠܟܝ ܗܫ ܙܘܬܪ ܐܠܘ ܕܨܘܒܐ. ܐܢܐ ܩܐ ܟܘܢܐ ܩܐ ܟܡܝܢܐ ܠܡܢ ܕܟܣܢܕ ܠܢ، ܕܡܝܢܐ ܠܐ ܬܝܘ ܚܝܘ ܕܣܘܪܝܘ ܬܝܒܠܘܝܘ، ܐܗܐ ܗܕܘܡܐ ܝܕܢܐ. ܐܠܘ ܕܪܒܘ، ܕܘ ܗܕܘܡܘ، ܕܝ ܗܕܘܡܬܘ ܡܝܩܪܬܘ، ܕܘ ܚܝܘ ܕܬܝܒܠܘܝܘ، ܘܕܡ ܥܕܪܘܢܐ ܝܕܢ، sponsor، ܟܝܒܢ ܣܡܝܢܐ ܗܘܚܐ ܬܪܡܝܘܬܘ. ܘܟܝܒܝ ܕܡܢܐ ܣܬܐ ܟܠ ܚܕ ܟܚܘܫܘ ܪܘܚܐ ܦܠܩܘ ܕܘ ܚܝܘ ܕܬܝܒܠܘܝܘ. ܟܘܒܐ 5 ܐܘܪܘ، 10 ܐܘܪܘ ܝܪܚܘ، ܐܘ ܐܢ 100 ܐܘܪܘ ܝܪܚܘ، ܐ project ܐܢܝ ܕܬܟܘܢܐ، ܐܠܘ ܕܪܒܬܟܘܢ، ܩܘܕܪܝܢܐ ܕܣܡܝܢܐ ܗܘܚܐ ܡܕܘܢܐ. ܕܠܘܐ ܐܠܘ ܕܪܒܘ ܕܐܗܐ ܗܕܘܡܐ، ܒܚܝ ܟܝܒܢ ܣܡܝܢܐ ܗܘܚܐ project ܪܒܐ. ܗܘܚܐ ܬܪܡܝܘܬܘ ܓܠܒܐ مهم، ܩܘܕ ܕܣܢܩܝ ܠܘ، ܒܣ ܟܠ ܬܪܡܝܬܘ مهم ܕܟܣܡܝܬܘ ܚܕ ܚܝܘܕܘ. ܒܣ ܗܢܘ ܣܡܝܕܐ ܢܩܠܘܬܘ ܟܘܕܝ ܬܪܡܝܘܬܘ، ܐܢܐ ܫܘܟܒܝ ܚܘܙܢ ܡܝܕܐ ܒܥܝܢܘܬܝ، ܚܘܙܢ ܡܢ ܗܘܝ ܡܟܠܐ ܒܟܝ ܕܝ ܡܢܕܪܢܘܬܘ. ܩܘܕ ܢܩܠܘܬܘ ܒܣ ܢܩ ܡܫܓܠ ܗܝܘܬܐ ܘܠܫܢܐ ܚܠܟ ܚܘܙܢ ܒܥܝܢܝ ܒܟܝ ܡܢ ܗܘܝ، ܐܘ ܠܟ ܚܘܙܢ ܐܦܝܪܐ ܢܦܝܩܝ، ܒܣ ܢܩ ܟܡܢܘ ܐܡ ܥܕܪܘܢܐ ܘܐܗܐ ܗܕܘܡܐ ܣ ܚܘܙܢ، ܚܘ ܟܢ ܟܡܥܡܪܝ ܬܡܘ ܒܢܐ الفؤاد لوحات ܠܫܡܫܘ ܘܬܡܘ ܟܡܥܕܪܝ ܙܘܬܪ ܡܢ 800 ܩܪܘܬܘ، ܝܥܢܝ ܟܚܘܙܢ ܫܘܠܘ ܟܘܐ ܡܝܕܐ ܟܘܐ ܫܘܠܘ ܟܡܠܟ ܘܐܟܠܬ ܐܘܡܘܢܘ ܕܚܕ ܟܡܠܬܡ ܟܡܘܬܐ ܠܘ ܢܝܫܝܕܐ. ܗܢܘ ܡܝܕܐ ܟܚܙܢ ܡܝܕܐ ܓܠܒܐ مهم. حتى ܗܘܚܐ ܝܘ ܘܐܚܢܢ ܣܬܐ ܟܝܬܘ ܢܩܬ، ܗܢ ܟܡܝ ܟܒܥܝܢܐ ܕܣܢܕܝܢܐ، ܝܥܢܝ ܝܘܠܘܦܘ ܝܘ، ܟܝܬ ܗܢ ܟܡܝ ܟܒܥܝ ܕܣܢܕܝ ܕܝܠܘܢܝܬ project فقير ܕܡܝܢܐ. ܟܝܬܘ ܐܝ ܩܪܬܘ فقيرܬܘ ܠܟܠܘܙܢ ܕܡܢܐ ܐܝܟܘ. ܒܣ ܒܕܘܟܬܘ ܒܘ ܡܕܢ ܚܘܡܨ ܥܘܝܘ، ܟܡܝ 1200 ܐܘܪܘ ܟܒܝܢܘܟܘܢ ܒܘܥܘ، ܡܣܠܡܘ 100 ܐܘܪܘ ܘܝܪܚܘ ܠܢܐ. ܘܡܢ ܣܡܝܢܐ، ܡܣܠܡ ܠܢ ܬܡ ܐܘ ܩܘܪܫ. 1200، normal ܟܕ ܐܝܢܐ ܩܡ ܫܕܪܬ ܟܠܐ ܠܕܘܟܬܘ، ܟܡܛܦܪܘ ܟܠܐ normal. ܒܣ ܐܚܢܢ ܠܟܣܡܝܢܐ ܐܘ ܡܝܕܢܘ. ܚܕ ܟܡܚܬܬ، ܐܚܢܢ ܟܡܟܡܠܝܢܐ ܐܠܘ ܡܝܕܢܘ. ܐܒܕ ܠܒܢܘܢ، ܐܒܕ ܠܕܘܟܘܬܘ ܚܪ̈ܢܐ. ܐܚܢܢ ܟܘܝܢܐ واسطة، ܐܘ ܚܕ ܕܪܒܘ ܒܘ ܦܠܓܘ، ܗܘܠܢ، ܐܚܢܢ ܟܡܣܠܡܝܢܐ. ܡܟܣܡܝܢܐ ܒܬܪܟܐ، ܟܬܪܝܢܐ ܐ ܡܣܟܝܢܐ فقيرة، ܓܪܫܝ video clip، ܕܡܫܟܪܝ ܐܘ sponsor ܕܗܘܠܗ ܡܝܕܢܘ. ܢܘܫܘ ܠܟ ܚܘܙܐ ܒܝܢܘ ܥܡܘ ܐܗܐ ܗܕܘܡܐ، ܒܣ ܐܘ video clip ܗܢܘ، ܟܡܫܕܪܝܢܐ ܠܗ ܠܘ sponsor ܕܡܗܐ. ܘܟܠܝܕܘܟ ܡܣܠܡܐ، ܐܢܘ ܫܝܕܢ ܒܕܘܟܬܘ، ܘܬܘܕܝ ܓܠܒܐ ܠܘܟ. ܘܟܠܐ ܚܕ ܟܬܝܘ ܟܡܘܬܐ. ܚܕ ܟܬܝܘ ܒܘ ܩܘܪܫ. ܘܡܩܐ ܟܡܣܘܚܝ ܗܡ ܐܘ ܬܓܘܪܘ، ܘܐܘ ܡܥܕܪܘܢܘ، ܐܘ ܗܕܘܡܘ، ܘܐܢܘ ܫܝܬܡܘ ܕܝ ܕܘܟܬܘ ܣܬܐ ܕܟܬܢܝ ܣܢܝܩܘܝܐ، ܓܠܒܐ ܟܡܣܘܚܝ. ܐܘܚܘ، ܘܗܢܘ ܓܠܘܙܡ، ܘܐܚܢܢ ܟܚܙܝܢܐ ܣܢܘ ܫܘܟ ܣܡܝ تليفون ܘܚܣܝ ܣܬܐ ܟܘܢ ܚܒܒܝ ܕܟܡܝ ܬܘܓܘܣܘ ܠܘ ܚܝܘ ܕܬܝܒܠܘ ܟܡܥܘܢܝ ܟܡܥܕܪܝ ܠܢ، ܝܥܢܝ ܟܡܘܛܢ ܐܟܠܬ، ܝܥܢܝ ܠܐ ܬܝܘ، ܐܢܘܫ ܒܣ ܟܘܒܢ ܐܟܠܬ ܠܟ ܚܘܙܢ ܦܝܪܐ ܡܘܕܢܘ ܡܝ ܡܥܕܪܘܢܘܬܘ. ܗܬܘ ܣܢ ܚܕ ܚܝܘ ܣܟ ܣܡܝܬܘ ܣܢܐ ܒܘ ܥܐܕܘ ܕܡܘܠܘܕܘ ܕܝܫܘܥ ܡܫܝܚܐ ܣܟ ܣܡܝܬܘ ܣܢ ܡܕܘܢܐ ܬܡܘ ܒܩܪܝܬܐ ܕܢ ܒܘ ܩܕܫܘ ܣܢܐ ܬܪܡܝܘܬܘ، ܡܗܢܝ ܡܢ ܬܪܡܝܘܬܘ ܢܐ ܒܘ ܒܟܬܘ ܥܐܕܘ ܕܟ ܣܡܝܬܘ. ܝܐ ܟܬܠܢ ܥܐܕܐ ܕܡܝܢܐ ܐܘ ܚܝܘ ܕܣܘܪܝܘ ܬܝܒܠܘܝܘ. ܐܡܐ ܚܝܘ ܕܝܕܐ، ܐ ܢܬܪܘܢܘܝܐ، ܕܟܬܠܢ ܒܐܠܡܢܝܐ، ܗܘܠܢܕܐ، ܒܣܘܝܣܪܐ، ܒܠܓܝܟܐ، ܘܠܐܝܟܘ ܕܒܕ، ܝܥܢܝ ܠܣܘܝܕ، ܘܐܘܣܬܪܝܐ. ܗܘܚܐ ܚܝܘܕܐ ܥܡ ܣܘܪܝܘܝܐ ܣܬܣܬܐ، ܟܡܠܢ ܓܡܠܬܡܝܢܐ ܐܫܡܘܬ ܟܠܬ، ܚܝܪܝܢܐ ܐܝ ܒܓܝܕܢ ܒܚܪܬ ܕܫܬܘ ܐܝ ܕܪܒܘܝܘ، ܘܟܡܫܕܪܝܢܐ ܕܫܢ̈ܐ ܠܙܠܝ، ܠܩܡܫܠܘ، ܘܠܛܘܪ ܥܒܕܝܢ. ܐܕܫܬܘ ܩܕܪܝܢܐ ܕܡܦܨܚܝܢܐ ܕܠܘܝܢܘ ܦܘܕܘ ܒܝܢ ܟܡܢܐ تقريباً 650 ܦܪܨܘܦܐ، نعيمة. ما شاء الله. ܟܠܗ نعيمة ܢܐ، بعمرܘ ܕܡܝܢܐ ܒܝܒܝܐ ܗܘܠ 14 ܫܢ̈ܐ، ܕܡܝܢܐ 80 نعيمة ܒܙܠܝܢ، ܩܡܫܠܝ. ܗܢܝ ܕܩܕܝܪܝ ܡܛܠܐ ܕܫܢ̈ܐ، ܕܟܬܢܐ ܕܘ مكتب ܚܕܬܘ، ܕܐܢ نعيمة، ܕܓܢܬ ܫܒܪܐ ܚܕܬܘ، مكتب ܚܕܬܘ ܦܬܚܐ، ܠܢܐ ܡܛܝ ܘܗܢܢܘ. ܗܢܝ ܕܫܢ̈ܐ ܕܡܝܢܐ ܡܫܕܪܢ ܠܗ ܗܕܘ ܡܝܕܢ ܕܘ ܚܝܘ ܕܣܘܪܝܘ ܬܝܒܠܘܝܘ. ܗܢܐ ܣܬܐ ܐܕܐ ܣܪܛܐ ܫܦܝܪܬܘ ܝܘ، ܗܢܝ ܐܡ ܥܕܪܘܢܐ ܕܡܥܘܢܐ ܠܢ، ܝܥܢܝ ܗܢܐ ܡܕܐ ܠܬܝܘ ܡܨܪܐ ܒܘ ܡܕܐ ܕܡܠܝ ܥܘܕܐ، ܒܣ ܗܢܘܣܬܐ ܡܠܢ ܟܡܫܕܪܝܢܐ، ܡܕܥܪܝܢܐ ܠܗܕܘ ܡܝܕܢ، ܠܗܕܘ ܡܐ ܟܠܗ ܕܘ ܚܝܘܕܐ ܣܘܪܝܝܐ ܬܝܒܠܘܝܐ ܕܘܫܢ̈ܐ ܠܘ ܥܐܕܐ. ܐܢܐ ܩܐ ܗܢܘܣܬܐ ܡܕܐ concret ܒܚܪܬܐ ܕܝ ܫܬܐ ܡܫܕܪܠܢ، ܚܘܪ ܟܚܙܝܬ ܐܝ ܦܟܝܬܐ ܥܡ ܐܓܪܬܐ ܕܬܐ ܥܒܕܝܬܐ، brochure، ܟܠ ܚܕ ܒܘ ܠܫܢܝܕܐ، ܗܢܐ ܐܘ ܐܠܡܢܝܐ، ܚܕ ܡܗܕܘ ܡܝܕܐ ܡܫܕܪܠܗ ܠܝ ܣܪܬܬܐ، ܡܠܗ ܬܘܕܝ ܓܠܒܐ، ܓܠܒܐ فصيح، ܐܘ ܩܢܝܐ ܘܪܝܚܐ ܕܝ ܪܕܝܬܐ ܕܝ ܥܪܒܐ، ܐܘ ܚܣܘܕ ܕܘ ܪܝܚܐ ܒܘ ܣܘܪܝܝܐ. ܪܝܚܐ ܝܘ، ܝܥܢܝ ܠܬܝܘ ܒܣ، ܐܘܟܝ، تمام. ܪܝܚܐ ܕܝ ܪܕܝܬܐ ܝܘ. ܐܘ ܩܪܬܢܐ ܕܘܗܢܐ، ܘܬܘܕܝ ܓܠܒܐ ܠܘ ܡܝܩܪܐ ܕܥܙܝܙ ܐܘܙܕܡܝܪ ܕܐܪܡ ܕܪܘܟ، ܕܬܒܥܠܗ ܗܢ ܡܡܕܘ ܢܢܝ ܠܚܢܐ، ܥܘܡܪ ܒܝܬܐ ܡܘܟܘܪܐ، ܐܡܬܢܝܐ ܚܕܝܕܐ، ܓܠܒܐ، ܪܒܐ، ܡܟܩܢܐ. ܟܡܥܕܪ ܟܠ ܢܩܫܘܬܐ ܣܝܕܢ ܟܠܗ. ܘܝܐ ܗܘܟܐ ܡܫܕܪܠܢ ܡܕܥܪܠܢ ܡܕܐ ܠܗܕܘ ܡܝܕܢ ܥܡ ܡܝܩܪ̈ܐ، ܘܡܠܢ ܬܠܬܐ ܢܘܩܙ̈ܐ ܕܡܝܢܐ ܕܣܡܠܢ ܒܝ ܫܬܐ ܕܦܐܝܬܐ، ܕܡܠܢ ܐܬ ܫܬܐ ܗܘܟܐ ܣܡܠܢ ܒܝ ܡܕܥܪܢ ܬܬܟܘܢ، ܘܡܠܢ ܣܬܐ حتى ܐܝ ܫܬܬ̈ܐ ܕܐܘܬܐ، ܟܬܠܢ ܗܫ ܡܕܐ ܪܒܐ، ܝܥܢܝ ܒܝܐ ܓܢܕܐ. ܐܢܐ ܩܐ ܗܪܟܐ ܩܡܫܠܝܘ، ܙܠܝܢ. ܟܬܠܢ ܣܚܬܐ ܚܕܬܐ ܒܪܝܫܘܢܘܬܐ ܕܘ ܡܝܩܪܐ ܕܢܚܐ ܓܒܪܝܐ، ܣܚܬܐ ܓܠܒܐ ܢܗܪܬܐ، ܚܕܬܐ ܗܘܢ ܣܚܬܐ. ܘܐܚܢܐ ܗܘܟܐ ܥܡ ܐܘ ܚܝܘܕܐ ܕܐܠܡܢܝܐ ܕܡܝܢܐ، ܗܘܣܬ ܪܚܡܠܗ ܕܡܥܕܪ ܠܘ ܡܝܕܢܐ، ܕܡܦܨܚܝܢܐ ܟܚܙܝܬܘ ܠܠܬܚ ܐܘ ܟܗܢܐ، ܚܕ ܡܐ ܟܗܢ̈ܐ ܬܡܐ ܕܙܠܝܢ. ܥܡ ܐܘ ܡܘܬܒܐ ܕܝ ܥܕܬܐ، ܒܘ ܡܟܬܒܢܐ ܕܓܢܬ ܫܒܪ̈ܐ، ܩܕܪܝܢܐ ܡܥܕܪܝܢܐ 80 ܛܠܝ̈ܐ، ܡܕܘܢܝ ܗܘܟܐ ܕܘܫܢ̈ܐ ܫܦܝܪ̈ܐ ܕܟܡܢܦܥܝ ܠܘ ܡܟܬܒ، ܝܥܢܝ ܠܓܢܬ ܫܒܪ̈ܐ. ܠܫܢܢܐ ܡܕܐ ܢܥܝܡܐ، ܒܣ ܟܡܢ ܠܐ ܢܥܝܡܐ، ܗܘܟܐ ܕܒܬ ܠܘܟ ܒܣ ܕܘܣ ܕܘܫܢܐ ܢܥܝܡܐ، ܗܘܟܐ ܟܡܒܪܟܝ ܥܝܢܘܬܝܗܝ، ܕܝܠܘܢ ܐܝܬ ܐܘ ܡܕܐ ܕܥܝܫܝ ܬܡܐ، ܝܥܢܝ ܟܘܟ ܕܒܗܪܘ ܥܠܦܘܬܝܗܝ، ܐܝܢܐ ܩܐ ܚܘܙ ܒܬ ܠܢ ܕܘܫܢܐ، ܝܥܢܝ ܗܘܟܐ ܡܕܐ، ܝܥܢܝ ܠܝܟ ܡܝ ܬܚܟܐ، ܐܝܢܐ ܩܐ ܚܘܙ ܒܗܪܢܐ، ܒܘ ܓܚܘ ܕܐ ܢܥܝܡܐ ܐܝܢܐ ܩܐ ܐܬܢ ܕܘܫܢܐ. ܐܝ، ܥܝܢ ܗܘܟܐ، ܗܪܟܣܬܐ ܥܝܢܝ ܡܕܐ ܐܪܟܚ. ܒܚܪܒܠܐ، 129 ܢܥܝܡܐ ܡܐ ܐܪܟܚ ܡܐ ܒܝܒܝܐ ܠ14 ܫܢ̈ܐ، ܟܕܥܝܢܐ ܟܠ ܚܕ ܒܘܫ ܡܝܕܐ، ܩܝܬܠܢ ܣܬܐ ܕܡܝܢܐ ܡܘܕܥܢܘܬܐ، ܘܚܙܝܠܢ ܟܠܗ، ܡܪܠܢ ܡܕܐ ܕܟܡܢܦܥ، ܠܐ ܕܡܝܢܐ ܫܘܩܠܛܐ ܕܒܝܢܐ ܠܢ، ܒܣ ܗܪܟܐ ܩܝܬܐ ܡܣܘܢܐ ܟܡܝܢܐ ܩܘܢܕܪ، ܩܘܢܕܪܝܐ، ܟܠ ܚܕ ܩܝܬܠܗ ܐܘ ܩܝܬܠܗ ܩܘܢܕܪܝܐ ܕܟܡܢܦܥ، ܝܥܢܝ ܠܘ ܣܬܘܐ، ܒܝܐ ܡܢܝ، ܒܝܐ ܝܪܚܐ ܕܩܘܕܪܝ ܡܣܬܥܡܠܝ ܐܘ ܡܝܕܢܐ ܘܓܠܒܐ ܓܠܒܐ فصيح ܡܟܩܢܬ، ܠܐ ܒܣ ܒܐܪܟܚ، ܒܬܫܥ ܩܪܝܘܬܐ ܕܛܘܪ ܥܒܕܝܢ، ܩܕܪܝܢܐ ܕܡܥܘܢܝܢܐ ܠܢ 183 ܢܥܝܡܐ ܒܡܕܝܕ ܒܣ. ما شاء الله. ܩܕܪܝܢܐ ܕܡܥܕܪܝܢܐ. ܘܒܩܪܝܘܬܐ ܚܕ ܒܣܘܪܝܢܐ ܝܘ، ܡܝܕܢ ܝܘ، ܟܦܪܙܐ ܝܘ، ܚܚ ܝܘ، ܒܘܩܣܝܘܢܐ ܝܘ، ܕܝܪ ܩܘܒܐ ܝܘ، ܠܟܕܢܐ ܦܐܫ، ܒܠܟܐ ܬܥܝܢܐ ܩܪܝܬܐ ܚܢܓܝ ܗܩܐ ܓܠܒܐ ܝܢܐ، ܘܟܠ ܫܬܐ ܟܣܡܝܢܐ ܐܘ ܡܝܕܢܐ ܥܠܘܕ ܨܘܒܐ، ܘܥܠܘܕ ܨܘܒܐ ܟܣܡܝܢܐ ܗܫ ܙܘܬܪ. ܘܡܪܠܢ ܠܐ ܒܣ ܒܘ ܥܐܕܐ، ܟܬܠܢ ܠܟܒܢܐ ܡܚܟܝܢܐ ܣܬܐ، ܟܬܠܢ ܥܘܕܐ project. ܗܝ ܒܟ ܒܬܚܠ ܣܘܚܪܝܬܘ، ܡܫܓܪܝܢܐ ܥܠ المستقبل، ܐܝܕܝܟ ܡܫܓܪܝܢܐ ܥܠ. ܒܣ ܗܢܘܣܬܐ ܡܝܕܐ ܕܣܡܟܘ ܐܕ ܕܘܫܢܢ̈ܐ ܟܣܡܝܬܘ ܟܠ ܫܬܐ، ܗܢܘܣܬܐ ܚܕ ܐܕ ܬܪܡܝܘܬܐ ܚܪܢܐ، ܟܠܗ ܡܨܪܐ ܝܢܐ ܒܡܥܕܪܢܘܬܐ ܕܘ ܥܡܝܕܢ، ܕܡܥܕܪܝ ܐܘ ܚܝܘܕܢܐ ܠܘ ܡܝܕܢܐ ܚܠܒܐ ܡܥܡܠܘ ܢܥܝܡܐ ܠܘ ܥܡܐ، ܠܘ ܦܪܨܘܦܐ. ܗܘܟܐ ܝܘ. ܟܠܢ ܣܢܐ فيديوهات ܠܘ ܡܝܕܢܐ، ܒܣ ܐܝ ܬܚܪܣ ܣܝܕܢ ܐܫܡܐ ܡܘܙܒܢܘ ܥܝܩܘܢܐ، ܡܢܘ ܦܝܬܝܢܐ ܥܠ فيديو ܪܩܒܢܐ ܐܫܡܘܟܘ ܡܠܬܡܢܘ ܐܫܡܐ ܐܝ ܬܚܪܣܬܘ. ܝܥܢܝ، ܡܠܬܡܢܢ ܡܬܠܢ ܥܘܕܘ ܒܣ ܟܡܘ ܩܕܝܢܘܬܐ ܟܡܘ ܢܘܩܙܬ ܠܘ ܦܘܠܚܢܐ ܬܪܡܝܘܬܐ ܟܣܡܝܬܘ، ܟܝܬܘ ܡܬܠ ܟܘܡܪ ܐܡܝܐ ܕܟܚܝܪܝ ܬܚܬ ܕܝ ܝܪܥܘ، ܒܓܠܒܐ ܙܘܬܪ ܝܢܐ ܥܠܦܘܬܐ ܕܝ ܝܪܥܘ. ܝܥܢܝ ܗܢܘ ܒܣ ܝܥܢܝ ܦܠܩܘ ܡܘ ܦܘܠܚܢܐ ܕܟܣܡܝܬܘ ܡܘ ܚܝܘܕܫ، ܟܝܕܘ ܓܠܒܐ ܦܘܠܚܢܐ غير، ܘܩܘܕܢܐ ܟܬܘ ܓܠܒܐ ܦܠܘܚܐ ܘܦܪܨܘܦܐ ܕܟܦܘܠܚܝ ܠܘ ܡܝܕܢܐ، ܘܢܘܫ ܠܐ ܟܘܕ ܚܣܒܢܐ، ܠܐ ܟܘܕ ܥܝܣܢܐ ܡܢܝ ܗܘ شخص ܗܢܘ، ܒܣ ܟܝܬܘ ܦܘܠܚܢܢܘ. ܘܐܕܝܘܡ ܡܚܘܝܠܢ ܒܣ ܒܠܟܐ ܗܘܟܐ ܐܫܡܘ ܨܘܪܬܐ ܢܥܝܡܬܐ ܕܘ ܚܝܘܕܐ ܥܠ ܬܪܡܝܘܬܐ ܕܗܘܝ ܒܝ ܫܬܐ ܕܦܐܝܬ. ܗܢܘ ܫܘܒܗܪܐ ܠܘ ܥܡܝܕܢ ܠܘ ܥܡܐ ܣܘܪܝܝܐ ܟܬܢ ܗܘܟܐ ܚܝܘܕܐ ܥܡܝܢܐ، ܗܬ ܚܕ ܕܒܪܢܐ ܕܚܝܘܕܐ ܣܘܪܝܝܐ، ܗܬ ܐܘ ܕܒܪܢܐ ܕܘ ܥܡܝܕܢ ܠܘ ܥܡܐ ܣܘܪܝܝܐ، ܥܠ ܬܪܡܝܘܬܐ ܕܗܘܢ ܕܝ ܫܬܐ ܕܦܐܝܬ ܟܝܕ ܡܝܕܐ ܒܠܟܐ ܕܟܡܬ ܠܬܝܘ ܡܝܕܐ ܟܡܝܠܐ، ܐܘ ܗܘ ܒܠܟܐ ܠܐ ܡܟܡܠ، ܗܘ ܒܠܟܐ ܠܐ ܡܥܓܒܠܝ، ܐܘ ܝܥܢܝ، ܐܝܕܪܒܘ ܗܬܘܟܐ، ܡܢ ܚܕ ܡܠܬܡܬܐ، ܐܝܕܪܒܘ ܚܙܝܠܘܟ ܐܕ ܬܪܡܝܘܬܐ ܕܝ ܫܬܐ ܕܦܐܝܬ. ܐܝ ܫܬܐ ܕܦܐܝܬܘ ܓܠܒܐ ܚܝܦܐ ܦܐܝܬܘ ܟܝ ܒܝܕ ܡܢܘܟ، ܘܬܥܢܝܕܢ ܓܠܒܐ ܓܠܒܐ ܝܩܘܪܐ ܗܘܐ. ܚܕ ܥܘܕܐ ܟܬܠܗ ܕܡܝܢܐ ܙܒܢܐ ܕܚܘܝܪ ܠܚܠܦ، ܕܐܡܪ ܐܘܟܝ، ܒܠܟܐ ܟܠܙܡ ܣܡܝܢܐ ܟܡܐ ܡܘܕܘܢܐ ܒغير شكل، ܠܓܢ ܙܘܬܪ effective ܕܥܒܕܝܢܐ. ܬܡܐ ܡܬܠܢ ܗܪܓܘ ܘܝܠܦܢܐ ܪܘܚܝܢܐ، ܟܕ ܣܡܝܢܐ ܡܘܕܘܢܐ، ܒܠܟܐ ܟܡܢܩܨܬ ܡܝܕܐ، ܟܡܙܕܬ ܡܝܕܐ ܚܪܢܐ، ܚܡܐ ܡܕܢܐ ܕܦܐܫ ܕܘܡܝܢܐ ܐܘܟܐ ܒܠܒܝ، ܐܝ ܦܪܘܓܬܐ ܕܘ QR code ܝܘ ܕܘܡܝܢܐ، ܕܠܐ ܩܕܪܝܢܐ ܡܟܡܠܝܢܐ ܠܗ، ܚܢܓܝ ܕܗܩܐ ܡܕܢܐ ܟܬܒܢ ܕܘ ܩܪܬܢܐ ܕܘ ܐܕܝ. ܐܝ، ܝܥܢܝ ܐܝ ܦܪܘܓܬܐ ܐܠܘܬ ܨܘܒܐ، ܐܢ ܐܪܒܥ ܗܘܠܫܬ ܫܒܢܝ، ܓܢܘܚܬܘ ܠܚܝ̈ܐ. ܚܢܓܝ ܕܗܩܐ ܬܥܒܝܢܐ ܒܘ database. ܐܘ database ܢܘܫܘ ܒܠܟܝ ܡܘ ܥܘܡܪܘ ܪܒܐ ܠܐ ܟܕܥܝ ܡܢܗ. ܒܣ ܐܝ database ܡܢܝܘ، ܐܝ ܡܘܕܥܢܘܬܐ ܕܝܕܘ ܟܕ ܗܕܘܡܐ، ܡܩܕ ܙܝܕܝ ܗܕܘܡܐ، ܐܝ ܡܘܕܥܢܘܬܐ ܬܣܬܐ. ܨܘܪܬܘ ܝܘ، address ܝܘ، ܡܘܠܘܕܘ ܝܘ، ܗܢܝ ܟܠܗ ܟܠܘܙܡ ܡܚܬܬܐ ܬܡܐ ܘܕܘܝܠܗ control ܥܠܝܗ، ܓܠܒܐ ܬܥܒܐ ܝܘ. ܟܠܘܙܡ ܕܕܥܬ ܡܩܐ ܗܘܠܝ ܕܘܡܝܢܐ ܒܝ ܫܬܐ ܕܦܐܝܬܘ. ܕܘܡܝܢܐ ܐܘܕܘ، ܗܢܘ ܟܐ ܒܝܕ ܡܢܘ ܡܘܕܘ. ܡܘܕܘ ܠܗ ܦܫܦܬܘ، ܐܘ ܬܪܬܝ ܒܘ ܙܝܘܕܘ، ܟܠ ܗܕܘܡܐ ܐܘ ܡܥܕܪܢܐ ܕܡܩܕܡ ܠܗ ܐܫܩܐ ܕܚܝܪ ܕܝܕܗ، ܐܘ ܐܝ ܗܕܘܡܘܬܐ ܕܝܕܗ ܠܘ ܚܝܘܕܐ ܣܘܪܝܝܘܬܝ ܒܠܘܝܐ، ܘܕܡܕ ܠܢ ܐܢ ܐܕܪܣܬܐ، ܓܡܛܐ ܠܗ ܒܘ email ܟܬܒܬܘ، ܕܐܡܪ ܬܘܕܝ ܓܠܒܐ ܠܝ ܡܥܕܪܢܘܬܐ ܕܡܩܕܡ ܠܘܟ، ܕܘܡܝܢܐ ܡܝܩܪܐ ܢܡܪܘ، ܒܝ ܫܬܐ ܕܦܐܝܬ، ܗܘܬ ܗܕܘܡܐ ܝܘܚ، ܘܗܩܐ ܗܘܠܘܟ ܡܢܝܢܐ ܕܡܥܕܪܢܘܬܐ ܐܘ ܗܕܘܡܘܬܐ ܠܘ ܚܝܘܕܐ ܣܘܪܝܝܘܬܝ ܒܠܘܝܐ. ܫܟܠ ܦܬܝܚܘܬܐ، transparency ܝܘ ܕܘܡܝܢܐ، ܘܐܝ ܐܓܪܬܬܐ ܟܐ ܒܘܟ ܡܚܘܬ ܠܗ ܠܐܢܝ ܕܝ ܡܕܬܘ ܕܘ ܘܪܓܝ، ܕܪܟܐ ܕܐܠܡܢܝܐ، ܟܐ ܒܘܟ ܩܛܥܬ ܐܘ ܚܝܪ ܕܗܘܠܘܟ ܠܘ ܫܘܬܐܣܝܕܢ، ܡܘ ܘܪܓܝ، ܠܘ tax ܕܘܪ ܥܠܘܟ. ܐܝ، ܝܥܢܝ ܗܘܟܐ ܗܢܣܬܐ win-win، ܩܡܘܪܐ ܝܘ ܠܐ ܬܪܝ ܓܒ̈ܐ. ܘܝܐ ܗܘܟܐ ܕܘܡܝܢܐ، ܘܚܡܐ ܡܕܢܐ ܕܡܠܝ، ܝܥܢܝ ܕܦܐܫ ܕܘܡܝܢܐ، ܬܥܒܝܢܐ ܗܩܐ ܕܡܥܕܠܝܢܐ ܡܫܘܫܬܝܢܐ ܪܘܚܝܢܐ ܒܘ database ܕܝܕܢ، ܘܒܐܠܦܐ ܡܕܢܐ ܚܪ̈ܢܐ ܟܐ ܒܝܕ ܡܢܘ ܠܘܟ، ܝܥܢܝ ܐܘ ܫܘܓܠܝܕܢ، ܝܥܢܝ ܓܠܒܐ ܪܘܝܚܐ ܝܘ، ܟܬܠܢ ܓܠܒܐ ܦܪܘܓܬ، ܘܐܘܕܘ ܥܠ ܩܪܝܒܐ ܕܘܡܝܢܐ ܟܒܥܢܐ ܗܢܐ ܕܡܚܬܢܐ ܠܗ priorität، ܝܥܢܝ ܡܕܐ ܕܡܩܕܡܢܐ ܠܗ ܠܦܩܕܡ ܚܕܐ ܡܬܪܡܝܘܬܐ ܪܒܐ ܐܘ QR code، ܠܓܢ ܐܢܩܐ ܒܕܝܢܐ ܗܕܝ ܗܕܝ، ܒܬܪ ܝܪܚܐ، ܝܪܚܐ ܘܦܠܓܐ. ܝܥܢܝ ܡܟܡܠܝܬܘ ܫܘܠܐ ܣܢܐ، ܐܢܐ ܣܡܐ ܓܠܒܐ مهم، ܗܡ ܒܘܕܐ ܬܪܡܝܘܬܐ ܣܡ ܩܦܠ ܣܢܐ ܢܝܫܐ ܘܗܡ ܡܟܡܠ ܣܢܐ، ܘܙܠ ܣܡܝܢܐ ܓܠܒܐ ܟܐܣ، ܟܡܢ ܡܟܡܠܝܬܘ QR code ܣܒܒ ܟܝܫ ܒܙܬܪ ܣܢܐ ܐܢܫ̈ܐ ܛܠܒܝ ܐܘ ܩܪܬܢܐ، ܐܝܢܐ ܚܕ ܡܠܘܟ ܡܕܢܐ، ܘܐܢ ܣܡܝܢܐ ܓܠܒܐ ܡܥܓܒ ܠܝ ܣܢܐ، ܐܝ ܒܘ ܕܪܒܐ ܕܘ ܠܫܢܐ ܕܡܝܣܢܐ ܥܡ ܡܠܦܢܐ ܥܡ ܕܘܢܢܐ، ܘܡܕܢܐ ܟܠܘܙܡ ܦܐܫ، ܗܢܐ ܦܐܫ ܡܕܐ أساس ܠܘ ܥܡܝܕܢ ܠܘ ܥܡܐ ܣܘܪܝܝܐ، ܗܢܐ ܡܕܐ ܓܠܒܐ مهم ܝܘ. ܗܘܟܐ ܝܘ. ܟܐ ܒܝ ܛܠܒܢܐ ܗܘܟܐ ܡܕܐ ܡܢܘܟ ܐܝܢܐ ܩܝܚܘܢ، على عيني. ܐܢܐ ܠܝܬ ܠܝ ܡܕܐ ܕܘܡܝܢܐ ܕܡܘܙܕܢܐ، ܒܣ ܟܒܥܢܐ ܡܘܕܝܢܐ ܚܕܝܐ ܕܡܐ ܥܘܡܩܐ ܕܠܒܝ ܕܘܡܝܢܐ، ܐܗܐ ܗܕܘܡܝܕܢ ܐܡ ܡܥܕܪܢܝܕܢ ܟܠܗ، ܟܠ ܚܕ ܒܘܫ ܡܕܐ ܕܘܡܝܢܐ ܐܘܕܘ ܕܘܡܝܢܐ ܗܢܝ، ܐܕܘܫܢܐ ܕܩܪܝܘܬܐ ܚܡܐ ܡܥܕܪܢܐ ܪܒܐ ܢܩܚܬ ܘܡܝܩܪܐ ܕܥܙܝܙ ܡܪܘܓܐ ܘܝܬܝܕܐ ܡܝܩܪܬܐ ܣܘܗܝܠܐ ܒܝ، ܟܡܫܟܪܢܐ ܘܡܘܕܝܢܐ ܟܠ ܚܕ ܡܢܝܟܘ ܗܕܘܡܐ ܡܝܩܪܐ، ܡܥܕܪܢܐ ܡܝܩܪܐ ܕܘ ܚܝܘܕܐ ܣܘܪܝܝܘܬܝ ܒܠܘܝܐ. ܓܠܒܐ ܡܦܨܚܝܢܐ ܐܝܢܐ ܩܕ ܩܕܪܝܢܐ ܐܘ ܡܕܐ ܕܐܚܢܐ ܡܛܐ ܠܢ ܡܕܥܪܝܢܐ ܐܢܩܐ ܠܘ ܥܡܐ ܣܘܪܝܝܐ. ܒܐܬܪܐ ܕܐܢܐ ܐܒܗܬܐ ܘܒܝ ܓܠܘܬܐ. ܘܠܒܝ ولو ܕܓܥܫܢܐ ܗܪܟܐ ܒܝ ܓܠܘܬܐ ܠܒܝ ܒܐܬܪܐ ܕܐܢܐ ܐܒܗܬܐ ܝܘ. ܝܥܢܝ ܒܝ ܪܘܚܐ ܒܘ ܡܝܚܐ، ܒܐܬܪܐ ܕܐܢܐ ܐܒܗܬܐ ܝܘ. ܘܐܠܘܬ ܨܘܒܐ ܟܕܘܬܐ ܠܢ ܝܘܡܐ ܐܝ فرصة ܕܐܚܢܐ ܣܬܟ ܕܘܐ ܠܢ ܐܬܪܐ ܪܘܚܝܢܐ. إن شاء الله. ܚܠܡܐ ܕܟܠܝܢܐ ܝܘ. ܘܐܘܕܘ ܟܠܘܙܡ ܡܚܬܝܢܐ ܐܘ ܪܟܢ، ܒܣ ܠܐ ܛܥܝܢܐ ܐܘ ܡܕܐ ܕܩܐܝܬ ܠܢ ܐܕܝܘܡ ܕܘܡܝܢܐ. ܐܘ ܡܕܐ ܕܩܐܝܬ ܠܢ ܘܠܫܢܐ ܝܘ، ܐܝ ܗܝܘܬܐ ܘܫܡܐ ܟܠ ܡܕܐ ܟܠܘܙܡ ܢܛܪܝܢܐ ܠܢ. ܐܢܩܐ ܠܘܟܐ، ܬܘܕܝ ܠܐܗܐ ܗܕܘܡܐ ܟܠܗ ܕܣܢܕܐ ܐܘ ܚܝܘܕܐ ܣܘܪܝܝܘܬܝ ܒܠܘܝܐ، ܐܬ ܬܪܡܝܘܬ ܗܢܝ ܟܠܗ ܕܚܙܠܟܘܢ، ܘܗܢܝ ܕܠܘ ܚܙܠܟܘܢ، ܟܠܗ ܚܫܒܢܐ ܕܬܟܘܢ ܟܕ ܗܕܘܡܐ. ܟܠ ܗܕܘܡܐ ܕܚܘܝܪ ܕܐܡܪ ܗܢܐ، ܒܐ 10 ܐܘܪܘ ܕܝܕܝ ܐܘ ܝܪܚܐ ܕܡܩܕܡ ܠܝ ܠܘ ܚܝܘܕܬܝ ܒܠܘܝܐ، ܐܢ ܣܬܟ ܟܬܠܝ ܦܠܩܘ ܒܘ ܡܕܢܐ. ܐܢ ܗܘܟܐ ܟܒܥܢܐ ܕܡܦܬܟܪܝ، ܘܡܩܕ ܡܙܕܝܢܐ ܗܕܘܡܐ ܙܬܪ ܕܘܐ ܐܘ ܦܠܚܘܢܐ. ܘܛܠܒ ܕܝܕܝ ܐܚܘܢܐ ܢܡܪܘ ܗܟܐ ܕܘܐ إمكان، ܒܠܟܝ ܗܘܟܐ ܬܪܝ video clip ܟܪܝܐ ܩܕܪܝܢܐ ܡܚܘܝܢܐ ܠܢ ܦܪܓܘܢܐ ܒܝ ܚܪܝܬܐ ܥܠ ܛܘܪ ܥܒܕܝܢ ܕܘܡܝܢܐ، ܐܢܝ ܕܐܢܐ ܥܡܝ ܕܚܘܙܢ ܐܝ ܦܨܝܚܘܬܐ ܒܦܘܬܝ. ܥܠ ܐܕܘܫܢܐ. ܐܝ، ܟܬܘܢ ܗܘܟܐ ܬܪܝ video clip. ܐܝܢܐ ܩܝܘ ܟܡܢܘ ܡܠܬܡܝܢܐ ܐܝ ܬܚܪܣܬܘ، ܘܡܚܡ ܬܝܡܐ ܒܘܬ ܝܘܡ ܐܝ ܬܚܪܣܬܘ ܡܚܘܝܢܐ ܟܠܝܦܬܢܐ ܕܝ ܒܝܕܐ ܕܝ ܬܝܡܐ ܐܝ ܬܚܪܣܬܘ. ܓܠܒܐ ܫܦܝܪܐ. على عيني. ܐܝܢܐ ܩܝܘ ܡܥܘܪܐ ܘܙܘܠܐ ܓܢܝ ܬܘܕܝ ܓܠܒܐ ܕܚܕܪܝ ܒܝܢܘܬܢܐ، ܕܗܘܠܘܟ ܠܢ ܡܘܕܥܢܘܬܐ ܥܠ ܐܘ ܦܠܚܘܢܐ، ܥܠ ܬܪܡܝܘܬܐ ܕܗܘܢ ܡܘܚܝܘܕܐ، ܘܒܫܪ ܕܡܢܘ ܐܠܦܐ ܬܘܕܝܘܬܐ ܐܝܫ ܢܩܘܨܐ ܠܘ ܦܠܚܘܢܐ ܕܟܣܡ ܩܕܢܐ ܗܬܘ ܟܬܪܒܝܬܘ ܒܠܠܝܘ ܒܡܡܘ ܠܡܕܢܐ ܗܬܘ ܘܚܡܝܪܘ ܕܘ ܥܡܢܐ ܩܕܪܝܬܘ ܢܩܚܬܘ ܡܩܬܝܬܘ ܐܘܟܐ ܐܝ ܣܘܪܝܝܘܬܐ ܒܠܒܘܬܢܐ ܡܕܐ ܓܠܒܐ ܪܒܐ ܝܘ، ܝܥܢܝ ܡܩܕ ܐܡܪ ܚܕ ܬܘܕܝ ܠܐ ܟܡܢܦܥ. ܘܩܘܕܢܐ ܣܐ ܓܠܒܐ ܨܥܒܐ ܝܘ، ܐܢܫܐ ܟܘܙܝܥܐ ܣܐ ܡܕܝ ܟܘܪܣܝ ܝܕܥ ܣܢܐ ܒܠܟܝ، ܡܝܕܩܝܕܝ ܡܢ ܛܥܢܐ ܟܝܬ ܐܠܚܨܚ ܘܡܢ ܦܠܚܘܢܐ ܟܘܣܝܡܬ، ܬܘܕܝ، ܬܘܕܝ ܓܠܒܐ، ܡܘ طرف ܕܘ ܥܡܐ ܣܘܪܝܝܐ ܟܠܗ ܕܟܣܡܬ ܐܘ ܦܠܚܘܢܐ ܒܫܪܘ ܬܘܕܝ. ܝܐ ܬܘܕܝ، ܠܐܗܐ ܗܕܘܡܐ ܟܕ ܡܠܝ ܘܬܘܕܝ، ܝܥܢܝ ܕܟܢܐ ܓܒܝܪܐ، ܠܐ ܢܝܫܝܕܢ ܣܬܐ ܘܠܐ ܢܥܝܡܝܕܢ ܣܬܐ ܕܟܡܚܘܢ فهم. ܡܚܢ فهم ܘܣܢܕܐ ܐܘܟܐ ܣܢܘܕܐ ܕܐܘܢ ܒܚܨܐ ܕܐ ܓܒܪܬܐ ܕܡܝܢܐ. ܩܕ ܡܝܩܪܐ ܕܘܫܠܡܢ ܐܝܓܘܣܬܐ ܘܡܕܒܪ̈ܢܐ ܕܢܛܪ̈ܐ. ܟܢܐ ܩܐ ܡܫܟܪܢܐ ܗܘܝܣܬܐ ܐܘ ܚܝܠܐ ܕܟܒܝܠܝ، ܒܣ ܐܝ ܐܬܝܕܣܬܐ ܐܝ ܚܠܬܐ ܡܪܘܣܬܐ ܕܠܘܝܐ ܒܚܨܐ، ܐܝ ܕܪܒܐ ܟܐ ܒܣܘ ܡܘܟܐ. ܐܢ ܢܥܝܡ̈ܐ ܕܠܘܢ ܒܚܨܐ، ܐܚܢܣܬܐ ܡܘܟܐ ܟܠܘܙܡ ܡܫܟܪܝܢܐ ܐܢ ܢܝܫܝܕܢ ܘܐܢ ܢܥܝܡܝܕܢ ܕܟܬܢܐ ܒܚܨܝܢܐ. ܕܝܕܝܣܬܐ ܐܬܝܕܝ ܫܠܘܡܐ ܡܪܟܐ ܠܒܝܬܘ، ܬܐܘܕܘܪܐ ܐܝ ܡܪܝ ܣܘܦܝ. ܥܘܡܪ ܒܝܬܝܗܝ. ܘܚܘܒܘ ܐܝܩܘܪܘ ܡܪܟܐ ܠܒܝܬܘ. ܥܘܡܪ ܒܝܬܝܗܝ. ܬܘܕܝ ܓܠܒܐ ܚܕܪܝܬܝܟܐ ܘܚܙܝܢܐ ܐܚܬܘܢ ܩܐ ܚܬܘ ܒܬܚܪܣܘ ܚܪܝܬܘ، ܡܫܓܢܐ ܩܐ ܬܪܡܝܘܬܘ، ܟܝܬܘ ܕܩܒܠ ܥܝܢܟܘ ܒܠܝܫܬܬܐ، ܒܝܬܘ ܡܢܚܝܬܘ ܠܚܝ، ܘܐܝ ܕܪܒܐ ܥܘܕܐ ܬܪܡܝܘܬܘ، ܕܟܡܠܚܝ ܗܫ ܐܝ ܕܪܒܐ ܘܕܘܪܘܡ ܝܐ ܟܢܘܬܬܐ. ܬܘܕܝ ܓܠܒܐ ܓܢܝ. ܬܘܕܝ ܠܘܟ ܚܘܢܘ ܪܚܝܡܘ. ܦܪܓܘܢܐ ܡܝܩܪܐ، ܗܙܘܪ ܪܚܝܡܐ، ܐܝܟܐ ܟܡܘܬܝܢܐ ܠܝ ܚܪܬܘ ܬܚܪܣܬܝܕܢ، ܟܕ ܚܙܝܟܘ ܐܕܝܘܡ ܡܫܓܢ ܥܠ ܬܪܡܝܘܬܘ ܕܗܘܢ ܥܠ project ܕܣܝܡܝ، ܡܘ ܬܢܪܦ ܕܘ ܚܝܘܕܘ ܣܘܪܝܘ ܬܒܝܠܘܝܘ ܐܦܪܝܩܢܝ ܟܬܠܢ ܚܒܪܘ ܟܡܝ ܒܘܬܘ ܪܝܒܘ ܕܚܕ ܢܥܝܡܘ ܟܬܠܐ ܩܪܝܬܘ ܟܠܗ مسؤولية ܥܠܗ. ܘܐܚܢܣܢܐ ܟܕ ܥܡܘ ܣܘܪܝܘܝܘ، ܐܚܢܐ ܟܕ ܐܚܢܘܢܐ ܐܚܘܬܘ، ܟܝܬ علينا مسؤولية ܕܗܘܝܢܐ ܠܚܕܘܕܐ ܡܘܪܘ، ܘܕܝܠܢ ܐܝܕ ܕܡܥܕܪܝܢܐ ܠܚܕܘܕܐ مادي ܘمعنوي. ܒܐܬܪܐ ܫܟܠܬ ܟܠܘܙܡ ܐܚܢܐ ܡܥܕܪܝܢܐ. ܐܚܢܐ ܠܝܒܢ ܢܛܪܝܢܐ project ܐܘ ܢܝܫܐ ܓܠܒܐ ܪܒܘ إذا ܐܚܢܐ ܟܕ شخصية ܠܐ ܡܥܕܪܝܢܐ، ܠܐ ܡܩܕܡܝܢܐ ܠܘ ܡܝܕܢܘ. ܐܕܝܘܡ ܐܘ ܡܕܒܪܢܝܕܢ ܐܘ ܡܝܩܪܐ ܓܘܢܝ ܡܣܘ ܟܕ ܡܚܟܐ ܠܗ ܟܠ ܫܘܬܐܣܘ، إذا ܢܥܝܡܐ ܐܘ ܪܒܘ ܝܘ، ܡܨܪܘ ܝܘ ܒܡܥܕܪܢܘܬܘ ܕܘ ܥܡܝܕܐ، ܡܨܪܘ ܝܘ ܒܗܕܡܘܬܘ. ܘܗܬܣܢܐ ܩܪܝܬܘ ܝܘ، ܠܐ ܡܦܬܟܪܝܬܘ ܐܘܢܣ ܟܕ شخص ܐܣ ܡܢ ܟܝܒܝ ܣܝܡܢܘ، ܡܢ ܐܝ ܕܪܒܘ ܟܝܒܝ ܡܥܕܢܘ، ܟܒܚܘ ܡܦܬܟܪܘ، ܡܚܣܘ ܒܪܘܚܟܘ، إذا ܡܘܡܘܢܘ ܝܘ، إذا ܐܘ ܦܘܠܚܢܘ ܝܘ، إذا ܒܘ ܕܪܒܘ ܕܝ ܠܫܢܘ ܝܘ، ܕܝ ܡܪܕܘܬܘ ܝܘ، ܠܐ ܟܦܠܩ، ܟܠ ܡܥܕܪܢܘܬܘ، إذا ܪܒܬܘ ܢܥܝܡܬܘ ܝܘ، ܟܝܘ ܡܝܕܐ ܓܠܒܐ ܙܢܓܢܐ، ܠܘ ܢܫܢ، ܠܘ ܡܝܩܪܐ ܡܕܒܪܢܐ، ܠܘ ܓܘܢܝ ܐܘ ܠܘ ܢܐ ܐܘ ܠܘ ܫܘܬܐܣܘ، ܟܝܘ ܙܢܓܢܐ ܠܘ ܥܡܘ ܣܘܪܝܘܝܘ ܕܒܪܝܬܘ ܟܠܗ. ܬܪܘܝܬܐ ܐܝܣ ܓܙܘܬܘ ܝܐ ܥܡܘ ܣܘܪܝܘܝܘ، ܘܛܒܝܢܟܘ ܢܩܐ ܚܪܬܘ ܫܬܘ ܒܪܝܟܬܘ ܘܚܠܡܢܘ ܘܗܘ ܬܚܪܣܘ ܚܪܝܬܘ ܟܡܢܟܘ ܦܘܫܘܢ ܒܫܠܡܘ ܘܬܘܕܝ ܓܠܒܐ. ܩܐ ܐܬܠܢ ܠܛܠܘܝܐ ܕܝ ܡܕܪܫܬܘ ܕܒܣܘܪܝܢܘ، ܐܕܘ ܫܢ̈ܐ ܡܣܘܢܐ. ܗܢܝ ܕܐܬܢ ܡܘ ܛܪܦ ܕܘ ܚܘܝܘܕܘ ܣܘܪܝܘܝܘ ܬܒܝܠܘܝܘ. ܟܡܩܕܡܝܢܢ ܐܬ ܬܘܕܝܘܬܝܕܢ ܡܝܩܪܝܬܐ ܕܒܣܘܪܝܢܘ، ܘܥܡܘ ܕܒܣܘܪܝܢܘ ܟܠܗ، ܬܘܕܝ ܠܘ ܚܘܝܘܕܘ ܣܘܪܝܘܝܘ ܬܒܝܠܘܝܘ، ܕܡܫܕܪ ܠܗ ܐܕܘ ܫܢ̈ܐ ܫܦܝܪ̈ܢܐ، ܟܡܝܢܢ ܬܘܕܝ ܘܛܠܒܝܢܢ ܟܫܝܪܘܬܐ ܘܒܦܠܚܘܢܬܐ، ܐܠܗܘ ܡܥܘܢܐ، ܘܢܩܚܬܘ ܬܘܕܝܘܬܘ. ܘܫܠܘܡܐ ܐܝܩܘܪܐ ܘܥܐܕܘ ܒܪܝܟܘ ܥܠܝܟܘ. ܬܘܕܝ ܠܘ ܚܘܝܘܕܘ ܣܘܪܝܘܝܘ ܬܒܝܠܘܝܘ. ܫܠܘܡܐ ܡܝ ܡܕܝܬ ܘܡܝ ܛܘܪ ܥܒܕܝܢ، ܒܫܡܝ ܐܘܢܘ ܡܠܦܢܘܝ ܗܢ ܓܘܪܓܠ ܡܠܦܢܘ ܕܥܕܬܘ ܕܡܪܝ ܒܪܨܘܡ، ܘܒܫܡܐ ܕܘ ܐܚܘܢܝܕܝ ܡܠܦܢܘ ܬܘܢܝ ܐܪܓܝܢ ܘܡܠܦܢܘ ܕܡܪܝ ܫܪܒܠ، ܟܡܩܕܡܝܢܐ ܬܘܕܝܘܬܝܕܢ ܠܘ ܚܘܝܘܕܘ ܣܘܪܝܘܝܘ ܬܒܝܠܘܝܘ، ܘܠܐ ܚܒܪܘܢܝܕܐ ܘܠܐ ܚܘܕܪܐ ܘܠܐ ܫܘܬܐܣܐ ܕܡܫܕܪ ܠܢ 2000 ܝܘܪܘ، ܫܩܝܠܢ ܕܘ ܫܢ̈ܐ ܠܐ ܢܥܝܡ̈ܐ ܕܟܝܬܘ ܒܡܕܝܬ، ܒمناسبة ܕܘ ܥܐܕܘ، ܕܘ ܡܘܠܘܕܘ، ܕܪܝܫܐ ܕܝ ܫܬܘ، ܟܡܩܕܡܝܢܢ ܬܘܕܝܘܬܘ ܓܠܒܐ، ܐܠܗܘ ܟܘܬܘ ܚܝܪ ܕܬܠܗ، ܐܠܗܘ ܡܘܦܠ ܠܗ ܟܠ ܚܕ ܒܡܘ، ܬܘܕܝܘܬܘ ܓܠܒܐ، ܘܐܝ ܫܬܘ ܕ2023 ܗܘܝܘ ܫܬܘ ܕܝ ܦܨܝܚܘܬܘ، ܫܬܘ ܕܘ ܫܝܢܘ، ܕܘ ܫܠܘܡܘ، ܘܕܗܘܝܘ ܣܒܒ ܕܛܘܦܐ ܐܘ ܟܐܒܘ ܕܘ ܟܘܪܘܢܐ ܡܢ ܒܪܝܬܘ ܟܠܗ، ܘܫܠܘܡܐ ܓܠܒܐ ܠܘ ܥܡܝܕܐ ܠܘ ܣܘܪܝܘܝܐ ܕܟܬܝܘ ܒܒܪܝܬܐ ܟܘܠܗ، ܘܬܘܕܝ ܣܓܝ. ܫܠܘܡܐ ܡܝܩܪܝܬܐ ܕܢ ܚܚܝ ܡܒܪܟܬܘ، ܒܩܡܝܬܘ ܟܘܡܢܘ ܬܘܕܝ ܓܠܒܐ ܠܘ ܚܘܝܘܕܘ ܣܘܪܝܘܝܐ ܬܒܝܠܘܝܘ ܘܠܘ ܥܡܘ ܣܘܪܝܘܝܘ، ܕܩܕܝܪܢܐ ܐܕ ܝܘܡܐ ܒܘ ܥܘܕܪܘܢܬܐ ܕܙܒܢܢܐ ܕܘܫܢܐ ܠܝܘ ܠܘܦܝܕܢ ܕܝܩܪܝܬܘ. ܒܫܡܐ ܕܝܘ ܠܘܦܐ ܘܒܫܡܐ ܕܒܒܘܢܬܐ ܘܕܝܩܪܘܬܬܐ، ܟܘܡܪܢ ܩܚܪܬܘ ܬܘܕܝ ܓܠܒܐ ܠܘ ܚܘܝܘܕܘ ܣܘܪܝܘܝܐ ܬܒܝܠܘܝܘ ܘܠܟܠ ܚܕ ܕܗܘܝܠܗ ܫܘܬܦܘܬܘ ܒܕܘܫܢܢܝ. ܘܒܬܪ ܟܘܡܪܢܘ ܐܘ ܥܐܕܘ ܕܘ ܡܘܠܕܘ ܕܡܪܢ ܝܫܘܥ ܡܫܝܚܘ ܗܘܝ ܒܪܝܟܘ ܥܠ ܟܠ ܣܘܪܝܘܝܐ ܘܟܠ ܡܫܝܚܝܐ ܕܘ ܥܠܡܘ ܟܘܠܗ. ܐܕܝܘܡ ܡܛܝܠܢ ܐܕܘܫܢܐ ܐܡܣܘܢܐ ܡܘ ܓܒܘ ܕܘ ܚܕܪܘ ܣܘܪܝܘܝܘ ܬܒܝܠܘܝܘ. ܦܠܓܝܠܢ ܠܙܥܘܪ̈ܐ ܕܡܝܕܢ، ܝܩܪܝܬܘ. ܬܘܕܝ ܣܓܝ، ܥܘܡܪ ܒܝܬܝ، ܐܠܗܐ ܡܩܒܠ ܡܢܗ.